ܘܐܝܕܐ ܫܡܝܥܘ ܗܬܐ ܩܡܘ ܒܠܝ، ܐܚܢܐ ܟܛܠܒܝܢܐ ܡܢܗ ܘܐܠܝܟܘ. ܠܐ ܟܘܝܢܐ ܡܪܐ ܘܗܢܐ ܡܕܐ ܘܟܠܐ ܣܡܐ ܚܕܝ ܕܪܒܐ ܕܡܠܦܢܐ. ܢܦܝ ܩܝܡܐ ܠܬܬܐ ܒܝܢ ܝܗܘܕܝ̈ܐ ܗܠ ܐܕܝܘܡܐ. ܘܬܠܡܝ̈ܕܐ 11 ܙܢܝܐ ܠܘܟ ܓܠܝܠܐ ܠܛܘܪܐ، ܐܝ ܕܘܟܬܐ ܕܡܛܝ ܐܠܗ ܝܫܘܥ. ܡܕ ܚܙܠܗ ܣܓܕܠܗ ܡܢܝܗ، ܥܒܪ ܘܫܟܘܟ ܒܠܒܝܗ. ܩܕܡ ܠܗ ܝܫܘܥ ܡܫܓܠܗ ܥܡܝܗ ܘܡܪܠܗ ܠܢ: ܗܝܒܐ ܠܝ ܟܠ ܫܘܠܛܢܐ ܒܫܡܝܐ ܘܒܐܪܥܐ. ܐܝ ܕܪܒܐ ܕܡܫܕܪ ܠܝ ܘܒܒܝ ܕܝ ܟܡܫܕܪܢܐ ܠܟܘ، ܙܘܟܘܢ ܬܠܡܝ̈ܕܐ ܠܟܠܗ ܥܡܐ ܘܡܥܡܕܘܢ ܒܫܡܐ ܕܒܒܐ ܘܕܒܪܐ ܘܕܪܘܚܐ ܩܕܝܫܐ. ܡܘܠܦܘܢ ܕܢܛܪܝ ܟܠ ܡܕܐ ܕܡܐܡܪ ܠܝ ܠܟܘ. ܐܥܡܝܟܘܢ ܟܠܗ ܝܘܡܬ̈ܐ ܗܠ ܐܚܪܝܬܐ ܕܥܠܡܐ، ܐܡܝܢ. ܫܝܢܐ ܘܫܠܡܐ ܠܟܠܟܘܢ. Εὐангελίος. Κύριε ελέησον. ܨܠܐ ܟܠܢ ܪ̈ܚܡܐ ܘܚܢܢܐ ܡܢ ܡܪܝܐ ܢܒܥܐ ܡܪܝܡ ܪܚܡܢܐ، ܪܚܡ ܥܠܝܢ ܘܥܕܪܝܢ. ܬܫܒܚܬܐ، ܬܘܕܝܬܐ ܘܗܕܪܐ ܘܩܘܠܣܐ ܪܡܪܡܐ ܬܐ ܐܒܕ ܠܐ ܒܛܠ. ܐܡܝܢܐܝܬ ܒܟܠ ܙܒܢ ܘܒܟܠ ܥܕܢ ܢܫܬ ܘܢܬܢܣܚ. ܒܪܟ ܡܪܝ ܬܫܒܚܬܐ ܠܠܚܡܐ ܕܚܝ̈ܐ ܕܡܫܡܝܐ ܢܚܬ. ܡܒܪܬܐ ܕܕܘܝܕ ܚܙܝ ܒܓܓܠ ܛܟܣܗ ܒܥܕܬܐ ܩܕܝܫܬܐ ܡܦܠܚ. ܠܥܡܐ ܡܗܝܡܢܐ ܗܝ ܘܠܚܝ̈ܐ ܘܡܝ̈ܬܐ ܟܡܟܦܕ ܡܒܣܡ. ܕܐܠܗ ܟܡܠܚ ܘܫܒܚܐ ܘܐܝܩܪܐ ܒܘ ܥܕܢܐ ܕܫܘܓܠܝܐ ܐܘܟܪܣܛܝܬܐ ܘܒܟܠܗ ܥܐܕ̈ܐ ܘܥܕܢ̈ܐ. ܒܫܪܝ ܙܒܢ̈ܐ ܘܟܠܗ ܝܘܡܬ̈ܐ ܕܚܝ̈ܐ ܕܐܢ ܥܠܡܝܢ. ܐܕܘܢܝ ܡܪܝܐ ܒܡܪܚܡܢܘܬܗ ܬܘܒܘܟ. ܠܚܛܗܝ ܣܓܝܐ ܘܪܒܐ ܘܕܠܢܦܢܢ. ܠܚܛܗܝ ܟܠܗ ܥܡܐ ܕܝܠܘܟ ܡܐܝܢܐ ܚܘܣ ܛܒܐ ܘܬܪܚܡ ܥܠܝ. ܡܬܟܪ ܡܪܝܐ ܐܠܗܐ، ܡܬܟܪ ܠܢܦܫܬܝܕܢ، ܕܐܒܢܢ ܘܕܐܚܘܢܢ ܘܕܪ̈ܒܢܝܕܢ، ܘܕܥܡܝܕܝܕܢ ܘܟܠܢ ܐܒܢܝ ܕܐܝܬܐ ܩܕܝܫܬܐ. ܡܬܢܚ ܡܪܝܐ ܠܢܦܫܬܐ ܘܪܘܚܬܐ ܕܦܓܪܬܝ. ܡܪܣܝܐ ܛܠܐ ܕܪ̈ܚܡܐ ܥܠ ܓܪܡܬܝ، ܚܘܣܝܐ ܘܡܚܣܝܢܐ ܗܘܝ ܠܢ ܘܐܠܝ، ܡܫܝܚܐ ܡܠܟܝܕܢ ܘܡܪܝܐ ܘܡܪܐ ܕܝ ܬܫܒܚܬܐ. ܡܕܥܪ ܐܠܢ ܡܪ، ܡܥܕܪ ܠܢ، ܡܟܠܨ ܠܢ ܘܡܩܒܠ ܨܠܘܬܐ ܘܠܬܚܫܦܬܝܕܢ. ܡܥܒܪ ܘܡܒܛܠ ܐܠܗܐ ܒܪ̈ܚܡܝܕܘܟ ܠܟܠܗ ܡܪܕܘܬܐ ܘܩܫܝܬܐ، ܡܫܩܛܐ ܡܫܝܡܢܐ ܕܘܪܘܟ، ܙܡܝܢܢ ܒܡܪܚܡܢܘܬܝܕܘܟ ܡܪܝܐ ܡܟܝ ܘܡܥܒܪ. ܚܪܝܬܐ ܛܒܬܐ ܕܟܬܝܐ ܠܐܢܫ̈ܐ ܕܘܫܠܡܐ ܡܫܘܐ ܠܟܠܢ. ܫܘܠܡܐ ܡܫܝܚܝܐ ܗܘܐ ܕܝܠܘܟ ܕܪܚܝܡܝܐ ܟܡܠܟ ܘܫܘܦܐ ܠܝܠܘܬܝܕܘܟ ܐܘܠܢ. ܚܪܝܬܐ ܛܒܬܐ ܡܫܘܐ ܠܟܠܢ، ܐܠܘܟ ܫܘܒܚܐ ܘܬܘܕܝܬܐ ܡܘܣܩܝܢܐ، ܐܘܥܕܐ ܘܒܟܠ ܙܒܢܐ ܠܥܠܡܝܢ. ܩܝܡܐ ܗܘ ܐܠܗܐ ܕܐܠܗ̈ܐ ܘܡܪܐ ܕܡܪ̈ܘܬܐ. ܩܘܡܘܟ ܕܝܘܢܐ ܕܕܝܘܢ̈ܐ، ܕܕܚܝܠܘ ܥܠ ܫܠܝܛܢ̈ܐ ܕܟܡܪܓܦܝ ܢܘܪ̈ܢܐ ܡܘܙܝܘܝܕܝ، ܘܟܙܝܝ ܪ̈ܘܚܢܐ ܡܚܙܝܬܝܕܝ. ܟܣܘܟ ܕܝܢܐ ܘܡܬܦܝܣܝܢܢ ܠܝܠܘܬܝܕܘܟ، ܡܫܘܐ ܠܘܟ ܠܐܠܝ ܬܫܡܫܬܬܐ ܕܣܪ̈ܦܐ ܩܕܝܫ̈ܐ. ܫܪܟ ܠܘܟ ܠܢ ܒܪܙܐ ܕܣܩܝܕܐ ܕܝܠܘܬܝܕܘܟ، ܕܡܚܣܬ ܠܢ ܒܪ̈ܚܡܐ ܩܐ ܐܠܗܐ ܕܩܝܡܝܢܐ ܩܘܡܘܟ ܩܕܝܫܘܬܐ. ܘܩܡܘܡܕܐ ܒܚܝܠܘܟ ܘܩܕܝܫܘܢ ܟܐܢܝܢܐ ܠܘܟ ܙܝܐܝܬ ܥܠ ܐܘ ܦܛܘܪܝܕܘܟ ܪܘܚܢܝܐ. ܕܡܫܬܪܝܬ ܠܘ ܪܘܚܝܕܘܟ ܩܕܝܫܐ، ܕܡܩܕܫ ܠܘ ܠܚܡܐ ܘܠܘ ܚܡܪܢܐ ܕܩܘܡܢ ܡܚܬܢܝ، ܕܡܙܗܐ ܠܦܓܪܐ ܠܢܦܫܬܝܕܢ، ܕܡܩܕܫ ܠܚܘܫܒܐ ܠܢܝܝܕܢ. ܕܡܢܕܦ ܠܢ ܡܟܠܗ ܫܦܝܪܬܐ ܕܚܛܝܬܐ، ܕܡܟܗܢܝܢܐ ܠܘܟ ܕܒܚܐ ܕܗܘܢܢܝܐ ܘܠܡܛܘܫܐ ܫܘܝܢܐ ܠܛܘܒܐ ܕܡܘܥܕ ܠܘܟ ܠܩܕܝܫܝܕܘܟ. ܥܡ ܚܕܕܐ ܥܡܝܗܝ ܒܝܢܘܬܝܗܝ، ܡܘܣܩܝܢܐ ܠܘܟ ܫܘܒܚܐ ܘܬܘܕܝܬܐ ܠܘ ܐܒܝܕܘܟ ܘܠܘ ܪܥܝܕܘܟ ܩܕܝܫܐ، ܐܘܥܕܐ ܘܒܟܠ ܙܒܢܐ ܠܥܠܡܝܢ. ܡܪܝܐ ܩܒܠ ܚܘܣܝܐ ܕܢܕܪ ܒܨܠܘܬܐ. ܡܢ ܐܠܗܢ ܩܒܠ ܚܘܣܝܐ ܕܚܘܒܐ ܫܦܩܢܐ ܕܚܛܗ̈ܐ، ܒܬܪܝܗܢ ܥܠܡܐ ܘܠܥܠܡ ܥܠܡܝܢ. ܐܢ ܐܕܝܢ ܥܒܕܐ ܡܚܐ ܠܘ ܚܛܝܐ، ܕܐܠܗܐ ܝܥܢܝ ܗܘܝ ܡܢ ܩܕܝܫ ܐܒܐ ܩܕܝܫܐ. ܩܕܝܫ ܒܪܘܟ ܩܕܝܫܐ. ܩܕܝܫ ܪܘܚܐ ܚܝܐ ܩܕܝܫܐ. ܐܝܫܐ ܕܡܩܕܫ، ܦܪܡܬ ܚܛܝܐ ܥܒܕܝܟ ܡܦܚܘܣܬ ܘܡܬܪܚܡ ܥܠ ܢܦܫܬܐ ܢܦܫܬܐ ܟܙܝܠܐ ܕܐܒܘܢ ܘܕܐܚܘܢ ܘܕܪܒܘܢܝܢ ܘܕܡܠܦܢܝܢ ܘܕܟܠܢ ܥܠܝ̈ܐ ܘܡܗܝܡܢ̈ܐ، ܝܠܕ̈ܐ ܕܥܕܬܐ ܕܝܠܘܟ ܩܕܝܫܬܐ ܘܡܫܒܚܬܐ، ܒܬܪܝ ܘܠܥܠܡܝܢ ܘܠܥܠܡ ܥܠܡܝܢ. ܡܗܝܡܢܢ ܒܚܕ ܐܠܗܐ، ܐܒܐ ܐܚܝܕ ܟܠ ܥܕܢܐ. ܘܚܕ ܡܪܐ ܝܫܘܥ ܡܫܝܚܐ، ܝܚܝܕܝܐ ܒܪܐ ܕܐܠܗܐ، ܚܕ ܡܢ ܐܒܗ̈ܬܐ، ܟܠܢ ܥܠܡܝܢ، ܢܘܪܐ ܡܢ ܢܘܪܐ، ܐܠܗܐ ܫܪܝܪܐ ܡܢ ܐܠܗܐ ܫܪܝܪܐ، ܝܠܝܕܐ ܠܒܝܕܐ ܠܫܪܒܘܣܝܐ ܠܒܥܝ ܒܝܕ ܡܘܟܪ، ܚܕ ܡܬܠܣܢ ܡܢ ܐܢܫܐ ܡܬܘܬܚܢܢ، ܦܪܙ ܡܢ ܫܡܝܐ، ܐܬܓܫܡ ܡܢ ܪܘܚܐ ܩܕܝܫܐ، ܡܢ ܡܪܝܡ ܒܬܘܠܬܐ ܝܪܬ ܐܠܗܐ ܘܒܒܐ ܒܪܢܫܐ. ܐܬܣܪܦ ܦܪܢܛܝܘܣ ܡܫܬܐ ܦܝܠܛܘܣ، ܢܟܫ ܡܝܬ ܘܩܒܪ، ܩܡ ܒܬܠܬܐ ܝܘܡܝܢ ܐܦܣܩܘ. ܘܣܠܝܩ ܠܫܡܝܐ ܘܝܬܒ ܠܝܡܝܢܐ ܕܐܒܘܝ، ܕܘܒܬܪ ܫܦܬܐ ܪܒܐ ܠܡܕܢ ܚܝ̈ܐ ܘܠܡܝ̈ܬܐ، ܗܘ ܕܡܠܟܘܬܗ ܫܘܠܡܐ ܠܘܝ. ܘܒܚܕ ܪܘܚܐ ܩܕܝܫܐ ܕܝܬܐ ܡܪܝܐ ܡܚܝܢܬܐ، ܗܘ ܡܢ ܐܒܐ ܢܦܥ، ܥܡ ܐܒܐ ܘܥܡ ܒܪܐ ܡܣܩܕ ܘܡܫܬܒܚ، ܗܘ ܕܡܠܠ ܒܢܒܝ̈ܐ ܘܒܫܠܝܚ̈ܐ، ܘܒܚܕܐ ܥܕܬܐ ܩܕܝܫܬܐ ܩܬܘܠܝܩܝ ܘܫܠܝܚܝܬܐ، ܘܒܘܕܢܐ ܕܚܕܝ ܡܥܡܘܕܝܬܐ ܠܫܦܩܢܐ ܕܚܛܗ̈ܐ، ܘܡܣܟܢܐ ܠܩܝܡܬܐ ܕܡܝ̈ܬܐ ܘܠܚܝ̈ܐ ܚܕܬܐ ܕܒܥܠܡܐ ܕܥܬܝܕ. ܐܡܝܢ. ܒܪܚܡܘ. ܬܩܣܝܐ ܡܢ ܩܒܪܐ ܒܫܒܚܐ ܨܠܝ ܟܠܢ ܪ̈ܚܡܐ ܘܚܢܢܐ ܐܠܗܐ ܕܟܠ ܘܡܪܐ ܠܢ ܗܢܐ ܕܠܐ ܫܘܢ، ܐܫܘܐ ܠܦܘܪܩܢܐ ܗܢܐ، ܐܝܟܢܐ ܕܠܐ ܢܟܝܠܐ ܘܡܚܝܕܝ ܒܣܪܐ ܕܚܘܒܐ ܢܫܠܡ ܠܚܕܕܐ ܒܢܘܫܟܬܐ ܩܕܝܫܬܐ ܘܐܠܗܝܬܐ، ܘܢܣܩ ܠܫܘܒܚܐ ܬܘܕܝܬܐ ܘܠܝܚܝܕܝܐ ܒܪܘܟ ܘܪܘܚܐ ܕܝܠܘܟ ܩܕܝܫܐ، ܗܫܐ ܘܒܟܠ ܙܒܢ ܠܥܠܡܝܢ. ܐܡܝܢ. ܒܪܚܡܘ. ܫܠܡܐ ܠܟܠ. ܘܢܦܫܟܝ. ܥܡ ܪܘܚܐ ܕܝܠܟ ܡܬܒ ܫܠܡܐ ܠܚܬܐ ܙܐ، ܟܢܘܫ ܠܘ ܩܪܝܒܝ ܙܐ ܒܢܫܩܬܐ ܩܕܝܫܬܐ، ܘܥܕܝܬܐ ܒܚܘܒܐ ܕܡܪܢ ܘܐܠܗܢ ܥܠܡܝܢ، ܡܢ ܒܨܪ ܫܠܡܢܐ ܩܕܝܫܐ، ܘܥܕܝܐ ܕܐܣܝܗ ܦܬܘܩܬܐ ܡܪܝܡ ܪܚܡܢܐ ܪܫ ܢܪܟܐ. ܗܘܝܬ ܒܠܚܘܕܐ ܡܪܝܡ ܪܚܡܢܬ ܒܥܠܝܬܝܬܐ ܘܒܡܟܝܟܘܬܐ ܕܚܝܠ. ܫܕܪ ܒܘܪܟܬܐ ܠܗܢܟ ܒܢܚܬܐ ܚܕܠܝܐ ܩܡܬܐ. ܒܪܟܢ ܒܛܝܒܘܬܐ ܕܘܚܝܕ ܒܪܝܕܟ، ܕܥܡܟ ܡܠܩ ܠܗ ܫܘܒܚܐ ܘܐܝܩܪܐ ܘܚܕܢܐ، ܥܡ ܪܘܚܝܕܟ ܩܕܝܫܐ، ܗܫܐ ܘܒܟܠ ܙܒܢ ܠܥܠܡܝܢ. ܐܠܗܐ ܐܒܗܐ، ܗܘ ܕܒܪܚܡܬܐ ܕܐܢܫܘܬܝܕܟ ܪܒܬܐ ܫܕܪ ܠܗ ܩܘܐ ܒܪܝܕܟ ܠܘ ܥܠܡܐ ܕܡܕܥܪ ܘܦܪܘܕ ܟܬܘ̈ܬ ܒܝܥܐ، ܠܐ ܝܪܒ ܡܣܬ ܩܘܪܒܢܢܐ ܕܟܬܝܐ ܕܠܐ ܐܕܡܐ. ܥܠ ܪ̈ܚܡܝܕܟ ܠܘ ܥܠ ܐܝ ܙܕܝܩܘܬܝܕܢ ܕܟܝܠܝܐ ܝܢܐ، ܠܐ ܠܘ ܚܘܟܡ ܗܘܐ ܠܢ ܘܪܙܢܐ، ܐܠܐ ܠܘ ܠܚܝܐ ܕܚܛܗܝܕܢ ܠܘ ܩܘܒܠ ܛܝܒܘܬܝܕܟ، ܕܘܚܝܕ ܒܪܝܕܟ ܕܘܪܘܚܝܕܟ ܩܕܝܫܐ، ܗܫܐ ܘܒܟܠ ܙܒܢ ܠܥܠܡܝܢ. ܩܘܡ ܫܦܝܪ، ܩܘܡ ܕܚܠܬܐ، ܩܘܡ ܠܟܘܫܬܐ، ܩܘܡ ܙܝܘܬܐ، ܩܘܡ ܩܕܝܫܘܬܐ، ܩܘܡ ܒܝܢ ܟܠ ܐܢܚܝ ܚܘܒܐ ܘܗܝܡܢܘܬܐ ܕܫܠܡܐ. ܢܣܝܬܐ ܘܝܚܕܢܐ ܕܚܠܨ، ܐܠܗܐ ܒܢ ܐܦܘܪܐ، ܗܘ ܕܚܝܠܬܐ ܩܕܝܫܬܐ ܕܩܕܡܝ ܕܣܝܡܐ، ܚܘܪ ܒܝܕܝ ܟܒܘ ܡܥܠܝܐ، ܕܟܫܝܢܐ ܒܫܠܡܐ ܕܒܚܬܐ ܚܝܬܐ، ܐܠܗܐ ܘܐܒܐ ܡܪܐ ܟܠܢ ܐܦܩܪܐ، ܪ̈ܚܡܐ ܘܫܠܡܐ ܕܒܚܬܬܐ ܚܘܒܐ ܕܐܠܗܐ ܐܒܐ، ܘܛܝܒܘܬܐ ܕܝܚܝܕܝܐ ܒܪܐ، ܘܫܘܬܦܘܬܐ ܘܡܓܕܢܘܬܐ ܕܪܘܚܐ ܩܕܝܫܐ، ܥܡ ܟܠܟܘܢ ܠܥܠܡܝܢ. ܐܡܝܢ. ܥܡ ܪܘܚܐ ܕܝܠܟ. ܠܥܠܝܟܘܢ ܕܡܫܝܚܝ̈ܬܐ ܡܢ ܝܡܝܢܐ ܕܐܠܗܐ ܐܒܐ، ܢܐܘܢ ܗܘܢܝܢ ܘܡܕܥܝܢ ܠܒܘ̈ܬܝܢ. ܕܝܗܘܢ ܒܘܬ ܡܪܝܐ ܐܠܗܐ. ܢܘܕܐ ܠܡܪܝܡ ܕܚܝܠܬܐ. ܠܗܘ ܕܡܫܒܚܢ ܚܝܠܘ̈ܬܐ ܫܡܝܢ̈ܐ ܓܫܝܡ̈ܐ ܘܕܠܐ ܓܫܡ، ܫܡܫܐ ܘܣܗܪܐ، ܘܟܠ ܘܟܠ ܟܘܟܒܝ ܐܪܥܐ ܘܝܡܐ ܒܘܟܪܐ ܪܣܝܡܝ ܒܘܪܣ ܠܗ ܡܣܒܥܝܘܢܝܬܘ. ܡܠܐܟ̈ܐ ܪ̈ܝܫܝ ܡܠܐܟ̈ܐ ܪ̈ܝܫܘܢܘܬܘ، ܫܘܠܛܢ̈ܐ ܡܘܬܒ̈ܐ ܡܪ̈ܘܬܘ، ܚܝܠܐ ܟܪ̈ܘܒܐ ܣܓܝܐܝ ܥܝܢ̈ܐ، ܘܣܪ̈ܦܐ ܫܬܝܬܘܝܝ ܓܦܐ، ܗܢܘܢ ܕܒܚܘܦܐ ܝܦܐ ܥܡ ܪ̈ܓܠܐ ܦܪܚܢ ܗܠܠܘܬܢܘ. ܘܡܩܕܫܝܢ ܘܩܥܝܢ ܘܐܡܪܝܢ: ܩܕܢܬ ܥܬܕ ܕܢܩܒܠ ܡܘܬܐ ܨܒܝܢܝܐ، ܚܠܦܝ ܡܢ ܚܛܝܐ ܘܕܠܐ ܚܛܐ. ܢܣܒ ܠܚܡܐ ܒܐܝܕܘ ܩܕܝܫܬܐ، ܘܚܕܘ ܠܫܠܝܚܐ ܘܩܕܝܫܐ ܘܐܡܪ: ܣܒܝ ܫܬܘ ܡܢܗ ܟܠܟܘܢ، ܗܢܘ ܕܡ ܕܚܠܦܝܟܘܢ ܘܚܠܦ ܣܓܝ̈ܐ. ܘܡܬܝܗܒ ܫܦܩܢܐ ܕܚܛܗ̈ܐ. ܘܠܚܝ̈ܐ ܕܠܥܠܡ ܥܠܡܝܢ. ܐܡܝܢ. ܗܬܣܘܡܘ ܠܕܘܟܪܢܝܗܝ ܕܝܢܐ ܩܕܡܝ ܫܪܟܝܬܘ ܒܘܪܙܢܘܗ، ܡܕܟܪܘ ܠܡܘܬܝܗܝ ܕܝ ܘܠܩܝܡܬܝܗܝ ܕܝ ܗܠ ܕܐܬܢܘܗ. ܡܕܟܪܝܢܐ ܝܐ ܪܒ ܠܡܘܬܐ ܘܠܩܝܡܬܝܗܝ ܕܟ ܕܬܠܬܐ ܝܘܡܐ، ܘܠܣܘܠܩܝܗܝ ܕܟ ܕܠܫܡܝܐ، ܘܠܝܬܒܝܗܝ ܕܟ ܡܘ ܝܡܝܢܐ ܕܐܠܗܐ ܐܒܐ، ܘܠܡܬܝܝܗܝ ܕܟ ܕܬܪܝ ܕܟ ܚܟܡܬ ܕܝܪܥܐ ܒܩܕܝܫܘܬܐ. ܠܟܠ ܚܕ ܕܥܡܢܝܗܝ ܕܝ ܓܘܡܓܙܬ ܠܗ ܥܠܬ̈ܐ ܘܩܘܪܒܢܢ̈ܐ ܕܟܬܝܕܐ ܐܕܡܐ ܟܡ ܩܕܡܝܢܐ ܠܘܟ، ܕܠܘܟ ܕܚܘܒܝܕܢ ܘܠܘܟ ܕܚܛܗܝܕܢ ܡܓܙܬ ܠܢ. ܐܠܘܟ ܕܪܚܡܝܕܘܟ ܓܠܒܐ ܠܚܝ ܚܛܗܝܕܢ ܐܚܢܢ ܕܟܬܢܐ ܓܪܥܝܕܘܟ ܘܥܡܝܕܘܟ ܘܝܪܬܘܬܝܕܘܟ ܡܬܪܓܝܐ ܡܢܘܟ، ܒܕܐܬܘܟ ܠܘܒܝܕܘܟ ܡܬܟܡܐ ܪܚܡ ܥܠܝ. ܡܩܐ ܒܙܘܥܬܐ ܝܫܘܥܬܬܐ، ܡܩܐ ܒܗܝܒܝܐ ܘܥܕܢܢܐ ܚܒܝܒܝ. ܒܒܐ ܘܥܕܐ ܘܪܘܚܐ ܩܕܝܫܐ، ܡܥܘܠܝܐ ܥܠܝܐ ܕܫܡܝܐ، ܟܐ ܙܝܚ ܟܐ ܢܚܡ. ܟܡ ܪܚܠܦ ܘܟܐ ܫܪܝ. ܥܠ ܐܘܟܪܣܛܝܬܢ، ܥܠ ܩܘܪܒܢܢܐ ܕܟܠ ܝܘܡ ܚܬܘ، ܥܠ ܡܕܒܚܐ ܟܡ ܩܕܫ ܠܝ. ܟܘܣܝܐ ܡܠܐ ܘܦܓܪܐ ܘܕܡܐ ܕܡܫܝܚܐ، ܥܠ ܐܦܓܠܙܡ ܫܠܝܐ ܕܠܐ ܩܠܐ، ܒܙܘܥܬܐ ܩܝܡܐ. ܨܠܘܬܘ ܨܠܝܒܘ ܐܡܝܪܘ، ܫܠܡܐ ܥܡܟ. ܥܢܝܢ ܡܪܝܐ، ܥܢܝܢ ܡܪܝܐ، ܥܢܝܢ ܡܪܝܐ، ܚܘܣ ܛܒܐ ܘܐܬܪܚܡ ܥܠܝܢ. ܟܘܪܝܐ ܐܠܝܣܘܢ. ܟܘܪܝܐ ܐܠܝܣܘܢ. ܐܝ ܟܗܢܐ ܕܟܕ ܡܓܢ ܥܒܕ ܠܚܡܐ ܗܢܐ، ܦܪܐ ܡܥܒܕ ܚܝ̈ܐ، ܦܪܐ ܦܪܘܩܝܐ. ܦܓܪܐ ܕܡܫܝܚܐ ܐܠܗܐ ܕܝܠܢ. ܘܠܟܣܐ ܗܢܐ ܢܫܡ ܠܗ ܕܡܐ ܕܝܬܝܩ ܚܕܬܐ، ܕܡܐ ܦܪܘܩܝܐ، ܕܡܐ ܕܡܫܝܚܐ ܐܠܗܐ ܐܝ ܟܗܢܐ ܕܡܩܕܫܝ ܠܢܦܫܘܬܐ ܘܠܦܓܪܐ ܕܡܫܬܘܬܦܘܢܐ ܕܐܦܝ ܒܛܥܝܢܘܬܐ ܕܐܬܝܪܐ ܕܥܒܕܐ ܛܒܐ ܘܠܘܬܝܒܘܬܐ ܕܥܕܬܐ ܩܕܝܫܬܐ، ܗܝܐ ܕܥܠܘܫܐ ܕܗܝܡܢܘܬܐ ܡܬܒܬܐ ܘܡܬܪܫ ܝܘܠܝܐ ܠܓܡܓܠܒܐ. ܡܟܠܨܐ ܡܟܫܠܝ ܕܝܘܠܦܢܐ ܢܘܟܪܝܐ ܗܘܠ ܫܘܠܡܐ ܕܡܣܩܠܟ ܫܒܚܐ ܘܬܘܕܝܬܐ ܠܝܚܝܕܝܐ ܒܪܝܠܟ ܕܒܪܝܠܐ ܩܕܝܫܐ، ܘܥܕ ܘܒܟܠ ܙܒܢܐ ܠܥܠܡܝܢ. ܛܪܚܡܢ ܨܠܝܢ ܘܢܬܟܫܦ ܡܪܢ ܘܐܠܗܢ ܒܥܕܢܐ ܗܢܐ ܪܒܐ ܕܚܝܠܐ. ܩܕܝܫܐ ܚܠܦ ܟܠܗܘܢ ܐܒܗ̈ܬܐ ܘܡܕܒܪ̈ܢܐ ܕܝܢ، ܐܢܘ ܕܩܝܡܝ ܒܪܫܝ ܝܘܡܢܐ ܒܚܝ̈ܐ ܕܐܬܢܢ، ܕܥܕܬܐ ܩܕܝܫܬܐ ܥܕܢܐ ܕܡܪܝ ܒܦܬܢܝܘܣ. ܪܥܝܢ ܘܡܕܒܪܝܢ ܩܕܝܫ̈ܐ ܡܝܩܪ̈ܐ ܛܠܘܒܬܘܢܝ، ܦܛܪܝܪܟܐ ܕܝܢܢ ܡܪܢ ܡܪܝ ܐܝܓܢܛܝܘܣ ܐܦܪܝܡ ܬܪܝܢܐ. ܡܪܢ ܡܪܝ ܬܐܘܕܘܪܘܣ ܬܪܝܢܐ، ܚܣܝܐ ܕܝܢܢ ܐܒܘܢ ܡܪܝ ܦܝܠܟܣܝܢܘܣ. ܢܬܩܝܡܘܢ ܒܐܒܗ̈ܐ ܥܡ ܫܪܟܐ ܕܟܠܢ ܐܦܣܩܘܦ̈ܐ ܐܪܬܘܕܘܟܣܝ̈ܐ. ܨܠܘܬܢ ܫܘܪܐ ܬܒܝܠܢ ܡܪܝܢܐ ܟܫܐ. ܟܘܪܝܐ ܐܠܝܣܘܢ. ܡܟܠܨܝܢ ܡܪܝܐ ܡܟܠܝܗܝ ܣܩܒܠܝܘܬܐ ܕܩܘܡܐ ܕܐܢܫ̈ܐ ܒܝܫ̈ܐ، ܡܟܠ ܚܝܦܐ ܘܫܡܝܐ ܕܫܝܕܐ ܡܢܚܘܬܐ ܘܕܡܛܘܠܚܬܐ ܗܝܕܢ ܟܬܝܐ ܥܠܢ. ܕܪܠܢ ܒܢܛܘܪܘܬܐ ܕܦܘܩܕܢܝܗܝ ܕܘܟܐ ܩܕܝܫ̈ܐ. ܡܛܠ ܕܐܠܗܐ ܡܪܚܡܢܐ ܗܩܐ ܠܘܟ ܫܘܒܚܐ ܬܘܕܝܬܐ ܕܡܣܩܝܢܐ ܘܠܘ ܝܚܝܕܝܐ ܒܪܐ ܠܘܟ ܠܐܘܪܝܠܐ ܩܕܝܫܐ ܕܒܟܠ ܙܒܢܐ ܠܥܠܡܝܢ. ܐܡܝܢ. ܒܪܟ ܡܪܝ ܬܘܒܬܐ ܡܝܬܐ ܕܝܢܢ، ܘܫܝܣܬܐ ܒܪܫ ܦܝܚܬ ܡܢ ܟܠܢ ܫܪܒܨܐ ܕܐܪܥܐ، ܩܕܝܫܬܐ ܘܡܫܒܚܬܐ ܘܡܒܪܟܬܐ ܘܡܥܠܝܬܐ ܒܬܘܠܬ ܩܘܠܣܦܢ. ܛܘܒܢܝܬܐ ܝܘܕܥܬ ܐܠܗܐ ܡܪܝܡ، ܥܡܐ ܕܢܬܝܬ ܠܢܒܝ̈ܐ ܘܠܫܠܝܚ̈ܐ، ܟܪܘܙܐ ܠܐܘܢܓܠܣܛܐ، ܣܘܕܐ ܘܠܡܥܡܘܕܝܢܐ، ܘܠܛܘܒܢܐ ܡܪܝ ܝܘܚܢܢ ܟܪܙܐ، ܡܥܡܕܢܐ ܪܗܬܐ ܩܕܡܝܐ، ܡܪܝ ܘܠܩܕܝܫܐ ܡܫܒܚܐ ܡܪܝ ܣܛܝܦܢܘܣ، ܪܫܐ ܕܡܫܡܫܢ̈ܐ ܩܕܡܝܐ، ܣܘܕܐ ܘܠܪܫܝ ܫܠܝܚ̈ܐ، ܘܥܠܝܐ ܡܪܝ ܦܛܪܘܣ ܡܪܝ ܦܘܠܘܣ، ܕܬܟܪܕܢܐ ܟܚܬܬ ܟܠ ܩܕܝܫ̈ܐ ܩܕܝܫ̈ܬܐ، ܨܠܘܬܢ ܫܘܪܐ ܬܒܝܠܢ ܡܪܝܢܐ ܟܫܐ. ܡܛܠ ܕܗܕܬ ܘܦܪܘܩܐ ܡܣܝܥܢܐ ܘܟܘܒܐ ܙܘܥܬܐ ܠܟܠܝܢܐ، ܕܡܣܒܪܝܐ ܠܘܟ ܡܪܝܐ ܠܘܟ ܫܘܒܚܐ ܘܬܘܕܝܬܐ ܡܣܩܝܢܐ، ܠܘ ܝܚܝܕܝܐ ܒܪܐ ܠܘܟ ܘܠܪܘܚܐ ܕܝܘܟ ܩܕܝܫܐ، ܗܕܐ ܘܒܟܠ ܙܒܢܐ ܠܥܠܡܝܢ. ܐܡܝܢ. ܒܪܟ ܡܪܝ ܬܘܒܬܐ ܡܝܬܐ ܕܝܢܢ، ܟܠܢ ܥܢܝܕ̈ܐ ܕܗܝܡܢܘܬܐ ܕܫܪܪܐ، ܡܕܒܚܢܐ ܩܕܝܫܐ ܡܢ ܐܬܪܐ، ܗܢܐ ܡܢ ܟܪܙܐ ܕܐܪܬܢܝܐ، ܩܕ ܡܫܩܝ ܘܬܢܝ ܘܠܘ ܐܠܗܐ ܘܐܪܥܬܐ ܘܠܟܠ ܣܪܡܢܐ. ܢܒܥܐ ܢܬܟܫܦ ܒܡܫܝܚܐ ܐܠܗܐ ܕܝܢܢ. ܗܕܢ ܣܒܒ ܢܦܫܬܘܢ، ܪܘܚܬܘܢ، ܡܘܬܗܘ ܒܪ̈ܚܡܐ ܣܓܝܐ ܢܫܘܐ ܐܢܘܢ ܚܘܣܘܝܐ ܕܚܘܒܗ. ܗܫܦܢܐ ܕܚܛܗ̈ܐ ܠܢ ܘܐܢܘܢ ܡܢܚ ܡܠܟܘܬܐ ܫܡܝܢܝܬܐ. ܢܙܥܩ ܢܝܢܐ ܪܙܢܝ. ܟܘܪܝܐ ܐܠܝσον، ܟܘܪܝܐ ܐܠܝσον، ܟܘܪܝܐ ܐܠܝσον. ܡܪܝܐ، ܡܪܝܐ ܘܐܠܗܐ ܕܪܘܚܬܐ ܘܕܟܠ ܒܣܪ، ܡܬܟܪ ܠܟܠ ܥܝܢܐ ܕܒܗܝܡܢܘܬܐ ܬܪܝܨܐ ܫܘܒܚܐ ܡܢ ܐܢܫܢܐ ܠܗܘܢ ܩܝܠܝܐ. ܡܬܡܚ ܠܦܓܪܝ ܘܠܢܦܫܬܐ ܘܪܘܚܬܐ ܕܝܝ. ܡܚܠܨܝܢܝ ܡܘܚܝܐ ܒܕܠܬܠܝ ܚܪܝܬܘܢ ܒܣܡܝܢܝ ܒܒܬܪܐ ܕܩܒܠܩܘܢ ܘܪܕܦܬܘܟ. ܓܠܘܚܬ ܠܚܛܘܬܝ ܘܠܓܥܘܒܪܐ ܛܥܡܝ ܠܘܕܝܢܐ ܠܝܬܘ ܙܟܘܝܐ ܢܕܝܦܐ ܩܘܡܘܟ. ܐܠܗܝ ܒܠܚܘܕܝ ܘܝܚܝܕܝܐ ܒܪܝܕܘܟ. ܒܐܝܕܬܗ ܐܚܢܣܬܝ ܟܬܠܢ ܣܒܪܐ ܕܚܙܝܢܐ ܪ̈ܚܡܐ ܘܫܘܒܩܢܐ ܕܚܛܗ̈ܐ ܡܛܘܠܬܗ ܐܠܢ ܘܠܝ. Ամի Աստծո, որ քու կաղոյցը զանձնուն, էյլե դախտենան զուգեն սեզունը վարդով, սեզունը վիրախտով, վարլո վիրախտով։ ܦܠܘ ܫܘܠܡܐ ܕܠܘܚܛܗ̈ܐ ܢܛܪ ܠܢ ܡܪܝܐ، ܘܡܟܢܫ ܠܢ ܬܚܬ ܪܓܠܗ ܕܡܢܩܝܐ ܐܝܕܘܟ ܘܐܝܡܐ ܘܐܝܟܐ ܘܐܝ ܕܪܒܐ ܕܨܘܒܐ ܕܒܠܚܘܕܗ ܕܠܐ ܒܐܟܬܐ ܕܚܛܝܘܬܝ ܕܢ. ܚܕܝ ܕܪܒܐ ܦܬܗ ܘܒܟܠܗ ܡܫܒܚ ܘܡܩܠܣ ܫܡܘܟ ܘܡܝܩܪܐ ܒܟܠ. ܘܡܒܪܟܐ ܥܡ ܕܘ ܡܪܝ ܕܢ ܝܫܘܥ ܡܫܝܚܐ ܕܘܪܝܪܘ ܩܕܝܫܐ ܕܒܟܠ ܙܒܢܐ ܠܥܠܡ ܥܠܡܝܢ. ܐܝܟܢܐ ܕܝܣܗܘܝ ܣܡ ܟܬܪ ܕܐܕܢ ܡܩܕܡ ܕܪܐ ܠܥܠܡܝܢ ܐܡܝܢ. ܒܪܘܟ ܡܪܝ. ܫܠܡܐ ܠܟܠܟܘܢ. ܢܗܘܢ ܪܚܡܐ ܕܐܠܗܐ ܪܒܐ، ܦܪܘܩܐ ܕܝܠܢ ܝܫܘܥ ܡܫܝܚܐ، ܥܡ ܟܠܟܘܢ ܠܥܠܡܝܢ. ܗܝܡ ܐܘ ܒܟܪ، ܐܘ ܐܚܘܢܘ ܪܒܐ ܕܐ ܡܝܬܐ ܐܕܝܘܡ. ܩܐܡ ܡܫܝܚܐ ܗܘܠܗ ܚܝܐ ܠܐܢܘܫܘܬܐ. ܩܐܡ ܬܫܒܘܚܬܐ. ܩܐܡ ܒܢܨܚܢܐ. ܘܩܐܡ ܒܟܪ ܡܢ ܡܘܬܐ ܕܡܝܬ. ܡܚܕ ܠܫܝܘܠ ܠܘ ܐܬܪܐ ܬܚܬܝܐ، ܩܛܝܠܗ ܠܘ ܡܘܬܐ ܒܥܡܪܝܬܗ. ܩܐܡ ܢܨܝܚܐ ܐܬܠܝܬܝܐ ܘܝܘܡܐ ܕܬܠܬܐ ܠܘ ܓܒܪܐ ܢܦܨ ܠܘ ܚܡܪܝܬܗ. ܫܘܒܚܐ ܐܠܘܟ ܡܪܢ، ܕܝܫܠܘܟ ܐܘ ܚܝܠܐ ܕܘ ܡܘܬܐ ܘܫܩܝܫܠܘܟ ܐܘ ܐܬܪܝܬܗ. ܫܘܒܚܐ ܐܠܘܟ ܕܓܠܒܠܘܟ ܠܝ ܚܛܝܬܐ ܘܠܘ ܣܛܢܐ. ܐܘ ܚܝܠܝܬܘܟ ܐܘ ܐܠܗܝܐ. ܒܪܚܡܐ ܡܠܐܟܘ ܘܫܠܡܐ ܡܢ ܥܠܦܘܣܘ ܘܫܠܡܐ ܕܠܘܣܢ ܘܛܘܪܘ ܕܘܒܘܟܢ ܡܣܦܪܘ ܡܫܡܕܘ ܐܚܝ ܟܘܪܣܛܢ ܡܘܪܝܘܢ ܦܝܛܪܘܣ. ܡܪܢ ܐܬܪܚܡ ܥܠܝ. ܡܪܢ ܐܬܪܚܡ ܥܠܝ. ܫܝܢܐ ܡܢ ܥܕܬܘܣܘ ܘܫܠܡܐ ܕܝܪܘܣܢ ܘܛܘܪܘ ܕܒܘܟܢܝܢ ܘܠܕܝܢ ܡܣܦܪܘ ܡܫܡܕܘ ܐܚܝ ܟܘܪܣܛܢ ܡܘܪܝܘܢ ܦܝܛܪܘܣ. ܡܪܢ ܐܬܪܚܡ ܥܠܝ. ܡܪܢ ܐܬܪܚܡ ܥܠܝ. ܢܒܝ̈ܐ ܟܪ̈ܣܛܝܢܐ ܫܪܝܪ̈ܐ ܐܠܝܢ ܫܘܬܦܝܢ ܐܠܗܐ ܒܝܕ ܘܒܪܟܢܘܣܘܢ ܒܝܕ ܐܚܝ ܟܘܪܣܛܢ ܡܘܪܝܘܢ ܦܝܛܪܘܣ. ܡܪܢ ܐܬܪܚܡ ܥܠܝ. ܡܪܢ ܐܬܪܚܡ ܥܠܝ. ܢܬܦܨܚ ܡܥܢ ܘܥܢܝ ܕܝܢ ܘܟܢܫܢ ܡܢ ܢܘܗܪܐ ܕܠܛܢ ܟܠ ܡܢ ܟܘܠܛܠܘ ܡܘܝܬܘ، ܡܢ ܬܫܢܝܩܐ ܩܐ ܫܘܕܝ ܕܫܘܕܘ ܡܥܝ ܟܘܪܣܛܢ ܡܢ ܡܘܪܝܘܢ ܦܝܛܪܘܣ. ܡܪܢ ܐܬܪܚܡ ܥܠܝ. ܡܪܢ ܐܬܪܚܡ ܥܠܝ. ܡܪܢ ܐܬܪܚܡ ܥܠܝ. ܡܪܢ ܐܬܪܚܡ ܥܠܝ. ܠܐܠܗܐ ܐܒܐ ܡܪܐ ܟܠܗ ܠܒܪܗ ܝܚܝܕܝܐ ܠܣܒܘܬ، ܘܠܪܘܚܗ ܩܕܝܫܐ ܢܫܒܚ، ܥܝܢ ܐܟ ܥܝܢ، ܒܕܐܘ ܡܝܢܐ ܕܡܪܚܡܢܘܬܗ، ܪܚܡܐ ܠܫܒܘܬܢ ܘܐܬܪܚܡ ܥܠܢ. ܠܟ ܐܠܗܐ ܘܡܩܒܠܢܐ ܕܨܠܘܬܐ ܘܦܢܝܢܐ ܕܫܐܠܬܐ، ܛܠܒܝܢ ܩܘܡܐ ܟܡܨܠܝܢ ܐܝ ܨܠܘܬܬܐ ܡܪܢܝܬܐ ܕܡܘܠܦ ܠܢ ܐܒܪܗ ܕܟ ܝܚܝܕܝܐ ܘܩܕܝܫܐ، ܒܠܒܐ ܛܒܝܪܐ ܟܡܙܥܩܝܢ ܘܟܐܡܪܝܢ: ܐܒܘܢ ܕܒܫܡܝܐ. ܡܪܝܐ ܘܐܠܗܝܕܢ ܠܐ ܡܥܒܪܬ ܠܢ ܠܢܣܝܘܢܐ ܕܟܡܐ ܣܝܒܪ، ܐܠܐ ܡܚܠܨ ܠܢ ܡܘ ܒܝܫܐ، ܘܡܚܘܝ ܠܢ ܕܪܒܐ ܕܢܦܩܝܢܐ ܡܘ ܢܣܝܘܢܐ. ܡܣܩܝܢܐ ܠܘ ܫܘܒܚܐ ܘܬܘܕܝܬܐ، ܠܘ ܝܚܝܕܝܐ ܒܪܝܕܘܟ، ܠܘ ܪܘܚܝܕܘܟ ܩܕܝܫܐ، ܗܫܐ ܘܒܟܠ ܙܒܢ ܠܥܠܡܝܢ. ܐܡܝܢ. ܒܪܟ ܡܪܝ. ܫܠܡܐ ܠܟܠܟܘܢ. ܘܥܡ ܪܘܚܐ ܕܝܠܝܘܟ. ܡܢ ܩܕܡ ܣܝܒܘܬ ܒܕܪܫܐ ܐܠܝܢ ܩܕܝܫܐ ܘܐܠܗܝܢ ܕܩܪܝܐ ܬܘܩܕܡ ܡܪܝܐ ܡܪܚܡܢܐ ܪܫܝܢܐ ܪܟܝ. ܩܕܡܝܬ ܡܪܢ. ܠܟ ܡܢܚܬܐ ܪܫܝ ܐܓܪܐ ܕܟܢܛܪܝ ܠܢ ܪ̈ܚܡܝܕܐ ܕܟܬܢ̈ܐ ܥܬܝܪ̈ܐ. ܫܕܪ ܡܪܝܐ ܒܘܪܟܬܝܕܐ ܘܡܩܕܫ ܠܐܦܪܐ ܘܠܢܦܫܬܐ ܘܠܪܘܚܬܐ ܕܟܠܝܢܐ. ܡܫܘܝ ܠܢ ܡܫܪܟܝܢܐ ܒܐܪ̈ܙܐ ܡܚܝܢ̈ܐ ܕܡܫܝܚܐ ܦܪܘܩܝܕܢ. ܡܣܩܝܢܐ ܠܘ ܫܘܒܚܐ ܘܬܘܕܝܬܐ، ܠܘ ܝܚܝܕܝܐ ܒܪܝܕܘܟ، ܠܘ ܪܘܚܝܕܘܟ ܩܕܝܫܐ، ܗܫܐ ܘܒܟܠ ܙܒܢ ܠܥܠܡܝܢ. ܐܡܝܢ. ܫܠܡܐ ܠܟܠܟܘܢ. ܥܡ ܪܘܚܐ ܬܗܘܐ ܛܝܒܘܬܐ ܕܬܠܝܬܝܘܬܐ ܩܕܝܫܬܐ ܘܡܫܒܚܬܐ، ܠܒܪܝܬܐ ܐܝܬܝܬܐ ܘܡܬܘܡܝܬܐ، ܥܡ ܟܠܟܘܢ ܠܥܠܡܝܢ. ܒܪܟ ܡܪܝ ܕܠܚܝܠܬܐ ܒܪܬܝܬܢ ܐܣ ܡܪܝܐ ܡܪܚܡܢܐ ܪܚܡ ܥܠܝ ܘܥܠ ܕܪܝ. ܩܘܕܫܐ ܠܩܕܝܫܐ ܘܠܕܟܝܐ ܙܕܩ ܢܬܝܗܒܐ ܐܢ ܒܠܚܘܕ. ܒܪܟ ܡܪܝ ܫܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܩܕܝܫܐ، ܗܕܝܐ ܘܠܥܠܡ ܥܠܡܝܢ. ܐܡܝܢ. ܚܕ ܐܒܐ ܩܕܝܫܐ ܡܬܓܒܪܢ ܠܥܠܡܐ ܒܚܢܢܗ. ܚܕ ܒܪܐ ܩܕܝܫܐ ܡܬܦܪܩܢ ܠܥܠܡܐ ܒܚܫܐ ܝܩܝܪ̈ܐ ܕܩܢܘܡܗ. ܚܕ ܪܘܚܐ ܩܕܝܫܐ ܡܢܕܝܬܐ ܘܓܡܘܪܐ ܘܡܫܡܠܝܢܐ ܕܟܠ ܡܕܡ ܕܗܒܐ ܘܕܗܘܢܐ ܒܫܡܐ ܕܡܪܝܡ ܒܪܐ، ܡܢ ܥܠܡ ܘܥܕܡ ܠܥܠܡ ܥܠܡܝܢ. ܐܡܝܢ. ܣܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܩܕܝܫܐ. ܫܡܥ ܡܪܝܐ ܐܓܪܐ ܥܐܕܟ ܥܡ ܡܬܪܓܝܢ̈ܐ ܘܡܣܟܢ̈ܐ، ܘܡܫܕܪ ܠܢ ܡܣܝܕܐ ܚܣܝܘܬܐ ܘܚܘܠܡܢܐ ܠܟܝܒ̈ܐ. ܪܚܠ ܠܡܥܩ̈ܐ ܘܫܪܝܐ ܠܢ ܐܣܝܪ̈ܐ، ܣܒܘܥܐ ܠܡܣܟܢ̈ܐ، ܕܥܘܪܐ ܠܪܚܘܩ̈ܐ ܘܫܝܢܐ ܠܪܓܝܙ̈ܐ، ܐܘܝܘܬܐ ܠܦܢܝܓܝ̈ܐ ܘܚܘܣܝܐ ܘܫܦܩܢܐ ܠܚܛܝ̈ܐ. ܨܒܝܢܐ ܛܒܐ ܠܝܢܕܦܬܐ ܡܪܬܐ ܕܥܠܡ̈ܐ، ܡܪܬ ܡܪܝܡ ܡܥܡܘܕܢܝܬܐ ܕܢܘܗܪܐ. ܦܘܪܩܢܐ ܠܟܠܗ ܡܗܝܡܢ̈ܐ، ܪܘܡܪܡܐ ܘܐܝܩܪܐ ܠܟܠܗ ܣܗܕ̈ܐ ܘܩܕܝܫ̈ܐ. ܪ̈ܚܡܐ ܘܢܝܚܐ ܠܟܠܗ ܥܢܝܕ̈ܐ ܡܗܝܡܢ̈ܐ. ܗܘ ܝܐ ܪܒ ܟܠ ܚܘܒܐ ܕܟܡ ܦܥܠܐ ܡܘܝܡܐ ܕܛܒܘܬܝܕܟ، ܗܘ ܕܟܬܝܘ ܟܦܝܚܐ ܥܠ ܟܠܗ ܛܒ̈ܐ ܘܒܝܫ̈ܐ. ܠܫܢ ܐܢܝ ܛܝܒ̈ܬܐ ܘܛܒ̈ܬܐ، ܟܡܣܓܕ ܘܟܡܫܒܚ ܒܫܡܝܕܟ، ܘܡܝܩܪ ܘܟܡܝܩܪ ܘܡܝܪܡܪܡ ܡܟܠ. ܐܒܐ ܘܒܪܐ ܘܪܘܚܐ ܩܕܝܫܐ، ܗܫܐ ܘܒܟܠ ܙܒܢ، ܐܢ ܠܥܠܡܝܢ. ܕܐܘܢܓܠܝܘܢ ܩܕܝܫܐ ܡܪܢ ܝܫܘܥ ܡܫܝܚܐ ܡܣܦܪܠܗ. ܫܠܡܐ ܠܟܠܟܘܢ. ܐܫܘܠܢ ܡܪܝܐ ܘܪܘܚܐ ܕܝܠܟ. ܐܘܢܓܠܝܘܢ ܩܕܝܫܐ ܕܡܪܢ ܘܐܠܗܢ ܦܪܘܩܐ ܕܝܢܢ ܝܫܘܥ ܡܫܝܚܐ، ܟܪܘܙܘܬܐ ܡܚܝܢܝܬܐ ܕܝܘܚܢܢ ܫܠܝܚܐ ܡܟܪܙܢܐ ܕܡܟܪܙ ܚܝ̈ܐ ܘܦܘܪܩܢܐ ܠܥܠܡܐ. ܙܒܢܘܟܝܢ ܕܩܝܡܬܐ ܕܡܪܢ ܘܐܠܗܢ ܦܪܘܩܐ ܕܝܢܢ ܝܫܘܥ ܡܫܝܚܐ، ܐܠܗܐ ܡܢܬܐ ܕܚܝ̈ܐ ܕܙܠܣܐ ܡܒܣܡܬܐ ܩܕܝܫܬܐ ܡܪܝܡ، ܗܠܢ ܦܘܩܕܢܐ ܚܕܬܐ ܟܘܒܢܐ ܠܟܘ ܕܪܘܚܡܝܬܘ ܚܠܘ ܚܪܢܐ. ܐܝ ܕܪܒܐ ܕܪܚܡܠܝ ܠܟܘ ܕܗܬܘ ܣܬܐ ܕܪܘܚܡܝܬܘ ܚܠܘ ܚܪܢܐ. ܒܐܬܐ ܓܕܕܐ ܟܠ ܐܢܫܐ ܕܟܬܬܘ ܬܠܡܝ̈ܕܝ ܕܝ، ܐܝܕܐ ܚܘܒܐ ܗܘܐ ܒܝܢܬܝܟܘ ܚܠܦ ܚܪܢܐ. ܫܠܡܐ ܟܛܪܢܐ ܠܟܘ، ܫܠܡܝ ܕܝ ܟܗܒܢܐ ܠܟܘ. ܠܐ ܐܝ ܕܪܒܐ ܕܟܗܒܐ ܐܘ ܥܠܡܐ ܟܗܒܢܐ ܠܟܘ. ܗܢܝ ܡܫܓܠܝ ܥܡܝܟܘ ܕܝ ܦܨܝܚܘܬܝ ܕܝ ܕܘܝܘܐ ܒܝܟܘ. ܕܟܡܠܘܝ ܦܨܝܚܘܬܟܘ. ܗܢܘ ܝܘ ܦܘܩܕܢܝ ܕܝ ܕܪܘܚܡܘܬܘ ܚܠ ܚܪܢܐ، ܐܝ ܕܪܒܐ ܕܘܢܐ ܕܪܚܡܠܝ ܠܟܘ. ܚܘܒܐ ܪܒܢܐ ܠܝܬ، ܕܐܢܫܐ ܪܘܚܗ ܡܚܐ ܕܡܚܠܦܐ ܪ̈ܚܡܝ ܕܝ. ܗܬܘ ܥܠ ܪ̈ܚܡܝ ܕܝ ܗܬܘ، ܐܝ ܕܬܣܝܡܝܬܘ ܟܠ ܡܕܐ ܕܡܐܡܪܢܐ ܠܟܘ. ܠܐ ܩܪܢܐ ܠܟܘ ܓܪ̈ܥܐ ܡܘ ܣܒܒ ܕܘ ܓܪܥܐ ܠܐ ܟܕܥ ܡܢ ܟܣܝܐ ܡܘ ܡܪܝ ܕܝ. ܥܠ ܪ̈ܚܡܝ ܕܝ ܩܪܝܠܝ ܠܟܘ، ܡܘ ܣܒܒ ܟܠ ܡܕܐ ܕܫܡܥܢܐ ܡܘ ܒܒܝ ܕܝ ܡܘܕܥܠܝ ܠܟܘ. ܗܢܝ ܟܡܦܩܕܢܐ ܠܟܘ ܕܪܘܚܡܝܬܘ ܚܠ ܚܪܢܐ، ܘܐܝ ܕܐܘ ܥܠܡܐ ܟܒܓܕܟܘ، ܐܝ ܕܐܘ ܒܩܡܝܬܘ ܒܓܕܠܠܝ، ܘܐܝ ܕܐ ܡܘ ܥܠܡܐ ܗܘܝܬܘ، ܐܘ ܥܠܡܐ ܠܕܝܕܗ ܟܪܚܡܐ. ܐܠܘ ܠܐ ܬܬܘ ܡܘ ܥܠܡܐ، ܠܫܢ ܐܬܐ ܠܐ ܟܪܚܡܟܘ ܐܘ ܥܠܡܐ. ܫܝܢܐ ܘܫܠܡܐ ܠܟܠܟܘ. ܡܪܝܐ. ܢܬܩܕܫ ܫܡܐ، ܬܐܬܐ ܡܠܟܘܬܐ، ܢܗܘܐ ܣܒܝܢܐ ܐܝܟܢܐ ܕܒܫܡܝܐ. ܐܒܪܐ ܗܒ ܠܢ ܠܚܡܐ ܣܢܩܢܢ، ܝܘܡܐ ܢܫܒܩ ܠܢ ܚܘܒܝ ܚܛܗܝ. ܐܝܟܢܐ ܕܐܦܢ ܢܫܒܩܢ ܚܝܒܝ، ܠܐ ܬܥܠܢ ܠܢܣܝܢܐ، ܐܠܐ ܦܨܢ ܡܢ ܒܝܫܐ. ܡܝܬܘܢ ܕܝܠܟ ܐܝ ܡܠܟܘܬܐ، ܚܝܠܐ ܬܫܒܬܐ، ܠܥܠܡ ܥܠܡܝܢ ܐܡܝܢ. ܚܠܐ ܕܦܨܚܝܢܐ، ܐܘ ܝܘܡܢܐ، ܐܘ ܪܒܐ ܕܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܕܒܝܢ ܡܝ̈ܬܐ، ܒܡܢܣܒܬܐ ܒܘ ܚܓܢܐ ܐܘ ܪܘܚܢܝܐ ܐܘ ܪܒܐ، ܐܘܕܐ ܓܐ ܩܝܡܝܢܐ ܒܡܬܣܪܚܢܘܬܐ ܒܪܣܡܐ، ܕܡܫܡܫܢ̈ܐ ܕܣܝܡܝܢܐ ܠܗ ܩܪܘܝܐ، ܘܡܫܡܫܢܝ̈ܬܐ ܕܣܝܡܝܢܐ ܠܗ ܡܙܡܪܢܝ̈ܬܐ. ܡܩܡ ܕܡܫܪܝܢܐ ܒܪܣܡܐ، ܟܘܒܥܢܐ ܒܣ ܕܡܫܓܢܐ ܥܡ ܫܡܫ̈ܐ، ܥܡ ܫܡܫܝ̈ܬܐ، ܐܝ ܚܘܒܐ ܕܟܠܙܡ ܕܡܚܘܠܐ ܠܐ ܒܣ ܐܘܕܐ، ܐܠܐ ܒܬܡ ܕܡܪܣܡܝ ܘܐܠܗܐ ܡܫܘܐܠܢ ܠܕܪܓܐ ܕܟܬܝܐ ܪܒܬܪ ܡܘ ܕܪܓܬܐ ܐܘܕܐ، ܐܝ ܚܘܒܬܐ ܘܐܝܩܪܬܐ ܘܡܬܝܬܟܘ ܠܥܕܬܐ، ܡܩܝܣ ܐܘܕܐ ܟܘܬܝܬܘ، ܟܠܙܡ ܙܬܪ ܕܘܬܝܬܘ. ܚܙܘܐ ܐܕܝܘܡ ܡܗܪܟܐ ܒܥܕܬܐ ܕܝܘܠܕܬ ܐܠܗܐ ܡܪܝܡ ܒܠܝܡܢ، ܫܡܫܢ̈ܐ ܡܫܡܫܢܝ̈ܬܐ، ܐܡܝܟܘ، ܒܒܝܟܘ، ܐܚܢܢܝܟܘ، ܐܚܘܪ̈ܢܬܟܘ، ܐܓܝܪ̈ܢܬܟܘ، ܟܠܗ ܟܚܝܪܝ ܐܥܠܝܟܘ، ܐܘ ܕܪܓܢܐ ܕܟܛܥܢܝܬܘ ܠܗ، ܐܘ ܕܪܓܢܐ ܕܟܬܟܘ ܝܐ، ܕܪܓܐ ܕܡܠܐܟ̈ܐ ܝܐ. ܟܘܕܥܝܢܐ ܒܫܡܝܐ، ܟܬܠܢ ܕܪܓܐ ܓܠܒܐ ܕܡܠܐܟ̈ܐ ܠܐ ܒܣ ܚܕ. ܪ̈ܝܫܢܐ ܕܡܠܐܟ̈ܐ، ܟܪ̈ܘܒܐ، ܣܪ̈ܦܐ، ܫܠܝܛ̈ܐ، ܓܠܒܐ ܕܪܓܐ ܟܝܬܘ ܕܫܡܫ̈ܐ. ܐܘܕܐ ܓܡܝܬܝܬܘ ܕܪܓܐ ܕܟܬܝܐ ܥܠܝܬܪ ܡܘܚܐ. ܟܘܬܐ ܠܒܠܝ، ܐܝܢܐ ܩܕ ܟܬܘܝܢܐ ܒܦܛܪܝܪܟܘܬܐ، ܨܠܘܬܐ ܥܡܢ ܦܛܪܝܪܟܐ ܙܟܝ، ܐܘܡܪ ܐܝܢܐ ܩܕ ܟܬܘܝܢܐ ܢܥܝܡܐ ܚܕܘܬܝܟܘ. ܣܝܕܐ ܦܛܪܝܪܟܐ ܐܝܢܐ ܩܕ ܟܬܘܐ ܢܥܝܡܐ ܚܕܘܬܝܟܘ، ܟܬܘܐ ܫܡܫܐ، ܪܝܫܐ ܕܫܡܫ̈ܐ ܟܡܢܐ ܠܗ ܐܪܟܕܝܩܘܢ، ܟܠ ܡܪܥܝܬܐ ܚܕ ܐܪܟܕܝܩܘܢ ܟܘܐܘܐ، ܢܩܕ ܫܡܫ̈ܐ ܟܛܥܢ ܪܘܚܝܐ ܒܘ ܡܕܒܚܐ، ܟܡܫܓܠܝ ܥܡ ܚܕܕܐ ܪܬܝܘܚܐ. ܢܩܕ ܟܡܫܓܠܝܢܐ، ܢܩܕ ܟܬܦܩܝܢܐ ܚܕܕܐ، ܘܫܡܫܐ ܚܙܐ ܠܗ ܟܡܝ ܬܓܪܐ ܪܒܐ ܥܬܝܪܐ ܗܘܐ ܒܘ ܙܒܢܘܐ، ܟܐܡܪܘܬܢ ܗܘܐ ܐܝ ܝܗܘܕܝܐ ܣܒܒ ܬܓܪܘܬܐ ܥܡܝܗ، ܝܘܡܐ ܕܚܫܒܐ ܐܝܢܐ ܩܕ ܒܝܘܐ ܠܗ ܐܘ ܕܝܢܐ ܕܝܕܗ، ܐܘܡܪ ܝܘܡܐ ܕܚܫܒܐ ܝܘܡܐ ܕܐܠܗܐ ܬܪܘܐ ܠܗ ܠܓܝܪ ܝܘܡܐ. ܚܕܝ ܕܪܒܐ ܗܬܘ ܝܘܡܐ ܕܫܒܬܐ ܠܐ ܟܡܝܕܝܬܘ، ܐܘܢܣܬܢ ܝܘܡܐ ܕܚܫܒܐ ܠܐܠܗܐ ܝܐ. ܣܝܕܐ ܦܛܪܝܪܟܐ ܟܐܡܪ ܐܚܢܢ ܢܥܝܡܐ، ܚܕܐ ܢܥܝܡܐ ܚܠܝܢܝ، ܟܐܡܪ ܢܩܕ ܡܫܓܠܝܢܐ ܘܐܘܡܪ ܒܝܪ ܒܘ ܟܬܒܢܐ ܝܐ. ܐܘܡܪ ܒܝܪ ܩܕܡ ܐܠܗܐ ܩܝܡܝܬܘܢ. ܐܘܡܪ ܐܒܪܝ، ܐܢܐ ܒܢܝܕܝ ܩܘܡ ܐܠܗܐ ܩܝܡܐ ܗܬܘ. ܚܘܪܘ ܐܕܝܘܡ ܐܝܢܐ ܩܕ ܕܘܬܐ ܢܫܐ، ܕܘܬܐ ܢܫܐ ܪܝܫܢܐ، ܡܠܟܐ، ܦܛܪܝܪܟܐ، ܚܣܝܐ، ܡܚܘܝܬܘ ܠܗ respect ܠܬܝܘܚܐ. ܟܪܚܡܝܬܘ ܠܗ، ܘܗܘ ܣܐ ܟܪܚܡܟܘ. ܒܣ ܚܘܪܘ ܐܕܝܘܡ، ܥܠ ܡܢܝ ܟܠܗ ܡܢ ܟܝܬܘ ܒܝܢܬܝܢܐ ܠܐ ܟܚܙܝܢܐ ܠܗ، ܐܠܐ ܟܚܙܐ ܠܢ. ܡܢ ܡܪ ܠܗ ܒܘ ܟܬܒܐ ܩܕܝܫܐ، ܟܠ ܬܪܝ ܐܘ ܬܠܬܐ ܕܘܝܬܘ ܐܫܡܝ ܕܘܝܢܐ ܒܝܢܬܝܟܘ ܡܢ ܝܢܐ؟ ܡܫܝܚܐ، ܐܠܗܐ ܠܬܝܘܚܐ. ܐܠܗܐ ܟܚܙܐ ܠܢ. ܐܠܗܐ ܟܚܙܐ ܒܠܒܝܢܐ ܡܢ ܟܝܬܘ، ܡܘܚܐ ܐܝܢܐ ܩܕ ܐܬܝܢܐ ܠܘ ܡܕܒܚܐ، ܠܝ ܥܕܬܐ، ܠܘ ܒܝܬܐ ܕܐܠܗܐ، ܟܠܙܡ ܒrespect، ܒܐܝܩܪܐ ܓܠܒܐ ܪܒܐ ܩܝܡܝܢܐ. Okay؟ ܚܙܘ، ܗܢܝ ܕܟܡܦܪܓܝ ܥܠܝܟܘ، ܐܡܬܝܟܘ، ܒܒܢܝܟܘ، ܐܘ ܢܫ̈ܐ ܕܟܬܢܐ ܢܘܟܪ̈ܝܐ، ܐܝܢܐ ܩܕ ܚܙܢܟܘ ܕܟܬܬܘ ܡܟܝܟ̈ܐ، ܒܘ ܕܪܒܐ ܕܐܠܗܐ، ܟܝܬܘ ܙܘܚܬܐ ܕܐܠܗܐ ܒܠܒܝܟܘ، ܘܟܙܡܪܝܬܘ ܡܠܒܝܟܘ ܟܘܠܗ، ܟܡܨܠܝܬܘ ܡܠܒܝܟܘ ܟܘܠܗ، ܡܢ ܩܕܡܝ ܝܬܝܒ̈ܐ، ܩܕܡܝ ܚܘܙܝ ܐܢܐ ܥܝܢܝ ܕܐܢ ܣܕܘܡܢ ܝܬܝܒ̈ܐ ܗܪܟܐ. ܩܝܡܐ ܥܡ ܫܡܫ̈ܐ ܠܐ ܬܝܒܚܐ. ܗܬܘ ܓܕܘܝܬܘ ܣܒܒ ܐܢܐ ܡܘܬܐ ܒܒܘܢܐ ܕܡܫܕܪܝ ܐܢܐ ܥܝܡܬܐ ܠܥܕܬܐ. ܒܣ ܚܙܘ، ܐܝܢܐ ܩܐ ܗܬܘ ܕܣܝܡܝܬܘ ܩܘܠܐ، ܕܬܦܩܝܬܘ ܚܕܘܕܐ، ܕܡܫܓܠܝܬܘ، ܕܡܩܬܠܝܬܘ، ܩܕܡܝ ܗܢܐ ܕܟܡܦܪܓܝ ܥܠܝܟܘ، ܩܕܡܝ ܐܝܢܐ ܩܝ ܐܢܐ ܥܝܢܝ ܕܐܢ ܠܘ ܟܚܠܛܝܢܐ ܠܗ ܐܥܡܝܐ. ܠܐ ܬܝܒܚܐ، ܐܝܢܐ ܕܪܒܐ ܡܢܩܝܢܐ، ܡܢܩܝܢܐ ܘܕܪܒܐ ܛܘܒܐ، ܩܕܡܝ ܐܢܐ ܥܝܢܝ ܕܐܢ ܣܢܐ ܕܘܢ ܛܘܒܐ ܚܕܘܬܝܐ. ܗܘܟܐ ܡܢܩܝܢܐ، ܐܘ ܣܝܡܝܢܐ ܩܘܠܐ ܘܬܦܩܝܢܐ ܚܕܘܕܐ، ܐܝܢܐ ܩܕ ܚܙܠܢ ܕܡܝ ܐܚܢܢ ܐܢܐ ܥܝܢܝ ܕܐܢ ܠܘ ܟܒܝܟܘܠܢ ܬܡܐ. ܐܝܢܐ ܕܪܒܐ؟ Respect، ܒܝܩܪܐ، ܘܡܨܠܝܢܐ ܡܠܒܝܢܐ ܟܘܠܗ. ܚܙܘ ܡܢ ܒܣܝܡܐ ܟܡܨܠܝܬܘ ܐܡ ܡܠܦܢܐ، ܡܠܦܢܐ ܠܚܕܐ، ܡܠܦܢܐ ܥܝܣܐ، ܥܡ ܡܠܦܢܐ، ܥܡ ܡܠܦܢܝܬܐ، ܕܩܝܡܝ ܒܪܝܫܝܟܘ، ܗܢܐ ܒܩܡܝܬܐ ܟܡܝ ܘܗܬܘ ܒܬܪܝܗ. ܟܘܕܝܬܘ ܐܝܣܢܘܬܬܟܘ ܡܩܐ ܒܣܡܬܐ ܝܘ، ܟܘܕܝܬܘ ܡܩܐ ܒܣܝܡܐ ܟܡܝܬܘ، ܘܟܘܕܥܝܬܘ غلبة ܟܡܝ، ܚܕܝ ܨܠܘܬܐ ܕܠܝܡܢ. ܚܕܝ ܨܠܘܬܐ ܕܝܢ ܕܐܬܠܗܐ ܒܠܝܡܢ، ܝܥܢܝ ܐܘ ܚܕ ܕܝܬܘ ܒܝܢܬܝܗ، ܡܩܐ ܕܝܪܟܐ ܐܝ ܨܠܘܬܐ، ܠܐ ܟܒܥܝܬ ܟܘܪܝܐ، ܩܝܐ ܒܣܝܡܐ ܟܡܝܬܘ. ܒrespect، ܒܝܩܪܐ ܟܡܝܬܘ. ܟܡܨܠܝܬܘ، ܢܩܕ ܚܟܙܝܐ ܠܥܕܬܐ، ܢܩܕ ܠܐ ܨܠܘܬܐ ܚܟܫܡܐ، ܙܡܪܐ ܚܟܫܡܐ. ܘܐܢܐ ܐܒܗܬܝ ܕܐܢ ܩܕܝܫ̈ܐ ܡܚܘܠܐ، ܒܥܕܬܐ ܠܐ ܟܠܙܡ ܙܡܪܝܢܐ، ܟܠܙܡ ܕܡܨܠܝܢܐ. ܐܝ ܨܠܘܬܐ ܕܐܘ ܐܒܘܢܐ ܡܗܕܢܬܐ ܒܣܡܬܐ، ܘܐܝ ܪܘܚܬܐ ܐܝ ܒܣܡܬܐ، ܩܠܝܒܐ ܠܫܡܫ̈ܐ، ܘܩܠܝܒܐ ܠܫܡܫܝܬܐ، ܟܝܬܘ ܐܢܐ ܩܐ مسؤولية ܥܠܝܟܘ. ܢܦܩ ܫܡܝܟܘ، ܟܬܬܘ ܝܠܝܦ̈ܐ، ܟܡܝܬܘ ܒܣܝܡܐ، ܠܐ ܬܝܒܚܐ، ܐܕܝܘܡ ܐܢܐ ܩܐ ܩܡܝܬܐ ܕܘܬܐ ܚܕ ܡܒܣܬܘܠܐ. ܐܘ ܐܕܝܘܡ ܐܘ ܠܘܟܣ ܐܬܝ ܥܡܝ ܡܐ ܝܘ ܠܦܝܠܐ ܕܝܠܝܪܘ ܡܓܦܝܢ ܝܘ ܠܘܟܣ، ܐܝܢܐ ܩܕ ܫܡܥܝ ܐܠܗܐ ܠܘ ܣܘܝܡ، ܐܝܢܐ ܩܕ ܠܐ ܗܘܐ ܒܣܝܡܐ، ܩܕܡܝ ܗܢܐ ܝܘ ܕܟܡܝ ܐܥܠܝܐ ܠܝܡܢ ܕܟܬܠܗ غلبة ܒܣܝܡܐ. Okay؟ ܐܕܝܘܡ ܒܣܝܡܐ ܟܡܝܬܘ، ܘدائما ܒܣܝܡܐ، ܐܢܐ ܩܐ ܗܢܐ مسؤولية ܝܘ ܒܩܕܠܝܟܘ، ܐܝ ܒܣܝܡܘܬܬܐ ܟܠܙܡ دائما ܕܡܕܘܡܝܬܘ. ܟܠܙܡ دائما ܗܘܝܬܘ ܡܛܘܐ ܕܥܕܬܘܬܐ ܕܡܪܥܝܬܝ ܕܐܢ. ܘܡܛܘܐ ܗܬܘ. ܚܙܘ ܐܘ ܡܢܝܢܬܟܘ، ܠܐ ܬܬܘ 200 ܒܬ̈ܐ، 150، 160 ܒܬ̈ܐ، ܒܣ ما شاء الله، ܐܫܡܫ̈ܐ ܘܫܡܫܝܬܐ، ܥܕܬܘܬܐ ܕܟܬܢܐ ܐܠܦܐ ܒܬ̈ܐ، ܠܝܬܘ ܗܘܟܐ غلبة، ܠܐ ܬܝܒܚܐ. ܟܬܟܘ ܐܡ ܡܠܦܢܬܟܘ ܐܫܡܫ̈ܐ ܪܒܐ، ܟܘܕܥܝ غلبة ܫܦܝܪܐ، ܟܠܙܡ ܡܚܬܝܬܘ ܥܝܢܐ ܐܥܠܝܐ. ܟܘܬܠ ܒܘܠܝܢܐ ܩܕ ܟܬܘܝܢܐ ܒܘܣܘܝܕ، ܟܬܘܐ ܫܡܫ̈ܐ، ܡܝ ܕܝܪܐ ܕܘܙܚܦܪܐ، ܡܝ ܕܝܪܐ ܕܡܪܝ ܓܒܪܝܐܝܠ، ܡܝܢܐ ܗܘܐ دائما ܚܘܙܝ ܕܘܝܢܐ ܚܕܘܬܝܐ. ܘܗܬܘ ܣܬܢܐ، ܡܚܝܬܘ ܥܝܢܐ، ܡܚܝܬܘ ܥܝܢܐ ܥܠ ܡܠܦܢܬܟܘ. ܗܬܘ ܣܬܢܐ ܟܝܟܘ ܕܘܝܬܘ ܚܕܘܬܝܐ، ܠܐ ܬܝܒܚܐ. ܗܢܐ ܣܬܢܐ ܐܬܡܢ ܢܥܝܡܐ ܚܕܘܬܝܟܘ ܘܝܢܐ، ܗܢܐ ܣܬܢܐ ܡܟܬܦܝ ܗܘܘ ܟܠܢ ܗܘܘ، ܢܛܪܝ ܗܘܘ ܢܫܐ ܕܡܪܐ ܡܪܘ ܩܘܠܐ. Okay؟ ܐܘܕܘ، ܗܢܝ ܕܩܪܝܢܐ ܐܫܡܝܐ، ܩܕܡܝܢܐ ܠܕܪܓܐ ܗܪܘܪܐ، ܩܪܘܝܐ، ܘܐܡ ܙܡܪܢܝܬܐ ܥܝܢܝ ܡܕܐ، ܟܠܙܡ ܕܘܡܝܢܐ ܒܨܠܘܬܐ، ܠܐ ܬܝܒܚܐ، ܗܪܘ. ܗܘܐ ܥܐܕܐ، ܠܐ ܗܘܐ ܥܐܕܐ، ܒܕܘܬܝܢܐ ܠܥܕܬܐ، ܠܐ ܬܝܒܚܐ. ܗܘܐ ܚܣܝܐ، ܠܐ ܗܘܐ ܚܣܝܐ، ܒܕܘܬܝܢܐ ܠܡܕܪܫܬܐ. ܗܢܝ ܬܪܬܝ ܫܢ̈ܐ، ܬܪܬܝ ܫܢ̈ܐ ܘܦܠܓܐ، ܐܝ كورونا ܠܐ ܒܣ ܐܝ ܥܕܬܝ ܕܐܢ، ܒܪܝܬܐ ܟܠܢ ܒܠܒܠܐ، ܘܒܫܪܪܐ خسارة غلبة ܪܒܬܐ ܗܘܝ ܐܥܠܝܢܐ، ܪܚܩܝܢܐ ܡܚܕܘܕܐ، ܠܐ ܩܕܪܝܢܐ ܕܚܙܝܢܐ ܚܕܘܕܐ، ܐܡ ܡܕܪܫܬܐ ܟܠܢ. ܡܩܡ، ܐܝܢܐ ܩܕ ܗܘܐ ܗܘܐ ܩܪܒܐ، ܐܝܢܐ ܩܕ ܗܘܐ ܗܘܐ حرب، ܐܡ ܡܕܪܫܬܐ ܟܠܢ ܗܘܐ. ܘܒܡܕܪܫܬܐ ܐܝܢܐ ܩܕ ܟܠܝܐ، ܠܝܬܐ ܠܐ ܝܘܠܦܢܐ ܠܐ ܬܡܕܐ. ܠܐ ܬܝܒܚܐ، ܟܘܬܠ ܒܘܠܝ، ܐܕܝܘܡ غلبة ܒܣܝܡܐ ܡܪܟܘ، ܒܣ ܐܢܐ ܩܕ ܚܪܝܢܐ، ܐܝܢܐ ܩܕ ܕܘܬܝܢܐ ܗܘܐ، ܘܩܘܠܐ، ܒܗܙܘܐ ܐܝ ܥܕܬܐ، ܠܐ ܬܝܒܚܐ، ܐܘܕܘ، ܒܚܝܠܐ ܕܐܠܗܐ ܟܝܒܢܐ ܗܕܝ ܗܕܝ ܟܙܝܐ، ܘܟܡܫܟܪܝܢܐ ܐܠܗܐ ܒܟܝܒܐ ܘܠܐ ܟܝܒܐ. ܟܠܙܡ ܐܝ ܪܘܚܝ ܕܐܢ، ܕܥܪܝܢܐ ܚܕ ܡܩܡ ܘܬܘܬܪ ܡܩܡ. ܐܝ ܡܕܪܫܬܝ ܕܐܢ، ܘܝܘܠܦܢܝ ܕܐܢ، ܘܬܘܕܝ ܠܡܪܝܘܡ ܡܝܕܢܐ ܟܠܗ ܟܬܟܘܝܐ، ܠܐ ܬܝܒܚܐ. ܐܦ ܦܘܠܚܢܐ ܕܝ ܥܠܝܡܘܬܐ، ܕܝ ܡܕܪܫܬܐ، ܕܝ ܥܕܬܐ ܟܠܙܡ ܕܥܪܝ ܚܕ ܡܩܡ، ܬܘܬܪ ܡܩܡ، حتى ܕܓܘܪܫܝܢܐ غلبة ܠܐܝ ܥܕܬܐ ܘܠܐܘ ܕܪܒܐ ܕܐܠܗܐ. ܗܘ ܚܕ ܓܣܐ ܝܡܝܢܐ؟ ܐܝ ܕܪܒܐ ܟܠܝܢܐ ܒܝ ܥܕܬܐ؟ ܒܐܝܩܪܐ. ܠܐ ܡܫܓܠܝܢܐ ܒܚܕܕܐ، ܠܐ ܬܝܘܚܐ، ܫܡܥܝܢܐ ܐܘ ܚܒܪܐ ܕܐܘ ܐܒܘܢܐ، ܫܡܥܝܢܐ ܐܘ ܚܒܪܐ ܕܡܠܦܢܐ ܐܝܕܢ، ܡܓܪܒܝܢܐ ܕܝܘܠܦܝܢܐ ܚܕܘܬܝܗܝ. ܘܒܠܟܐ ܬܘܬܪ ܡܢ ܐܝܕܐ ܝܘܡܐ ܐܝܕܐ، ܠܐ ܬܝܘܚܐ، ܠܐ ܬܝܘܚܐ. ܟܠܝܢܐ ܐܢܣܢ̈ܬܢܐ، ܘܐܘ ܡܠܦܢܐ ܟܡܐ ܦܨܚ، ܐܘ ܝܘܠܘܦܝܕܐ ܕܗܘܐ ܬܘܬܪ ܡܢܗ. ܐܘ ܡܠܦܢܐ ܟܡܐ ܦܨܚ ܐܝܢܐ ܩܕ ܟܘܝܬܐ ܒܘ ܕܪܒܢܐ. ܐܠܦܐ ܒܪܝܟܐ، ܐܠܗܐ ܡܩܒܠܟܘ، ܘܐܠܗܐ ܡܘܦܩܟܘ، ܥܝܢܝ ܡܕܐ ܠܐ ܡܫܡܫܢܝܬܐ، ܬܘܕܝ ܠܐܘ ܡܡܪܬܟܘ ܚܠܝܐ، ܐܡ ܫܡܫܢܝܬܐ ܐܝܟܠܝܬܬܐ ܓܠܒܐ ܫܦܝܪܬܝܐ، ܒܐܝܩܪܐ ܠܟܡܝ ܚܪܟܝ ܘܠܟܡܝ ܫܓܠܝ، ܚܪܟܝ ܢܩܬ ܐܫܡܐ، ܢܩܬ ܐܫܡܐ، ܠܐ ܬܝܘܚܐ ܢܥܝܡܐ، ܠܐ ܬܝܘܚܐ ܢܩܬ ܐܫܡܐ، ܟܡܫܓܠܝܬܘ ܥܡ ܚܕܕܐ، ܒܣ ܚܙܘ ܐܡ ܫܡܫܢܝܬܐ، ܠܫܢܢܐ ܠܐ ܩܠܐ ܡܝ ܚܣܪܝܐ. ܐܪܒܐ ܣܬ ܟܬܐ ܗܪܘܪܐ، ܐܝܟܠܝܬܬܐ ܓܠܒܐ ܬܘܬܝܐ. ܗܬܘ ܕܠܐ ܗܪܘܪܐ، ܠܐ ܩܚܪܝܬܐ ܟܠܘܙܘ ܬܘܬܪ ܡܘܚܐ، ܠܐ ܬܝܘܚܐ. ܐܘܟܝ؟ ܩܪܝܢܐ ܢܫܡܘܢܐ، ܐܠܗܐ ܬܘܪܠܟܘ، ܐܠܗܐ ܡܘܦܩܟܘ، ܘܐܠܗܐ ܬܘܪܐ ܐܘ ܐܒܘܢܐ، ܐܒܘܢܐ ܩܫܐ ܥܙܝܙ ܓܢ، ܐܠܗܐ ܬܘܪܐ ܐܡ ܡܠܦܢܬܟܘ ܐܪܚܝܡܐ ܘܚܒܝܒܐ، ܒܫܪܐ ܠܐ ܟܦܬܝܟܘ، ܠܐ ܟܠ ܥܕܬܐ ܟܬܠܗ ܗܘܚܐ ܡܠܦܢ̈ܐ ܕܡܥܘܢܝ ܘܕܣܢܕܝ ܐܘ ܐܒܘܢܐ، ܘܕܡܫܒܚܘ ܫܡܐ ܕܐܠܗܐ. ܬܘܕܝ ܠܚܘܒܬܟܘ، ܘܝܓܘܕܐ ܕܕܝܘܩܐ ܒܪܒܘ ܥܠܝܟܘ. ܡܪܐ ܠܝ ܟܠܗ ܒܪܒܘ، ܟܒܝܬܘ ܛܥܡܐ ܒܣܝܡܐ ܠܨܠܘܬܐ. ܬܘܕܝ ܓܠܒܐ، ܐܢ ܫܐ ܐܠܗ ܓܠܒܐ ܢܩܬ ܓܘܕܘܬܝܢܐ، ܠܨܠܘܬܐ، ܠܩܘܪܒܐ، ܠܫܗܪܐ ܪܘܚܢܝܐ ܚܕܡܝܩܡ ܡܦܬܝܢܐ ܘܬܘܪܓܡܐ ܒܦܨܝܚܘܬܐ، ܐܢ ܫܐ ܐܠܗ ܒܝ ܪܘܚܝܐ ܘܩܘܝܬܪ ܓܘܕܘܬܝܢܐ ܥܡ ܚܕܕܐ. ܐܠܗܐ ܬܘܪܠܟܘ ܡܫܡܫܢܝܬܐ، ܒܕܝܢܐ ܒܡ ܙܡܪܢܝܬܐ، ܐܝܢܐ ܩܕ ܩܪܝܢܘܟܘ، ܕܘܬܝܬܘ ܚܕܐ ܒܬܪ ܕܐܚܪܬܐ ܟܠܝܬܘ، ܗܪܟܐ ܒܩܡܝܬܘ، ܐܘܟܝ؟ ܪܚܝܠ ܓܢ. ܪܚܝܠ ܓܢ ܒܩܡܝܬܘ. ܡܬܝ ܕܒܝܬܢ ܕܪܒܘ. ܕܒܘܪܐ ܓܢ. ܕܒܘܪܐ ܓܢ. ܬܝܒܝܠܝܐ ܓܢ. ܪܚܝܠ ܒܘܠܘܬ. ܪܒܝܥܐ ܓܢ. ܢܬܠܝ ܟܢ. ܣܪܐ ܓܢ. ܡܪܝܡ ܣܢܟܝ. ܙܡܢܐ ܩܘܕܘ ܩܡ ܕܚܝܬܘ ܠܚܣܘ. ܣܢܟܝ. ܗܠܝܢܐ ܬܘܟܘ. ܢܘܐܡܝ ܓܢ. ܢܥܘܡܝ ܓܢ. ܬܡܪܐ ܓܢ. ܐܠܝܣܐ ܓܢ. ܐܡܝܠܝܐ ܣܢܟܝ. ܬܝܒܝܪܝܐ ܬܘܟܘ. ܐܝܠܢܝܐ ܬܠܝܬܐ ܓܢ. ܐܠܝܢܐ ܟܝܟܟ. ܒܣܝܠܝܐ ܓܢ. ܪܒܝܟܐ ܐܦܪܡ. ܐܘܟܝ؟ ܫܡܫܢܝܬܐ ܡܩܕܡܝܬܘ، ܠܫܢ ܐܗ ܩܘܪܘܝܐ ܕܘܢ ܒܬܪܝܟܘ. ܩܕܡܘ ܟܠܝܟܘ، ܩܕܡܘ. ܥܕܘ ܩܪܝܢܘ ܠܐ ܩܘܪܘܝܐ. ܒܪܬܘܠܡܝ ܓܢ. ܓܒܪܝܐܝܠ ܬܘܒܐ. ܬܘܒܝܐܣ ܬܘܒܐ. ܓܒܪܝܐܝܠ ܓܢ، ܐܗ ܩܘܪܘܝܐ ܒܘܥܘ ܒܬܪܝܗ، ܒܬܪܝܗ ܒܘܥܘ. ܪܦܐܝܠ ܓܢ، ܠܘܝ ܓܢ، ܡܬܝ ܓܢ، ܡܪܩܘܣ ܐܦܪܡ، ܐܦܪܝܡ ܬܘܟܘ، ܡܣܝܐ ܓܢ، ܓܒܪܝܐܝܠ ܓܢ، ܬܝܡܝܢܘܣ ܓܢ، ܒܣܝܠܝܘܣ ܓܢ، ܣܝܡܘܢ ܒܘܠܘܬ، ܪܦܐܝܠ ܒܘܠܘܬ، ܐܠܝܐܣ ܟܝܟܟ، ܐܪܡܝܘ ܣܢܟܝ، ܡܬܝ ܟܝܟܟ، ܡܝܟܐܝܠ ܓܢ، ܝܘܚܢܢ ܐܪܬܝܢ. ܡܠܦܢܐ ܥܝܣܐ، ܡܠܦܢܐ ܠܚܕܐ، ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܩܕܝܫܐ. ܡܬܒܬ ܝܐ ܪܒ ܠܥܕܬܝ ܕܐܟܝ ܩܕܫܬܐ ܥܠ ܟܐܦܐ ܕܠܟܡܝ ܚܪܟܐ ܕܝ ܗܝܡܢܘܬܐ ܬܪܝܨܬ ܫܘܒܚܐ. ܕܒܟܘܝܐ ܡܐܡܢܟ ܡܩܒܠ ܥܘܕܪ̈ܢܐ ܟܡܝܠ̈ܐ ܘܫܘܟܢܐ ܐܠܗܝܐ. ܢܘܗܪܝ ܐܢܐ ܒܢܝ̈ܕܐ ܕܚܘܬܢܝ ܒܘܝܬ ܠܝܠܘܟ ܘܩܕܝܫܐ ܒܕܟܝܘܬܐ ܘܩܕܝܫܘܬܐ، ܕܡܫܒܚܝ ܠܘܟ ܥܡ ܬܪ̈ܡܠܐ ܗܘܠܢܝܐ ܕܠܐ ܠܥܠ، ܐܒܐ ܘܒܪܐ ܘܪܘܚܐ ܩܕܝܫܐ، ܗܫܐ ܘܒܟܠ ܙܒܢ ܠܥܠܡܝܢ. ܡܪܢ ܡܕܟܝܬ ܥܠ ܝܪ̈ܚܢܐ ܕܦܘܩܕܢܟ. ܗܠܠܘܝܐ. ܚܘܠܠ ܒܥܡܢ ܒܨܠܘܬܐ ܕܥܝܢ̈ܐ ܕܦܘܩܕܢܟ. ܡܫܪܚ ܒܪܪܐ ܠܕܝܢܟ ܒܟܠ ܙܒܢ. ܗܠܠܘܝܐ. ܟܝ ܒܥܡܢ ܠܛܝܢܢ ܘܠܐܝܠܢ ܛܥܝܢ ܡܢ ܦܘܩܕܢܟ. ܒܪܚܡܘܢ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܩܕܝܫܐ. ܡܢ ܥܠܡ ܘܩܕܡ ܠܥܠܡ ܥܠܡܝܢ ܐܡܝܢ. ܐܠܗܐ ܕܒܬܘܠܐ ܕܢܘܪܐ، ܥܡ ܬܠܬܝܐ ܒܢܝ̈ ܥܒܪ̈ܝܐ، ܐܕܘܢܐ ܚܬܘܟܐ، ܘܫܠܐ ܒܝܬܐ ܕܝܘܩܕܢܬܐ ܠܥܢܝ ܝܘܫܥܢܐ ܠܫܒܒܘ ܕܟܠܢ ܒܪܝܘܬܐ ܕܝܬܝܪ ܐܡܪܢ ܢܘܕܐ ܠܫܡܗ ܩܕܝܫܐ ܠܥܠܡܝܢ. ܐܡܪ ܠܗ ܪܒ ܪ̈ܥܘܬܐ ܫܡܥܘܢ ܪܫܐ ܕܫܠܝܚ̈ܐ، ܚܙܝ ܫܡܥܘܢ ܡܢܐ ܥܒܝܕܐ، ܓܠܘܠܐ ܕܝܒܝܕܐ، ܒܥܝܪܘܬܐ ܬܪܡܪܥܝܬܐ، ܡܢ ܣܘܟܠܐ ܚܪܝܢܐ، ܚܘܫܒܢܐܝܬ ܠܐ ܬܬܠ، ܩܕܡ ܕܝܢܐ ܕܟܐܢܘܬܐ، ܠܕܝܢܐ ܡܣܒܒܐ ܒܪܚܡܘܢ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܩܕܝܫܐ. ܐܠܗܐ ܕܡܠܐ ܠܥܡܘܫܐ ܛܘܪ ܣܝܢܝ ܡܢ ܓܘ ܣܢܝܐ، ܘܐܡܪ ܠܗ ܬܥܘܠ ܓܘ ܡܨܪܝܢ، ܘܦܝܩ ܠܒܢܝ̈ ܝܣܪܝܠ، ܗܘܢܐ ܘܫܘܪܐ ܫܝܢܐ، ܢܛܘܪܐ ܠܥܐܕܐ ܕܩܘܕܫܐ، ܬܙܡܪ ܫܘܒܚܐ ܘܬܘܕܝܬܐ، ܠܐܒܐ ܘܠܒܪܐ ܘܪܘܚܐ ܩܘܕܫܐ، ܪܙܐ ܕܬܠܝܬܝܘܬܐ. ܢܛܪܝܢ ܥܡ ܫܡܘܫܐ، ܟܝܬܘ ܗܪܟܐ ܒܘ ܡܕܒܚܐ، ܐܘ ܚܕ ܕܟܪܘܟ ܡܝܐ ܐܝܬܘ، ܕܟܪܘܟ ܡܝܐ ܝܠܦܢܐ، ܐܢܐ ܩܬ ܠܙܡ ܚܡܐ ܠܐ ܝܡܣܢ، ܡܝܩܡ ܡܘ ܩܬܘ ܦܐܫ ܗܘܐ ܫܬܐ، ܠܙܡ ܚܡܐ ܠܐ ܝܚܘܣܐ ܕܘܬܐ ܠܕܝܪܐ ܠܐ ܬܝܘܚܐ. ܦܝܫܝܬܘ ܫܬܐ، ܬܪܬܝ، ܬܠܬ، ܗܘ ܚܕ ܡܐ ܩܬ ܦܝܫܝܬܘ ܝܠܦܢܐ ܙܐ ܬܪܟ ܙܝܠ، ܟܐ ܚܘܣܢܝܬܘ ܡܕܪܫܬܐ ܦܝܫܐ ܗܘܝܬܘ ܒܘܪܒܘܪ، ܘܒܥܝܢܝ ܘܩܬ ܡܕܝܬܘ ܗܪܟܐ ܒܠܫܢܐ ܣܘܪܝܝܐ ܘܣܬܐ ܪܘܬܐ ܓܒܝܢܐ ܠܐ ܬܝܘܚܐ. ܘܚܝܠܐ ܩܕ ܝܪܘ، ܐܚܢܢ ܣܐ ܝܠܘܦ̈ܐ ܗܘܝܢܐ ܚܕܘܬܝܟܘ ܒܡܕܪܫܬܐ، ܥܠ ܟܕ ܗܘܝܢܐ ܝܠܘܦ̈ܐ ܐܙܢܐ ܠܕܝܪܐ. ܘܕܥܝܢܐ ܗܘ ܝܠܦܝܢܐ ܠܐ ܬܝܘܚܐ. ܗܬܘ ܣܢܐ ܡܐ ܩܬ ܩܘܪܝܬܘ، ܗܩܘ ܝܠܦܢܬܘ ܫܘܝܐ. ܐܘܟܝ؟ ܢܛܪܝܢܐ ܐܢ ܫܐ ܐܠܗܐ ܒܬܪ ܡܘܩܝܬܘ، ܫܡܥܢܐ ܡܠܦܢܐ ܥܝܣܐ، ܕܡܙܠܢܚܐ، ܟܠ ܒܬ ܦܐܫ ܫܬܐ ܬܪܬܝ ܐܘ ܬܠܬ. ܥܘܕܘ ܠܘܟܣ، ܓܦܝܢܐ، ܦܐܫ ܗܢܝ ܫܬܐ ܒܕܝܪܐ. ܐܝܬܠܢ ܝܠܘܦ̈ܐ ܗܢܝ 3 ܫܢ̈ܐ، ܡܢܝܗܝ 2 ܫܢ̈ܐ، ܘܡܢܝܗܝ ܓܢ ܟܡܠܝ 4 ܫܢ̈ܐ ܒܕܝܪܐ، ܘܡܢܝܗܝ ܓܪܒܐ ܫܦܝܪܐ ܝܠܝܦܝ، ܘܚܝܠܐ ܕܐܠܗܐ ܒܕܘܦܝܪܢ ܒܣܝܓܝ ܚܘܣܬܢܝ، ܐܘܟܝ؟ ܬܘܒܝ. ܬܘܬ ܐܟܘܪܝܐ ܩܕܡܘ ܒܐ، ܩܕܡܘ ܐܟܘܪܝܐ، ܣܪܐ ܩܕܡܘ، ܬܘܟܘ ܐܟܘܪܝܐ، ܬܘܟܘ ܩܕܡܘ. ܟܘܪܝܐ ܐܠܝܣܘܢ، ܟܘܪܝܐ ܐܠܝܣܘܢ، ܟܘܪܝܐ ܐܠܝܣܘܢ. ܟܘܪܝܐ ܐܠܝܣܘܢ. ܡܬܘܠ ܕܐܠܗܐ ܕܨܒܐ ܒܪ̈ܚܡܐ ܘܒܪܚܡܐ ܕܐܢܫܘܬܝܬܝܟ، ܠܘܟ ܦܝܫ ܫܘܒܚܐ ܘܐܝܩܪܐ ܘܣܗܕܘܬܐ ܡܢ ܟܠ ܐܒܐ ܘܒܪܐ ܘܪܘܚܐ ܩܕܝܫܐ، ܗܫܐ ܘܒܟܠ ܙܒܢ ܠܥܠܡܝܢ. ܐܡܝܢ. ܒܪܚܡܘ. ܫܠܡܐ ܠܟܠܟܘܢ. ܥܡ ܪܘܚܐ ܕܝܠܟ. ܩܘܪܝܐ ܠܝܣܘܢ، ܩܘܪܝܐ ܠܝܣܘܢ، ܩܘܪܝܐ ܐܝܟܢܐ ܕܢܩܪܒ ܫܘܒܚܐ ܕܝܐ ܫܠܘܐ، ܡܝܬܘ ܕܣܓܝ ܘܛܝܒܘܬܐ ܕܡܬܝܐ ܒܘܠܓܢܣܢ، ܐܒܐ ܘܒܪܐ ܘܪܘܚܐ ܩܕܝܫܐ، ܗܫܐ ܘܒܟܠ ܙܒܢ ܠܥܠܡܝܢ. ܩܘܪܝܐ ܠܝܣܘܢ، ܩܘܪܝܐ ܠܝܣܘܢ، ܩܘܪܝܐ ܠܝܣܘܢ. ܬܫܒܘܚܬܐ ܠܐܝܩܪܐ ܘܗܕܪܐ ܘܪܘܡܪܡܐ ܕܬܠܝܬܝܘܬܐ ܩܕܝܫܬܐ ܫܘܝܐ ܕܒܘܣܝܐ، ܘܠܫܝܢܐ ܘܒܢܝܢܐ ܕܥܕܬܐ ܩܕܝܫܬܐ ܕܐܠܗܐ. ܬܫܒܘܚܬܐ ܠܐܝܩܪܐ ܘܗܕܪܐ ܘܪܘܡܪܡܐ ܕܬܠܝܬܝܘܬܐ ܩܕܝܫܬܐ ܫܘܝܐ ܕܒܘܣܝܐ، ܘܠܫܝܢܐ ܘܒܢܝܢܐ ܕܥܕܬܐ ܩܕܝܫܬܐ ܕܐܠܗܐ. ܬܫܒܘܚܬܐ ܠܐܝܩܪܐ ܘܗܕܪܐ ܘܪܘܡܪܡܐ ܕܬܠܝܬܝܘܬܐ ܩܕܝܫܬܐ ܫܘܝܐ ܕܒܘܣܝܐ، ܘܠܫܝܢܐ ܘܒܢܝܢܐ ܕܥܕܬܐ ܩܕܝܫܬܐ ܕܐܠܗܐ. ܬܫܒܚܬܐ ܠܐܝܩܪܐ ܗܕܪܪܘܡ ܪܡܐ ܕܬܠܝܬܝܘܬܐ ܩܕܝܫܬܐ ܫܘܝܐ ܕܒܘܣܝܐ، ܘܠܫܝܢܐ ܘܒܢܝܢܐ ܕܥܕܬܐ ܩܕܝܫܬܐ ܕܐܠܗܐ. ܬܫܒܚܬܐ ܠܐܝܩܪܐ ܘܗܕܪܪܘܡ ܪܡܐ ܕܬܠܝܬܝܘܬܐ ܩܕܝܫܬܐ ܫܘܝܐ ܕܒܘܣܝܐ، ܘܠܫܝܢܐ ܘܒܢܝܢܐ ܕܥܕܬܐ ܩܕܝܫܬܐ ܕܐܠܗܐ. ܬܫܒܚܬܐ ܠܐܝܩܪܐ ܗܕܪܪܘܡ ܪܡܐ ܕܬܠܝܬܝܘܬܐ ܩܕܝܫܬܐ ܫܘܝܐ ܕܒܘܣܝܐ، ܘܠܫܝܢܐ ܘܒܢܝܢܐ ܕܥܕܬܐ ܩܕܝܫܬܐ ܕܐܠܗܐ. ܬܫܒܚܬܐ ܠܐܝܩܪܐ ܘܗܕܪܪܘܡ ܪܡܐ ܕܬܠܝܬܝܘܬܐ ܩܕܝܫܬܐ ܫܘܝܐ ܕܒܘܣܝܐ، ܘܠܫܝܢܐ ܘܒܢܝܢܐ ܕܥܕܬܐ ܩܕܝܫܬܐ ܕܐܠܗܐ. ܬܫܒܚܬܐ ܠܐܝܩܪܐ ܗܕܪܪܘܡ ܪܡܐ ܕܬܠܝܬܝܘܬܐ ܩܕܝܫܬܐ ܫܘܝܐ ܕܒܘܣܝܐ، ܘܠܫܝܢܐ ܘܒܢܝܢܐ ܕܥܕܬܐ ܩܕܝܫܬܐ ܕܐܠܗܐ. ܬܫܒܚܬܐ ܠܐܝܩܪܐ ܘܗܕܪܪܘܡ ܪܡܐ ܕܬܠܝܬܝܘܬܐ ܩܕܝܫܬܐ ܫܘܝܐ ܕܒܘܣܝܐ، ܘܠܫܝܢܐ ܘܒܢܝܢܐ ܕܥܕܬܐ ܩܕܝܫܬܐ ܕܐܠܗܐ. ܬܫܒܚܬܐ ܠܐܝܩܪܐ ܗܕܪܪܘܡ ܪܡܐ ܕܬܠܝܬܝܘܬܐ ܩܕܝܫܬܐ ܫܘܝܐ ܕܒܘܣܝܐ، ܘܠܫܝܢܐ ܘܒܢܝܢܐ ܕܥܕܬܐ ܩܕܝܫܬܐ ܕܐܠܗܐ. ܡܬܪܫܡܐ ܡܙܡܪܢܝܬܐ ܪܚܝܠ ܠܥܕܬܐ ܕܝܘܠܕܬ ܐܠܗܐ ܡܪܝܡ ܕܕܝܡܐ. ܒܪܚܡܐ. ܐܡܝܢ. ܐܡܝܢ. ܘܪܘܚܐ ܚܝܐ ܩܕܝܫܐ ܘܚܝܐ ܕܠܥܠܡ ܥܠܡܝܢ. ܐܡܝܢ. ܡܬܪܫܡܐ ܕܒܘܪܐ ܡܙܡܪܢܝܬܐ ܠܥܕܬܐ ܩܕܝܫܬܐ ܕܝܘܠܕܬ ܐܠܗܐ ܡܪܝܡ ܕܕܝܡܐ. ܒܪܚܡܐ. ܐܡܝܢ. ܐܡܝܢ. ܩܕܝܫܐ ܘܚܝܐ ܕܠܥܠܡ ܥܠܡܝܢ. ܐܡܝܢ. ܡܬܪܫܡܐ ܕܐܒܝܠ ܡܙܡܪܢܝܬܐ ܠܥܕܬܐ ܩܕܝܫܬܐ ܕܝܘܠܕܬ ܐܠܗܐ ܡܪܝܡ ܕܕܝܡܐ. ܒܪܚܡܐ. ܐܡܝܢ. ܐܡܝܢ. ܚܝܐ ܩܕܝܫܐ ܘܚܝܐ ܕܠܥܠܡ ܥܠܡܝܢ. ܐܡܝܢ. ܡܬܪܫܡܐ ܐܠܝܢܐ ܡܙܡܪܢܝܬܐ ܠܥܕܬܐ ܩܕܝܫܬܐ ܕܝܘܠܕܬ ܐܠܗܐ ܡܪܝܡ ܕܕܝܡܐ. ܒܪܚܡܐ. ܐܡܝܢ. ܐܡܝܢ. ܚܝܐ ܩܕܝܫܐ ܘܚܝܐ ܕܠܥܠܡ ܥܠܡܝܢ. ܐܡܝܢ. ܡܙܡܪܢܝܬܐ ܠܥܕܬܐ ܩܕܝܫܬܐ ܕܝܘܠܕܬ ܐܠܗܐ ܡܪܝܡ ܕܕܝܡܐ. ܒܪܚܡܐ. ܐܡܝܢ. ܐܡܝܢ. ܚܝܐ ܩܕܝܫܐ ܘܚܝܐ ܕܠܥܠܡ ܥܠܡܝܢ. ܐܡܝܢ. ܡܬܪܫܡܐ ܐܠܝܣܐ ܡܙܡܪܢܝܬܐ ܠܥܕܬܐ ܩܕܝܫܬܐ ܕܝܘܠܕܬ ܐܠܗܐ ܡܪܝܡ ܕܕܝܡܐ. ܒܪܚܡܐ. ܐܡܝܢ. ܐܡܝܢ. ܚܝܐ ܩܕܝܫܐ ܘܚܝܐ ܕܠܥܠܡ ܥܠܡܝܢ. ܐܡܝܢ. ܡܬܪܫܡܐ ܡܪܝܡ ܡܙܡܪܢܝܬܐ ܠܥܕܬܐ ܩܕܝܫܬܐ ܕܝܘܠܕܬ ܐܠܗܐ ܡܪܝܡ ܕܕܝܡܐ. ܒܪܚܡܐ. ܒܫܡܐ ܕܐܒܐ. ܐܡܝܢ. ܘܕܒܪܐ. ܐܡܝܢ. ܘܪܘܚܐ ܚܝܐ ܩܕܝܫܐ ܘܚܝܐ ܕܠܥܠܡ ܥܠܡܝܢ. ܐܡܝܢ. ܡܬܪܫܡܐ ܢܬܠܝ ܡܙܡܪܢܝܬܐ. ܐܚܪܢܝܬܐ ܠܥܕܬܐ ܩܕܝܫܬܐ ܕܝܠܕܬܐ ܠܗ ܡܪܝܡ ܕܠܝܡܐ. ܒܪܚܡܘܟ. ܒܫܡܐ ܕܐܒܐ. ܐܡܝܢ. ܘܕܒܪܐ. ܐܡܝܢ. ܘܕܪܘܚܐ ܚܝܐ ܘܩܕܝܫܐ ܠܚܝ̈ܐ ܕܠܥܠܡ ܥܠܡܝܢ. ܐܡܝܢ. ܙܡܪܢܝܬܐ ܠܥܕܬܐ ܩܕܝܫܬܐ ܕܝܠܕܬܐ ܠܗ ܡܪܝܡ ܕܠܝܡܐ. ܒܪܚܡܘܟ. ܒܫܡܐ ܕܐܒܐ. ܐܡܝܢ. ܘܕܒܪܐ. ܐܡܝܢ. ܘܕܪܘܚܐ ܚܝܐ ܘܩܕܝܫܐ ܠܚܝ̈ܐ ܕܠܥܠܡ ܥܠܡܝܢ. ܐܡܝܢ. ܒܫܡܐ ܕܣܪܐ ܡܙܡܪܢܝܬܐ ܠܥܕܬܐ ܩܕܝܫܬܐ ܕܝܠܕܬܐ ܠܗ ܡܪܝܡ. ܒܪܚܡܘܟ. ܒܫܡܐ ܕܐܒܐ. ܐܡܝܢ. ܘܕܒܪܐ. ܐܡܝܢ. ܘܕܪܘܚܐ ܚܝܐ ܘܩܕܝܫܐ ܠܚܝ̈ܐ ܕܠܥܠܡ ܥܠܡܝܢ. ܐܡܝܢ. ܡܬܪܫܡܐ ܪܒܝܥܐ ܡܙܡܪܢܝܬܐ ܠܥܕܬܐ ܩܕܝܫܬܐ ܕܝܠܕܬܐ ܠܗ ܡܪܝܡ ܕܠܝܡܐ. ܒܪܚܡܘܟ. ܒܫܡܐ ܕܐܒܐ. ܐܡܝܢ. ܘܕܒܪܐ. ܐܡܝܢ. ܘܕܪܘܚܐ ܚܝܐ ܘܩܕܝܫܐ ܠܚܝ̈ܐ ܕܠܥܠܡ ܥܠܡܝܢ. ܐܡܝܢ. ܡܬܪܫܡܐ ܪܚܝܠ ܡܙܡܪܢܝܬܐ ܠܥܕܬܐ ܩܕܝܫܬܐ ܕܝܠܕܬܐ ܠܗ ܡܪܝܡ. ܒܪܚܡܘܟ. ܒܫܡܐ ܕܐܒܐ. ܐܡܝܢ. ܘܕܒܪܐ. ܐܡܝܢ. ܘܕܪܘܚܐ ܚܝܐ ܘܩܕܝܫܐ ܠܚܝ̈ܐ ܕܠܥܠܡ ܥܠܡܝܢ. ܐܡܝܢ. ܡܬܪܫܡܐ ܐܡܝܠܝܐ ܡܙܡܪܢܝܬܐ ܠܥܕܬܐ ܩܕܝܫܬܐ ܕܝܠܕܬܐ ܠܗ ܡܪܝܡ ܕܠܝܡܐ. ܒܪܚܡܘܟ. ܒܫܡܐ ܕܐܒܐ. ܐܡܝܢ. ܘܕܒܪܐ. ܐܡܝܢ. ܘܕܪܘܚܐ ܚܝܐ ܘܩܕܝܫܐ ܠܚܝ̈ܐ ܕܠܥܠܡ ܥܠܡܝܢ. ܐܡܝܢ. ܡܬܪܫܡܐ ܬܒܝܠܝܐ ܡܙܡܪܢܝܬܐ ܠܥܕܬܐ ܩܕܝܫܬܐ ܕܝܠܕܬܐ ܠܗ ܡܪܝܡ ܕܠܝܡܐ. ܒܪܚܡܘܟ. ܒܫܡܐ ܕܐܒܐ. ܐܡܝܢ. ܘܕܒܪܐ. ܐܡܝܢ. ܘܕܪܘܚܐ ܚܝܐ ܘܩܕܝܫܐ ܠܚܝ̈ܐ ܕܠܥܠܡ ܥܠܡܝܢ. ܐܡܝܢ. ܡܬܪܫܡܐ ܬܠܝܬܐ ܡܙܡܪܢܝܬܐ ܠܥܕܬܐ ܩܕܝܫܬܐ ܕܝܠܕܬܐ ܠܗ ܡܪܝܡ ܕܠܝܡܐ. ܒܪܚܡܘܟ. ܒܫܡܐ ܕܐܒܐ. ܐܡܝܢ. ܘܕܒܪܐ. ܐܡܝܢ. ܘܕܪܘܚܐ ܚܝܐ ܘܩܕܝܫܐ ܠܚܝ̈ܐ ܕܠܥܠܡ ܥܠܡܝܢ. ܐܡܝܢ. ܡܬܪܫܡܐ ܓܘܠܝܢܐ ܡܙܡܪܢܝܬܐ ܠܥܕܬܐ ܩܕܝܫܬܐ ܕܝܠܕܬܐ ܠܗ ܡܪܝܡ ܕܠܝܡܐ. ܒܪܚܡܘܟ. ܒܫܡܐ ܕܐܒܐ. ܐܡܝܢ. ܘܕܒܪܐ. ܐܡܝܢ. ܩܕܝܫܐ ܠܚܝ̈ܐ ܕܠܥܠܡ ܥܠܡܝܢ. ܣܝܒܘܪܐ ܩܝܠ ܟܘܬܬ. ܣܝܒܘܪܐ. ܡܬܪܫܡܐ ܪܒܟܐ ܡܙܡܪܢܝܬܐ ܠܥܕܬܐ ܩܕܝܫܬܐ ܕܝܠܕܬܐ ܠܗ ܡܪܝܡ ܕܠܝܡܐ. ܒܪܚܡܘܟ. ܒܫܡܐ ܕܐܒܐ. ܐܡܝܢ. ܘܕܒܪܐ. ܐܡܝܢ. ܘܕܪܘܚܐ ܩܕܝܫܐ ܠܚܝ̈ܐ ܕܠܥܠܡ ܥܠܡܝܢ. ܐܡܝܢ. ܡܬܪܫܡܐ ܣܝܒܘܪܐ ܡܙܡܪܢܝܬܐ ܠܥܕܬܐ ܩܕܝܫܬܐ ܕܝܠܕܬܐ ܠܗ ܡܪܝܡ ܕܠܝܡܐ. ܒܪܚܡܘܟ. ܒܫܡܐ ܕܐܒܐ. ܐܡܝܢ. ܘܕܒܪܐ. ܐܡܝܢ. ܘܕܪܘܚܐ ܩܕܝܫܐ ܠܚܝ̈ܐ ܕܠܥܠܡ ܥܠܡܝܢ. ܐܡܝܢ. ܡܬܪܫܡܐ ܐܠܝܢܐ ܡܙܡܪܢܝܬܐ ܠܥܕܬܐ ܩܕܝܫܬܐ ܕܝܠܕܬܐ ܠܗ ܡܪܝܡ ܕܠܝܡܐ. ܒܪܚܡܘܟ. ܒܫܡܐ ܕܐܒܐ. ܐܡܝܢ. ܘܕܒܪܐ. ܐܡܝܢ. ܘܕܪܘܚܐ ܩܕܝܫܐ ܠܚܝ̈ܐ ܕܠܥܠܡ ܥܠܡܝܢ. ܐܡܝܢ. ܡܬܪܫܡܐ ܒܣܝܠܝܐ ܡܙܡܪܢܝܬܐ ܠܥܕܬܐ ܩܕܝܫܬܐ ܕܝܠܕܬܐ ܠܗ. ܒܪܚܡܘܟ. ܒܫܡܐ ܕܐܒܐ. ܐܡܝܢ. ܘܕܒܪܐ. ܐܡܝܢ. ܘܕܪܘܚܐ ܩܕܝܫܐ ܠܚܝ̈ܐ ܕܠܥܠܡ ܥܠܡܝܢ. ܐܡܝܢ. ܬܘܟܘ ܟܠܝܟܘܢ ܩܕܡܘ، ܬܘܟܘ. ܩܕܡܘ ܟܠܝܟܘܢ، ܩܕܡܘ. ܬܫܒܘܚܬܐ ܠܐܝܩܪܐ ܘܗܕܪܐ ܪܡܪܡܐ. ܕܬܠܝܬܝܘܬܐ ܩܕܝܫܬܐ ܫܘܝܐ ܕܒܘܣܝܐ ܘܠܫܝܢܐ ܘܒܢܝܢܐ ܕܥܕܬܐ ܩܕܝܫܬܐ ܕܐܠܗܐ. ܬܫܒܚܬܐ ܕܬܠܝܬܝܘܬܐ ܩܕܝܫܬܐ ܫܘܝܐ ܕܒܘܣܝܐ ܘܠܫܝܢܐ ܘܒܢܝܢܐ ܕܥܕܬܐ ܩܕܝܫܬܐ ܕܐܠܗܐ. ܬܫܒܚܬܐ ܠܐܝܩܪܐ ܘܗܕܪܐ ܘܪܘܡܪܡܐ ܕܬܠܝܬܝܘܬܐ ܩܕܝܫܬܐ ܫܘܝܐ ܕܒܘܣܝܐ ܘܠܫܝܢܐ ܘܒܢܝܢܐ ܕܥܕܬܐ ܩܕܝܫܬܐ ܕܐܠܗܐ. ܬܫܒܚܬܐ ܠܐܝܩܪܐ ܘܗܕܪܐ ܘܪܘܡܪܡܐ ܕܬܠܝܬܝܘܬܐ ܩܕܝܫܬܐ ܫܘܝܐ ܕܒܘܣܝܐ ܘܠܫܝܢܐ ܘܒܢܝܢܐ ܕܥܕܬܐ ܩܕܝܫܬܐ ܕܐܠܗܐ. ܬܫܒܚܬܐ ܠܐܝܩܪܐ ܘܗܕܪܐ ܘܪܘܡܪܡܐ ܕܬܠܝܬܝܘܬܐ ܩܕܝܫܬܐ ܫܘܝܐ ܕܒܘܣܝܐ ܘܠܫܝܢܐ ܘܒܢܝܢܐ ܕܥܕܬܐ ܩܕܝܫܬܐ ܕܐܠܗܐ. ܬܫܒܚܬܐ ܠܐܝܩܪܐ ܘܗܕܪܐ ܘܪܘܡܪܡܐ ܕܬܠܝܬܝܘܬܐ ܩܕܝܫܬܐ ܫܘܝܐ ܕܒܘܣܝܐ ܘܠܫܝܢܐ ܘܒܢܝܢܐ ܕܥܕܬܐ ܩܕܝܫܬܐ ܕܐܠܗܐ. ܬܫܒܚܬܐ ܠܐܝܩܪܐ ܘܗܕܪܐ ܘܪܘܡܪܡܐ ܕܬܠܝܬܝܘܬܐ ܩܕܝܫܬܐ ܫܘܝܐ ܕܒܘܣܝܐ ܘܠܫܝܢܐ ܘܒܢܝܢܐ ܕܥܕܬܐ ܩܕܝܫܬܐ ܕܐܠܗܐ. ܬܫܒܚܬܐ ܠܐܝܩܪܐ ܘܗܕܪܐ ܘܪܘܡܪܡܐ ܕܬܠܝܬܝܘܬܐ ܩܕܝܫܬܐ ܫܘܝܐ ܕܒܘܣܝܐ ܘܠܫܝܢܐ ܘܒܢܝܢܐ ܕܥܕܬܐ ܩܕܝܫܬܐ ܕܐܠܗܐ. ܬܐ ܚܝܠܝ، ܬܐ ܚܘܟܘܫܝܢܐ ܟܠܝܢܐ ܣܘܪܬܐ، ܚܝܠܟܘ. ܥܕܬ ܣܘܪܝܝܬܐ، ܪܚܡ ܥܠܝܢ، ܚܠܨ ܠܢ، ܩܕܫ ܠܢ. ܥܕܬ ܣܘܪܝܝܬܐ، ܪܚܡ ܥܠܝܢ، ܚܠܨ ܠܢ، ܩܕܫ ܠܢ. ܠܙܒܚ ܐܠܝܘܡ ܨܠܐ ܠܢ، ܥܡ ܚܝܠܝ ܡܘܕܐ ܠܢ. ܠܙܒܚ ܐܠܝܘܡ ܨܠܐ ܠܢ، ܥܡ ܚܝܠܝ ܡܘܕܐ ܠܢ. ܒܫܡܐ ܕܐܒܐ ܘܒܪܐ ܘܪܘܚܐ ܚܝܐ ܩܕܝܫܐ، ܚܕ ܐܠܗܐ ܫܪܝܪܐ. ܐܡܝܢ. ܒܘ ܥܐܕܐ ܪܒܐ ܕܩܝܡܬܐ، ܒܘ ܫܠܡܝܕܢ ܒܚܡܫܝܒܐ، ܟܡܝܢܐ ܩܡ ܡܪܢ ܡܢ ܩܒܪܐ، ܫܪܝܪܐܝܬ ܩܡ. ܩܡ ܡܪܢ ܡܢ ܩܒܪܐ، ܡܗܝܡܢܢ ܘܡܘܕܢܢ. ܩܡ ܡܪܢ ܡܢ ܩܒܪܐ، ܡܗܝܡܢܢ ܘܡܘܕܢܢ. ܒܘ ܝܘܡܢܐ، ܐܘ ܪܒܐ ܕܘ ܥܐܕܐ ܕܩܝܡܬܐ ܕܘ ܡܪܝܕܢ ܝܫܘܥ ܡܫܝܚܐ ܕܒܝܢ ܡܝ̈ܬܐ، ܓܠܒܐ ܦܨܚܝܢܐ ܕܡܩܪܒܢܐ ܐܘ ܩܘܪܒܢܐ، ܠܝ ܥܠܝܡܘܬܐ، ܠܐ ܛܠܝܐ، ܠܐ ܢܥܝܡܐ، ܠܐ ܡܫܡܫܢܐ، ܕܝ ܥܝܬܐ ܕܝܠܕܬ ܐܠܗܐ ܡܪܝܡ ܠܝܡܢ. ܟܡܥܢܐ ܐܕܝܘܡ ܐܫܡܐ ܕܢܦܩܝܢܐ ܡܘ ܣܝܘܡܝܕܢ، لأن ܐܝ أغلبية ܕܟܬܬܘ ܐܪܟܐ حاضرة، ܟܬܬܘ ܒܥܘܡܪܐ ܕܥܠܝܡܘܬܐ، ܘܠܐ ܕܐܝܡܐ ܚܕ ܟܚܙܐ ܗܘܟܐ ܡܢܝܢܐ ܪܒܐ، ܡܘܟܐ ܟܡܥܢܐ ܕܡܘܝܕܢܐ فرصة، ܒܘ ܥܐܕܢܐ ܪܒܐ ܕܩܝܡܬܐ، ܕܡܫܓܠܝܢܐ، ܕܐܝ ܕܪܒܐ ܩܘܕܪܝܢܐ، ܙܪܥܝܢܐ ܥܝܬܐ ܢܥܡܬܐ ܓܘ ܕܟܠ ܐܝܩܪܬܐ ܣܘܪܝܝܬܐ ܡܫܝܚܝܬܐ. ܐܢ ܢܥܝܡܢ̈ܝ ܕܟܬܢܐ ܐܕܝܘܡ ܠܬܝܡܐ ܒܘ ܒܝܬܐ ܕܐܠܗܐ، ܐܝ ܥܝܬܐ ܕܐܢ ܐܒܗܬܝܕܢ ܕܡܫܒܗܠܗ ܕܟܬܝܐ ܒܝܬ ܟܪ̈ܝܗܐ، ܕܟܬܝܐ ܩܘܣܬܚܢܐ ܘܒܝܬܢܐ ܕܟܠ شكل ܕܟܐܒܐ ܟܝܬܐ ܒܘ ܒܝܬܢܐ، ܘܟܠ شكل ܕܪܡܢܐ ܟܡܝܬܗܘܐ، حتى ܐܘ إنسان ܕܐܬܐ ܠܝ ܥܝܬܐ ܕܟܬܝܐ ܐܘ ܒܝܬܐ ܕܐܠܗܐ، ܕܢܝܚܠܗ ܘܕܡܘܝܕܠܗ راحة ܒܘ ܡܬܝܕܐ ܕܠܝ ܥܝܬܐ. ܡܢܛܝܢܐ ܠܒܠܝܢܐ ܐܘ ܡܬܠܐ ܕܘ ܫܡܪܝܐ ܛܒܐ، ܐܝܢܐ ܩܕ ܚܙܐܠܗ ܐܘ ܟܐܒܐ ܕܟܬܘܐ ܦܠܓܐ ܕܡܝܬܐ ܕܡܚܠܠܗ ܘܡܫܠܚܠܗ ܓܘܠܝܕܗ، ܐܬܝ ܗܘܝܠܗ ܡܪܐ، ܡܘܒܝܠܗ ܠܘ ܦܘܬܩܐ ܠܘ ܐܘܬܠ ܕܘ ܙܒܢܘܐ. ܐܘ ܫܡܪܝܐ ܛܒܐ ܕܟܬܝܐ ܡܫܝܚܐ، ܘܐܘ ܫܡܪܝܐ ܛܒܐ ܕܐܝܡܐ ܕܟܘܐ ܡܪܐ، ܠܘ ܢܦܝܠܐ، ܠܘ ܛܘܝܪܐ، ܠܘ إنسان ܕܟܬܝܐ ܪܚܘܩܐ ܡܢ ܐܠܗܐ، لأن ܐܢ ܐܒܗܬܝܕܢ ܩܕܝܫ̈ܐ ܟܡܝ، ܠܐ ܒܣ ܡܚܠܠܗ ܛܪܠܗ ܦܠܓܐ ܕܡܝܬܐ، ܐܠܐ ܥܠ ܕܪܚܡܘܠܗ ܐ ܪܓܝܓܬܐ ܘܐ شهوات ܘܐ ܒܘܣܡܐ ܕܘ ܥܠܡܢܐ، ܢܦܠ ܗܘܐ ܒنسيون ܘܒتجارب ܓܠܒܐ ܕܟܬܢܐ ܩܫܝ̈ܐ. ܐܘ ܚܕ ܕܟܐܬܐ ܠܝ ܥܝܬܐ، ܗܢܐ ܚܘܒܐ ܡܘ ܒܝܬܝܕܢ ܐܘ ܩܡܝܐ ܕܟܡܙܪܥ ܒܠܒܐ ܕܟܠ ܚܕ ܚܕ ܡܢܝܢܐ، ܐܝ ܚܘܒܬܐ ܟܡܙܪܥܐ، ܐܝܡܐ ܐܘ ܒܒܐ هو نعيمه، ܟܙܪܥܝܠܗ ܒܠܒܐ ܕܘ نعيمه، ܘܡܕܝܪܐ ܐܝ ܚܘܒܬܐ ܟܝܪܘܐ ܐܥܡܗ. ܢܩܕ ܓܠܒܐ ܟܡܫܠܝܢܐ ܠܪܘܚܝܢܐ، ܟܡܝܢܐ ܩܝܐ ܐ ܥܝܬܘܬܐ ܚܠܝܢܐ ܡܝ ܥܠܝܡܘܬܐ، ܩܝܐ ܐ ܥܝܬܘܬܐ ܚܠܝܢܐ ܡܐ ܛܠܝܐ ܘܡܐ ܛܠܝܬܐ، ܡܐ ܥܠܝܡܐ ܘܡܐ ܥܠܝܡܬܐ. ܡܢ ܟܠܙܡ ܕܣܝܡܝܢܐ حتى ܕܡܠܝܢܐ ܐܝ ܓܢܬܐ ܪܘܚܢܝܬܐ ܕܡܫܝܚܐ ܡܢ ܟܠ شكل ܕܗܒܒܐ. ܠܐ ܒܣ ܣܒ̈ܐ، ܠܐ ܒܣ ܓܒܪ̈ܐ ܘܢܫ̈ܐ، ܥܡ ܐܢܝ ܟܠܙܡ ܕܗܘܢ ܥܠܝܡ̈ܐ ܘܥܠܝܡ̈ܬܐ، ܥܡ ܐܢܝ ܟܠܙܡ ܕܗܘܢ ܛܠܝܐ ܘܛܠܝܬܐ، ܘܥܡ ܐܢܝ ܟܠܙܡ ܕܗܘܢ ܢܥܝܡ̈ܐ. ܚܕܝ ܕܪܒܐ ܡܫܝܚܐ ܒܘ ܚܘܫܒܐ ܕܦܐܬ، ܐܝܢܐ ܩܕ ܥܒܪ ܠܐܘܪܫܠܡ، ܐ ܛܠܝܐ ܘܥܡܐ ܟܠܗ، ܟܠ شكل ܕܢܫܐ ܕܟܬܘܢ ܬܡܐ، ܡܙܥܩܝ ܗܘܘ ܐܡܪܝ ܗܘܘ ܐܘܫܥܢܐ ܠܒܪܗ ܕܕܘܝܕ. ܡܟܠܨܝܐ ܝܗܘܐ ܒܪܐ ܕܕܘܝܕ. ܡܝܕܥܝ ܗܘܘ ܣܒܪܐ، ܫܡܥܝ ܗܘܘ ܕܡܩܝܡ ܠܗ ܠܥܙܪ، ܘܫܡܥܝ ܗܘܘ ܒܬ ܕܡܪܬܐ ܪܒܐ ܕܨܝܡ ܗܘܐ، ܡܘܚܐ ܡܦܨܚܝ ܗܘܘ، ܐܡܪܝ ܗܢܐ ܝܐ ܡܣܝܐ، ܗܢܐ ܝܐ ܡܫܝܚܐ ܕܟܢܛܪܝܢܐ ܠܗ. ܢܩܬ ܓܠܒܐ، ܟܡܢܐ ܕܡܢܐ، ܕܝܠܢܐܝܬ ܠܐܢܐ ܡܬܐ، ܘܕܝܠܢܐܝܬ ܠܐܢܐ ܡܬܐ ܕܟܬܢܐ ܒܘ ܥܘܡܪܐ ܕܟܬܢܐ ܥܠܝܡܐ. ܢܩܬ ܓܠܒܐ، ܐܠܗܐ ܟܒܠܟܘܢ ܢܥܝܡܐ، ܐܢܐ ܥܝܡܢܝ ܕܬܟܘܢܐ، ܒܣ ܗܢܝ ܟܕ ܓܘܥܠܢܐ، ܟܕ ܐܡܢܐ ܝܢܐ ܒܩܕܠܝܟܘ. ܒܘ ܝܘܡܐ ܕܟܕܐܬܐ ܡܫܝܚܐ، ܟܡܫܝܐ ܠܟܠ ܐܡܐ ܘܒܒܐ، ܟܕܐܡܪ ܗܘܠܝ ܠܟܘ ܢܥܝܡܐ، ܘܡܢ ܣܡܟܘ ܒܐܢܐ ܥܝܡܢܝ. ܐܝ ܕܪܒܐ ܗܘܝܬܘܢ ܡܪܐ. ܠܐ ܒܣ ܟܕܐܡܪ ܡܘ ܡܘܟܠܘܫܬܝܐ. ܘܡܘܟܠܘܫܬܝܐ ܣܢܐ ܕܡܫܝܐ ܠܥܠܝܢܐ ܟܕܐܡܪ ܩܝܠܐ ܗܘܝܬܘܢ ܡܪܐ، ܐܝܕܐ ܠܐ ܗܘܝܢܐ ܠܗ ܡܪܐ، ܒܣ ܠܐ ܒܣ ܕܘ ܦܓܪܐ، ܐܠܐ ܟܡܫܝܐ ܠܥܠܝ ܪܘܚܝܕܢ، ܟܡܫܝܐ ܠܥܠܝ ܪܘܚܐ ܕܐܢܐ ܥܝܡܢܝ، ܡܢ ܣܡܟܘ ܠܐܢܐ ܥܝܡܢܝ، ܡܢ ܙܪܥܟܘ ܒܠܒܝܗ ܐܝ ܙܥܘܚܬܐ ܕܐܠܗܐ، ܐܝ ܚܘܒܐ ܕܝ ܥܕܬܐ، ܐܝ ܚܘܒܐ ܕܝ ܨܠܘܬܐ، ܐܝ ܚܘܒܐ ܕܘ ܨܘܡܐ، ܐܝ ܚܘܒܐ ܕܝ ܩܪܝܐ ܕܘ ܟܬܒܐ ܩܕܝܫܐ، ܗܢܝ ܟܠܗ ܡܪܢ ܝܫܘܥ ܡܫܝܚܐ ܟܛܠܒ ܠܗ ܡܢ ܟܠ ܐܡܐ ܘܒܒܐ، ܟܕ ܐܝ ܕܪܒܐ ܟܛܠܒ ܡܢ ܟܠ ܚܣܝܐ، ܟܕ ܐܝ ܕܪܒܐ ܟܛܠܒ ܡܢ ܟܠ ܟܗܢܐ، ܕܐܡܪ ܡܣܠܡ ܠܝ ܠܘܟ ܥܕܬܐ، ܡܢ ܣܡ ܠܘܟ ܒܘ ܐܡܢܐ. ܘܗܬ ܝܐ ܚܣܝܐ ܡܣܠܡ ܠܝ ܠܘܟ ܡܪܥܝܬܐ، ܡܢ ܣܡ ܠܘܟ ܠܝ ܡܪܥܝܬܬ̈ܐ ܠܘ ܐܡܢܐ. ܘܗܘܟܐ ܣܢܐ ܝܐ ܐܡܐ ܘܒܒܐ، ܗܘܠܝ ܠܟܘ ܢܥܝܡܐ، ܐܝ ܕܪܒܐ ܗܘܝܬܘܢ ܡܪܐ. ܢܩܬ ܓܠܒܐ ܟܘܐ ܝܘܡܐ ܕܚܘܫܒܐ، ܐܝ ܐܡܐ ܠܒܐ ܚܢܘܢܐ ܝܐ، ܟܡܐ ܐܘ ܢܥܝܡܐ ܐܕܐ ܢܥܝܡܐ ܝܐ ܬܪܐ ܕܡܟ، ܬܪܐ ܡܬܢܚ. ܐܘ ܢܥܝܡܢܐ، ܬܪܐ ܡܬܢܚ ܐܝ ܫܒܬܐ ܟܠܗ ܟܙܝܐ ܠܝ ܡܕܪܫܬܐ، ܘܚܝܦܐ ܟܡܚܣܪ ܠܗ ܡܝ ܫܢܬܐ. ܡܕ ܟܐܬܐ ܐܘ ܨܘܡܐ، ܐܝ ܐܡܐ ܘܒܒܐ ܠܐ ܟܡܣܟܢ ܥܠ ܐܢܐ ܥܝܡܬ̈ܐ، ܟܡܝ ܐܢܐ ܥܝܡܝܕܢ ܬܪܐ ܕܡܟܝ، ܬܪܐ ܠܐ ܨܝܡܝ، ܬܪܐ ܠܐ ܙܢܝܐ ܠܝ ܥܕܬܐ. ܐܘܥܕܐ ܬܪܐ ܗܘܢ ܡܪܐ ܪܘܚܝܐ ܕܠܐ ܙܢܝܐ ܟܝܘܐ. ܘܪܡܚܠ ܡܕ ܝܪܒܝ، ܒܝ ܥܝܢܐ ܕܝ ܐܡܐ ܘܒܒܐ ܓܡ ܐܝ ܢܩܝܐ، ܓܡ ܗܠܟܝ ܒܘ ܕܪܒܐ ܕܐܠܗܐ، ܐܝ ܢܩܝܐ، ܓܡ ܗܠܟܝ ܒܘ ܕܪܒܐ ܕܝ ܡܫܝܚܝܘܬܐ. ܡܢܛܝܢܐ ܠܒܠܝܢܐ، ܐܝ ܕܘܡܐ ܗܝܐ ܢܥܡܬܐ ܒܐܝ ܕܪܒܐ ܟܘܝܢܐ ܠܗ ܡܪܐ. ܟܡܫܬܝܢܐ ܠܗ، ܟܡܚܛܝܢܐ ܠܗ ܥܦܪܐ، ܟܘܣܚܝܢܐ ܠܗ، ܒܘ ܫܟܠ ܗܢܐ ܟܝܪܒܐ ܟܘܝܐ ܫܦܝܪܬܐ ܘܟܘܒܐ ܦܝܪ̈ܐ ܒܣܝܡ̈ܐ. ܗܘܟܐ ܣܢܐ ܟܠ ܒܒܐ ܐܡܐ ܕܗܘܐ ܡܪܐ ܠܐܢܐ ܥܝܡܝܕܐ، ܗܢܐ ܢܥܝܡܐ ܒܘ ܫܟܠ ܗܢܐ ܚܬܐ ܕܠܐ ܩܕܪܝ ܡܫܓܠܝ، ܡܩܡ ܕܕܡܟܝ، ܡܠܦܝܢܐ ܠܗ ܕܠܐ ܒܫܡ ܐܒܐ ܘܒܪܐ ܪܘܚܐ ܩܕܝܫܐ ܠܐ ܕܡܟܝ ܐܢܐ ܥܝܡܢܝ. ܘܕܠܐ ܡܐ ܐܒܘܢ ܒܫܡܝܐ، ܕܠܐ ܡܐ ܩܕܝܫܬ ܐܠܗܐ، ܐܘ ܟܬܒܐ ܩܕܝܫܐ ܟܡܘܠܦ ܠܢ ܟܐܡܪ، ܐܝ ܢܩܐ ܕܡܨܠܝܬܘ ܠܐ ܓܠܒܐ ܡܪܚܝܬܘ ܐܝ ܨܠܘܬܬܟܘ، ܘܐܝ ܢܩܐ ܕܡܨܠܝܬܘ ܠܐ ܓܠܒܐ ܡܫܦܪܝܬܘ ܐܝ ܨܠܘܬܬܟܘ، ܥܡ ܐܠܗܐ ܟܡܫܓܠܝܢܐ. ܡܩܐ ܕܗܘܝܢܐ ܚܟܝܡܐ، ܡܪܝ ܦܝܠܟܣܝܢܘܣ ܟܐܡܪ ܐܝ ܚܟܝܡܘܬܝܕܢ ܠܬܝܐ ܬܡܝܕܐ، ܠܓܘܪܢ ܕܝ ܚܟܝܡܘܬܐ ܕܐܠܗܐ. ܡܘܚܐ ܒܠܒܐ ܫܦܝܐ، ܒܠܒܐ ܢܕܝܦܐ، ܡܠܦܝܢܐ ܐܢܐ ܥܝܡܝܕܢ ܕܠܐ ܨܠܘܬܐ ܠܐ ܕܡܟܝ. ܘܗܢܐ ܡܕ ܙܪܥ ܠܢ ܒܠܒܝܗ ܐܘ ܡܝܕܢܐ، ܗܢܐ ܩܡ ܪܘܚܝܐ ܐܙܘܠܐ ܠܝ ܥܕܬܐ، ܟܣܝܡܝ ܨܠܝܒܐ ܥܠ ܦܬܝܗ. ܡܩܡ ܕܕܡܟܝ، ܐܝ ܩܕܝܫܬ ܐܠܗܐ ܕܝܠܦܝ ܠܗ، ܟܕܡܝ ܠܗ. ܐܝ ܐܒܘܢ ܒܫܡܝܐ ܕܝܠܦܝ ܠܗ، ܟܕܡܝ ܠܗ. ܢܩܬ ܟܙܝܢܐ ܣܥܘܪܘܬܐ زيارات ܓܒ ܢܫ̈ܐ، ܐܝ ܐܡܐ ܘܒܒܐ ܟܡܦܨܚܝ، ܟܡܝ ܠܘ ܒܪܐ ܠܝ ܒܪܬܐ ܗܢܐ ܢܥܝܡܐ، ܟܡܝ ܡܪܝ ܩܡܘ ܚܣܝܐ، ܡܪܝ ܐܒܘܢ ܒܫܡܝܐ، ܡܪܝ ܩܕܝܫܬ ܐܠܗܐ، ܡܝ ܦܨܝܚܘܬܬܐ ܝܐ. ܗܢܐ ܢܥܝܡܐ، ܡܩܡ ܕܕܡܟܝ، ܣܝܡܝ ܨܠܝܒܐ ܥܠ ܦܬܝܗ. ܘܐܝ ܢܩܐ ܕܡܚܝܣܝ ܣܦܪܐ ܕܡܠܦܝܢܐ ܠܗ ܕܡܢܐ ܝܐ ܪܒ، ܬܘܕܝ ܕܗܘܠܘܟ ܠܝ ܝܘܡܐ ܚܕܬܐ، ܣܝܡܝܢܐ ܨܠܝܒܐ ܥܠ ܦܬܝܢܐ. ܘܐܝ ܢܩܐ ܕܝܬܒܝܢܐ ܥܠ ܐܝ ܛܒܠܝܬܐ ܕܡܘܟܠܐ، ܡܐܝܩܐ ܡܕܘܟܠܝܢܐ ܡܠܦܝܢܐ ܥܡܝܕܢ ܕܨܝܡܝ ܕܘܪܢ ܨܠܝܒܘ ܥܠ ܦܘܬܝܗ. ܘܕܐܝܡܐ ܕܡܨܠܝܢܐ ܥܡ ܚܕܘܕܐ ܒܒܘ ܐܡܘ، ܐܢܐ ܥܝܡ̈ܐ ܟܠܗ ܕܝ ܩܪܬܘܗܢ ܥܝܡ̈ܐ، ܟܕ ܕܪܒܐ ܟܬܒܘ عادات ܡܡܐܩܡ، ܕܠܘ ܨܠܘܬܐ ܕܠܘ ܐܒܘܢ ܕܒܫܡܝܐ ܠܘ ܟܠܝܢܐ، ܝܢ ܟܠܘܙܡ ܡܫܟܪܝܢܐ ܐܠܘܗܘ، ܬܘܕܝ ܐܠܘܗܘ ܕܟܘܒܬܠܢ ܡܘܟܠܘ، ܟܝܬܘ ܡܢܝܗ ܕܟܬܢܐ ܟܐܦܝܢܐ، ܠܘ ܩܘܝܬܐ ܡܘܟܠܘ. ܐܝܢܐ ܩܕ ܢܦܩܝܢܐ ܡܘ ܒܝܬܘ ܕܡܠܦܝܢܐ، ܒܨܠܝܒܘ ܢܦܩܝ ܡܘ ܒܝܬܘ ܐܢܐ ܥܝܡܝܕܢ. ܐܝܢܐ ܩܕ ܕܙܢ ܝܘ ܠܝ ܡܕܪܫܬܘ، ܒܨܠܝܒܘ ܒܘܕܢ ܝܘܡܬܐ، ܐܠܘܗܘ ܟܡܢܗܪ ܗܘܢܝܗ. ܘܚܕ ܕܙܐ ܝܘ ܠܘ ܦܠܚܘܢܘ ܐܢܐ ܥܝܡܢ̈ܐ ܓܘ ܕܝܪܒܝ، ܒܨܠܝܒܘ ܒܘܕܢ ܝܘܡܘ ܕܘ ܦܠܚܘܢܬܐ. ܐܝܢܐ ܩܕ ܥܘܒܪܝܢܐ ܠܝ ܪܕܝܬܘ، ܣܝܡܝܢܐ ܨܠܝܒܘ ܥܠ ܦܘܬܝܢܐ، ܝܥܢܝ ܐܝܢܐ ܩܕ ܣܝܡܝܢܐ ܨܠܝܒܘ ܥܠ ܦܘܬܝܢܐ ܐܠܘܗܘ ܟܡܣܛܪܠܢ. ܘܐܠܘܗܘ ܠܣܘܝ ܡܢ ܓܘܪܐ ܐܥܡܝܢܐ، ܒܘ ܢܘܩܘܣܘ ܡܨܠܐܠܢ، ܣܡܠܢ ܨܠܝܒܘ ܥܠ ܦܘܬܝܢܐ، ܬܝܘܒܐ ܓܙܢܘ ܓܐ ܒܘ ܡܘܪܝܕܢ ܝܫܘܥ ܡܫܝܚܘ. ܐܢܐ ܥܝܡܝܕܢ ܡܘܕܟܝܪܘܝ ܟܘܢ ܥܘܡܪܝܗ 15، 16، 17 ܫܢ̈ܐ، 20 ܫܢ̈ܐ، ܪܚܩ ܡܕܟܘܬܢܝ، ܒܣ مع الأسف ܟܝܬܘ ܡܝܕܢܘ، ܐܢܐ ܥܝܡܝܕܢ ܩܬܟܡ ܢܩܢ ܕܪܒܘܢܐ ܕܟܬܢܐ ܪܚܘܩܐ ܡܘ ܕܪܒܘ ܕܝ ܡܫܝܚܘܝܘܬܘ، ܡܘ ܕܪܒܘ ܕܝ ܡܪܕܘܬܐ ܕܘ ܟܘܠܬܘܪ ܕܝܕܢ. ܢܩܬ ܟܠ ܐܡܘ ܒܒܘ ܟܒܘܟܢ، ܐܘܐ ܒܪܝܕܝ ܟܦܘܫ ܠܦܘܬܐ ܕܣܦܪܘ، ܐܝ ܒܪܬܝܕܝ ܟܡܢܗܪܘ ܗܘܠ ܣܦܪܝܬܘ، ܐܘܐ ܒܪܝܕܝ ܟܬܠܗ ܚܒܪܘܢܐ ܠܘ ܛܘܒܐ، ܩܝܘ ܠܘ ܟܡܝܬܘ ܠܐܢܐ ܥܝܡܝܕܢ ܬܪܘܬܢ ܠܝ ܥܝܬܘ، ܡܬܝܩܝܢܘ، ܟܕܝ ܕܪܒܘ ܐܝ ܕܘܡܐ ܗܝܐ ܢܥܡܬܘ، ܕܘܝܢܐ ܠܡܘܪܘ، ܟܘܒܘ ܦܝܪܐ ܒܣܝܡܐ، ܟܘܝܘ ܫܦܝܪܬܘ ܚܟܘܒܐ ܕܚܘܝܐ ܪܥܢܐ. ܒܣ ܐܝܢܐ ܩܕ ܠܘ ܘܝܢܐ ܠܡܘܪܘ ܒܕܘܝܘ ܥܘܫܬܘ ܠܘ ܫܦܝܪܬܘ ܘܦܝܪܐ ܠܘ ܒܣܝܡܐ. ܢܩܬܟܡ ܐܢܐ ܥܠܝܡ̈ܐ ܩܝܠܐ ܟܘܬܢ. ܒܣ ܟܠܘܙܡ ܘܫ ܘܠܝܕܢ ܠܘ ܗܘܟܐ ܕܘܐ. ܟܠܘܙܡ ܫܪܝܢܐ ܪܘܚܝܢܐ، ܩܝ ܐܚܢܢ ܥܝܡ̈ܐ ܡܢ ܙܪܥܠܢ ܒܠܒܝܗ. ܨܠܘܬܘ، ܨܘܡܘ، ܕܙܢ ܠܝ ܥܝܬܘ، ܠܘ. ܝܘܡܐ ܕܚܘܫܒܘ ܘܝܘܡܐ ܪܒܘ ܕܝ ܩܝܡܬܘ ܕܡܘܪܢ ܝܫܘܥ ܡܫܝܚܘ ܩܐܡ ܒܝܢ ܡܝ̈ܬܐ، ܝܘܡܘ ܕܐܠܘܗܘ ܝܘ. ܝܘܡܘ ܟܠܘܙܡ ܐܦܬܝܢܐ ܠܥܡ ܐܠܘܗܘ ܡܫܟܪܝܢܐ ܠܗ ܒܝ ܥܝܬܘ. ܫܡܥܝܢܐ ܐܘ ܡܓܠܝܘܢ، ܐܝ ܟܪܙܐ ܕܘ ܐܒܘܢܐ، ܕܒܝܢܐ ܬܘܕܝܘܬܘ ܠܐܠܘܗܘ، حتى ܐܠܘܗܘ ܕܡܘܦܩܠܢ. ܐܘ ܚܕ ܕܙܪܥܝܢܐ ܐܝ ܚܘܒܘ ܕܐܠܘܗܘ ܒܠܒܗ، ܗܘ ܢܥܝܡܘ، ܐܝ ܚܘܒܬܐ ܓܝܪܘܘ ܐܥܡܗ. ܪܡܚܠ ܕܡܝܬܘ ܠܘܐ ܒܪܘ ܠܝ ܒܪܬܬܟܘ، ܟܕ ܐܢܐ ܥܝܡܢ̈ܝ ܕܡܝܬܘ ܢܐ ܠܙܘܟܘ ܠܝ ܥܝܬܘ، ܚܘܩܘ ܕܪܝܬܘ ܥܠܝܗ. ܝܢ ܗܬܘ ܡܢ ܥܡܘܬܝܗ، ܙܪܥܟܘ ܐܝ ܚܘܒܘ ܕܐܠܘܗܘ، ܐܝ ܚܘܒܘ ܕܝ ܥܝܬܘ ܒܘܣܛܐ ܕܘ ܨܘܡܘ ܕܝ ܨܠܘܬܘ ܒܠܒܝܗ، ܕܡܝܬܘ ܢܐ ܠܙܘܟܘ ܣܬܢܐ ܠܘ ܩܘܕܪܝܬܘ ܥܠܝܗ. ܗܬܘ ܙܪܥܟܘ ܒܠܒܝܗ ܐܘ ܡܝܕܢܘ. ܒܣ ܐܝܢܐ ܩܕ ܠܐ ܙܪܥܝܢܐ ܒܠܒܝܗ ܐܘ ܡܝܕܢܘ، ܐܝܢܐ ܩܕ ܝܪܘܝ، ܡܢܩܠܗ ܕܪܒܘܢܐ ܠܘ ܛܘܒܐ، ܦܐܫ ܓܘ ܒܕܝܬܘ ܕܡܝܬܘ ܐܒܠܝ ܙܘܟ ܠܝ ܥܝܬܘ ܟܕ ܚܒܪܘܢܘܟ، ܩܝܠܘ ܟܨܝܡܬ، ܩܝܠܘ ܟܡܨܠܬ، ܐܘ ܦܘܕܘ ܠܐ ܬܝܘܕܬ. ܐܘ ܦܘܕܘ ܕܝܬܟܘ ܝܘ، ܐܘ ܦܘܕܘ ܕܝܕܢ ܝܘ، ܕܐܡܘ ܘܒܒܘ ܝܘ، ܐܘ ܦܘܕܘ ܕܝܕܢ ܟܕ ܥܝܬܘ ܝܘ، ܠܐ ܟܡܕܘܡܝܢܐ ܥܠ ܐܘ ܝܘܠܦܢܘ ܕܝ ܐܡܘ ܘܒܒܘ ܣܬܢܐ. ܢܩܬ ܓܠܒܐ ܐܡܘ ܘܒܒܘ ܟܙܪܥܝ ܚܘܒܬܐ ܒܠܒܝܗ، ܒܘܬܪ واجب ܝܐ ܥܠܝܢܐ ܐܚܢܢ ܕܡܟܡܠܝܢܐ ܘܕܡܙܕܝܢܐ ܥܠ ܐܘ ܝܘܠܦܢܢܘ. ܢܩܬ ܓܠܒܐ ܐܝ ܥܝܬܝܕܢ ܟܡܝܚܪܒܘ ܡܢܘܫܘ ܡܠܪܘܠ، ܒܘ ܣܒܒ ܕܝ ܩܪܝܐ ܕܘ ܟܬܒܘ ܩܕܝܫܘ ܕܘ ܡܓܠܝܘܢ، ܐܝ ܥܝܬܘ ܣܘܪܝܝܬܘ ܠܘ ܟܘܝܘ ܡܘܪܘ ܠܘ ܟܬܒܘ ܩܕܝܫܘ ܠܐ ܬܝܘܟܐ. ܐܢܐ ܐܒܗܘܬܝܕܢ ܣܘܪܝܝܐ، ܐܟ ܩܡܘܝܐ ܕܡܒܫܪ ܐܘ ܡܓܠܝܘܢ، ܐܟ ܩܡܘܝܐ ܕܫܪܚ ܐܘ ܡܓܠܝܘܢ، ܐܟ ܩܡܘܝܐ ܕܡܬܪܓܡܐ ܘܕܟܬܒܐ ܐܘ ܟܬܒܘ ܩܕܝܫܘ ܝܘ، ܒܣ ܐܟ ܚܪܒܐ ܕܐ ܙܒܢܐ ܥܣܩܐ ܕܐܬܢ ܥܠܝܢܐ، ܠܛܪܐ ܠܗ ܕܡܕܘܡܝܢܐ ܒܘ ܡܝܕܢܘ. ܡܘܚܐ ܝܐ ܡܗܝܡܢ̈ܐ، غير ܡܝ ܥܝܬܘ، ܘغير ܡܕܟܘܬܝܢܐ ܠܝ ܡܕܪܫܬܘ ܕܘ ܠܫܢܘ ܕܛܟܣܐ، ܘܕܘ ܝܘܠܦܢܘ ܡܫܝܚܘܝܘ، ܟܕ ܒܝܬܘ، ܟܕ ܐܡܘ ܘܒܒܘ ܢܥܝܡܐ، ܟܠܘܙܡ ܒܘ ܢܘܩܘܣܘ ܢܩܐ ܒܝ ܫܒܬܐ ܕܝܬܒܝܢܐ ܥܡ ܐܢܐ ܥܝܡܝܕܢ، ܕܡܚܬܝܢܐ ܐܘ ܟܬܒܘ ܩܕܝܫܘ ܩܡܘܬܝܗ، ܒܝ ܒܕܝܐ ܨܥܒܘ ܝܘ، ܒܝ ܒܕܝܐ ܠܐ ܟܦܗܡܝ ܠܗ، ܒܣ ܡܕܝܪܘܝ، ܓܝܘܪܘ ܐܘ ܡܝܕܢܘ ܐܥܡܝܗ. ܘܓܘ ܕܘܐ ܡܕܐ ܥܕܝ ܟܬܒܘ ܩܕܝܫܘ، ܓܘ ܕܘܐ ܠܗ ܕܘܪܘ ܪܒܘ، ܒܝ ܐܝܩܪܬܘ ܣܘܪܝܝܬܘ ܡܫܝܚܘܝܬܘ. ܟܠ ܒܝܬܘ ܟܝܬܘ ܠܘ ܒܣ ܟܬܒܘ ܩܕܝܫܘ، ܟܝܬܘ ܟܬܒ̈ܐ ܓܠܒܐ. ܒܣ ܐܝܟܐ ܒܚܬܢܐ ܒܘܪܐ ܓܠܢܐ. ܐܘܬܘ ܙܥܠܝܐ ܝܣܠܢܐ. ܡܘܚܟ ܠܙܡ ܐܘܟܬܐ ܩܕܝܫܐ ܕܗܘܐ ܠܗ ܕܘܪܐ ܒܚܝܝܕܢ. ܟܬܪ ܒܘܠܝܢܐ ܩܐ ܕܙܢܘ ܠܩܠܝܠܝܩܘܝܬܐ ܠܘܫܡ، ܐܝܘ ܠܘܦܐ ܕܘܬܢܘܐ ܡܢ ܣܘܪܝܐ، ܐܝܢܐ ܩܕ ܡܝܕܝܢܐ ܐܘܟܬܐ ܩܕܝܫܐ، ܓܠܒܐ ܡܘܟܬܐ ܩܕܝܫܐ ܒܘ ܒܝܬܐ ܝܠܦܝ ܗܘܐ ܠܗ. ܐܘ ܒܡܕܪܫܬܐ ܕܝ ܩܡܫܠܘ. ܘܐܬܝܢܐ ܘܐܚܢܐ ܡܝ ܒܕܝܐ ܒܘܕܝܢܐ ܘܒܟܠ ܡܕܐ. ܐܚܢܐ ܟܠܝܢܐ ܡܫܝܚܝ̈ܐ ܝܢܐ. ܟܠܝܢܐ ܟܪܚܡܝܢܐ ܡܫܝܚܐ ܘܨܘܡܐ ܘܨܠܘܬܐ ܘܟܬܒܐ ܩܕܝܫܐ. ܡܢ ܡܢܝܟܘ ܠܐ ܟܪܚܡ ܡܕܢܐ، ܒܣ ܠܐ ܒܣ ܒܘ ܡܡܠܐ ܗܘܐ. ܟܠܙܡ ܙܪܥܝܢܐ ܠܗ ܒܠܒܐ ܕܐܢܐ ܥܝܡܝܕܢ ܗܢܐ ܢܥܝܡܐ. ܡܕܝܪܘܝ ܟܘܢ ثابوتܐ. ܡܕܝܪܘܝ ܗܘܬ ܟܕܘܬܢ، ܢܫܐ ܓܡ ܓܪܒܝ ܕܓܘܪܫܝ ܐܢܐ ܥܝܡܝܕܢ ܠܐܪܟܐ ܘܬܡܐ، ܡܕܘܢ ܩܘܝܐ ܘثابوتܐ ܒܥܕܬܬܐ، ܒܡܫܝܚܬܐ، ܒܗܝܡܢܘܬܬܐ، ܒܡܪܕܘܬܬܐ، ܒܥܕܬܬܐ، ܒܟܠ ܡܕܐ ܕܬܐ، ܢܫܐ ܠܐ ܩܕܪ ܡܘܒܠܐ ܠܐܪܟܐ ܘܬܡܐ. ܚܕܕܐ ܝܢܐ ܩܕ ܟܫܡܥܝܢܐ ܦܠܢ ܚܕ ܬܪܐ ܠܗ ܡܝܬܐ ܣܘܪܝܝܬܐ ܙܐ ܘܒܬܪ ܕܦܠܢ ܢܫܐ. ܠܐ، ܠܐ ܟܘܐ ܡܩܒܠܝܢܐ ܘܡܕܢܐ، ܒܣ ܡܢ ܥܡܘܬܝܐ ܟܠܙܡ ܙܪܥܝܢܐ ܒܠܒܝܐ ܐܝ ܚܘܒܐ ܕܘ ܡܬܝܐ ܕܝ ܥܕܬܐ. ܘܚܘܒܐ ܕܘ ܨܘܡܐ. ܘܚܘܒܐ ܕܝ ܨܠܘܬܐ. ܟܠܙܡ ܡܦܨܚܝܢܐ، ܐܝܢܐ ܩܕ ܚܙܝܢܐ ܢܥܝܡܐ ܡܢܝ، ܕܟܨܘܝܡ ܕܟܡܨܠܐ ܕܟܘܬܪ ܕܝ ܥܕܬܐ. ܠܐ ܕܠܩ ܠܒܝܢܐ ܠܗ ܘܕܡܝܢܐ ܗܫ ܢܥܝܡܐ ܝܘ ܟܪܝܘܠܗ. ܐܢ ܢܫܢܐ ܓܘ ܪܘܚܬܝ، ܡܕܡܕ ܠܗ ܕܪܒܐ ܐܠܗܐ ܠܣܘ ܠܐ ܛܘܐ، ܕܒܥܝܢܐ ܡܥܘܢܝܢܐ ܠܗ ܣܐ ܓܠܒܐ ܝܢܐ ܩܕ ܗܘ ܩܕܪܝܢܐ ܡܥܘܢܝܢܐ ܠܗ. ܡܘܚܐ ܡܢ ܥܡܘܬܐ ܙܪܥܝܢܐ ܐܝ ܚܘܒܬܐ ܒܠܒܝܐ. ܐܘ ܨܠܝܒܐ ܟܙܪܥ ܥܕܬܐ ܠܥܡܬܐ ܒܘ ܒܝܬܐ. ܐܝ ܨܠܘܬܐ ܗܘܚܐ، ܐܘ ܨܘܡܐ ܗܘܚܐ، ܐܝ ܩܪܝܐ ܕܘܟܬܒܐ ܩܕܝܫܐ ܗܘܚܐ. ܟܬܠܢ ܐܪܘܙܝܕܢ ܩܕܝܫܐ، ܒܝܘܡܐ ܬܢܝ ܓܠܒܐ ܟܘܬܢ ܠܣܝܕܝ ܢܫܐ، ܟܡܝ ܟܒܥܝܢܐ ܥܡܕܝܢܐ ܒܝ ܕܝܪܐ. ܡܢܝܐ ܢܥܝܡܬܐ ܟܘܢ 2 ܫܢ̈ܐ، ܡܢܝܐ 3 ܫܢ̈ܐ، ܡܢܝܐ ܟܝܪܘܝ، ܐܚܢܐ ܐܘ ܝܘܠܦܢܐ ܕܝ ܥܕܬܝܕܢ، ܢܥܝܡܐ ܟܠܙܡ ܕܥܡܕ، ܠܐܢ ܐܠܗܐ ܠܣܘ ܕܟܝܘܠܗ ܓܪܐ ܠܗ ܡܕܐ، ܕܠܐ ܗܘܐ ܥܡܝܕܐ ܠܐ ܟܙܐ ܠܝ ܡܠܟܘܬܐ ܕܝ ܫܡܝܐ. ܠܐ ܢܫܐ ܡܠܪܘܠ ܡܩܢܥܝܠܢ ܕܡܝ، ܟܠܙܡ ܐܚܢܐ ܪܒܐ ܦܡܝܢܐ ܕܡܗܝܡܢ ܘܢܩܚܪܬܐ ܕܥܡܕܝܢܐ. ܐܝ ܡܥܡܘܕܝܬܐ ܐܝ ܩܒܪܬܐ ܕܡܫܝܚܐ. ܡܫܝܚܐ ܚܕܘܢܐ ܩܐ ܩܒܝܪ. ܘܐܝ ܡܥܡܘܕܝܬܐ ܚܕܘܢܐ ܩܐ ܟܡܝܬܐ ܗܘܝܐ. ܘܐܝ ܡܥܡܘܕܝܬܐ ܕܐܢ ܢܥܝܡܐ ܠܐ ܐܬܝܐ ܡܕܐ ܚܕܬܐ. ܬܪܬܠܝܢܘܣ ܡܢܐ ܒܘܬܐ ܕܐ ܕܪܐ ܩܡܝܐ، ܟܡܘܠܦ، ܟܐܡܪ ܐܘܬܢܘܐ ܪܒܐ ܥܡܕܝ ܗܘܘ، ܐܘܬܢܘܐ ܢܥܝܡܐ، ܓܠܒܐ ܢܥܝܡܐ ܣܬܐ ܥܡܕܝ ܗܘܘ، ܐܬܪܐ ܫܟܠܬ ܟܬܒܐ. ܘܟܬܒܐ ܩܕܝܫܐ ܟܐܡܪ، ܗܘ ܕܠܐ ܥܡܕ ܡܡܝܐ ܘܝ ܪܘܚܐ ܠܝܬܠܗ ܚܝ̈ܐ ܒܠܥܠܡ. ܠܐ ܟܠܙܡ ܢܫܐ ܡܩܢܥܠܢ، ܕܐܡܪ ܬܘܟܘ ܕܡܥܡܕܝܢܐ ܠܢܩܚܪܬܐ. ܡܕܐ ܐܚܪܢܐ ܟܡܢܐ ܕܡܚܣܝܢܐ ܪܘܚܝܢܐ. ܐܘ ܪܙܐ ܕܘ ܙܘܘܓܐ، ܐܘ ܪܙܐ ܕܘ ܟܠܝܠܐ. ܐܘ ܪܙܐ ܕܥܠܝܡܐ ܥܠܝܡܬܐ ܕܟܘܢ ܐܬܐ ܘܓܒܪܐ ܟܡܝܕܝ ܒܘܪܟܬܐ ܕܐܠܗܐ، ܒܘܣܛܐ ܕܘ ܟܗܢܐ ܢܡܘܣܝܐ، ܩܢܘܢܝܐ ܓܘ ܕܝ ܥܕܬܐ. ܡܐܫܢܐ ܓܠܒܐ، ܢܩܬ ܓܠܒܐ ܫܡܥܝܢܐ ܗܘܐ، ܢܘܟܪ̈ܝܐ ܐܠܡܢ، ܘܢܐ ܒܘ ܣܘܝܕ، ܡܘܠܕܢܐ ܣܘܝܕܝܐ، ܓܠܒܐ ܡܢܝܗܝ ܥܝܫܝ ܗܘܘ ܟܕ ܚܒܪ̈ܢܐ ܥܡ ܚܕܕܐ. ܓܘ ܚܝܢܐ ܘܡܝܢܐ ܐܝ ܕܪܒܐ ܡܝܕܢܐ ܟܘܐ ܟܕ ܚܒܪ̈ܢܐ. ܟܬܒܐ ܓܝܪܢ ܕܝܕܢ ܒܘ ܣܘܝܕ، ܩܒܠ ܕܘ ܒܝܬܝܕܢ. ܐܡܪ ܡܩܐ ܗܘܠܟܘ ܒܘ ܣܘܝܕ، ܐܚܢܐ ܐܘ ܓܝܠ ܩܡܝܐ ܗܘܝܢܐ. ܐܡܪ ܚܙܝܢܐ ܠܟܘ ܒܬܪ ܡܟܡܐ ܫܢ̈ܐ. ܓܗܐ ܐܚܪܢܐ ܡܢ ܐܚܢܐ ܐܘ ܥܡܝܕܢ ܥܡܐ ܡܢܩܝܐ ܢܚܘܬܐ ܝܐ ܡܫܡܝܐ، ܐܚܢܐ ܡܝܕܢܐ ܠܐ ܟܓܪܐ. ܒܣ ܥܡ ܚܒܠ ܟܓܪܐ. ܓܠܒܐ ܡܥܠܝܡܝܕܢ ܣܘܪܝܝܐ ܣܘܪܝܝܐ، ܟܥܝܫܝ ܥܡ ܚܕܕܐ ܒܚܕ ܒܝܬܐ ܕܠܐ ܓܒܪܐ. ܕܠܐ ܒܘܪܟܬܐ ܕܝ ܥܕܬܐ ܕܡܫܝܚܐ ܡܐܝܕܐ ܕܟܗܢܐ ܢܡܘܣܝܐ. ܣܘܪܝܝܐ ܥܡ ܣܘܪܝܝܐ، ܣܘܪܝܝܐ ܥܡ ܢܘܟܪܝܐ، ܢܘܟܪܝܬܐ ܥܡ ܣܘܪܝܝܐ، ܡܫܟܠܐ. ܟܠܙܡ ܐܝܢܐ ܩܕ ܚܙܝܢܐ ܐܘ ܡܝܕܢܐ ܕܡܚܣܝܢܐ ܪܘܚܝܢܐ، ܠܐ ܒܣ ܐܘ ܚܣܝܐ، ܠܐ ܒܣ ܐܘ ܟܗܢܐ، ܠܐ ܒܣ ܝܡܐ ܘܒܒܐ. ܐܝ ܟܘܪܐ ܕܗܘܝܪ ܟܠܗ، ܟܠܙܡ ܡܚܣܐ ܘܡܕܪ ܟܣܝܡܝܬܘ ܦܘܕܝܐ. ܠܐ ܒܣ ܦܘܕܐ، ܚܛܝܬܐ ܪܒܬܐ ܕܟܥܝܫܝܢܐ ܒܚܕ ܒܝܬܐ ܥܡ ܚܕܕܐ ܕܠܐ ܓܒܪܐ ܒܓܘ ܕܝ ܥܕܬܐ. ܐܢ ܪܙܐ ܕܝ ܥܕܬܐ، ܪܙܐ ܡܩܕܫܐ ܝܢܐ. ܕܡܫܝܚܐ ܕܡܫܬܣܝ ܠܗ، ܕܡܫܝܚܐ ܕܡܒܪܟܝ ܠܗ ܐܪ̈ܙܢܝ. ܐܘ ܡܕܐ ܕܘܢܐ ܡܚܬ ܠܝ، ܕܘ ܐܚܪܢܐ ܡܚܬ ܠܝ، ܟܝܒܢ ܡܒܕܠܝܢܐ ܠܗ ܥܡ ܐܘ ܙܒܢܐ. ܒܣ ܐܘ ܡܕܐ ܕܡܫܝܚܐ ܕܐܠܗܐ ܕܡܚܬ ܠܗ، ܠܐ ܫܪܝܢܐ ܠܗ، ܘܠܐ ܟܘܐ ܕܡܒܕܠܝܢܐ ܐܘ ܡܕܢܐ. ܐܢܐ ܥܝܡܝܕܢ ܠܐ ܛܪܝܢܐ ܠܗ. ܐܝܐ ܡܘ ܒܒܟ ܠܐܙܡ دائما ܕܘܝܬܘ ܚܒܪ̈ܢܐ ܥܡ ܐܢܐ ܥܝܡܬܟܘ. حتى ܐܝܢܐ ܩܐ ܕܘܠܐ ܩܛܪܐ، ܕܪܕܬ، ܕܦܪܣܝܘܢ ܒܚܝܬܐ، ܕܡܓܪܢ ܕܡܫܓܠܝ ܥܡ ܐܝܐ ܡܘ ܒܒܐ. ܐܝܢܐ ܩܐ ܕܘܢ ܚܒܪ̈ܢܐ ܕܦܬܚܝ ܠܒܝܗ ܠܐܝܐ ܡܘ ܒܒܐ. ܐܝܢܐ ܩܐ ܐܝܐ ܡܘ ܒܒܐ ܕܡܙܥܢ ܒܙܘܚܬܐ ܕܡܢܗ ܡܪܘ ܥܡ ܡܢ ܟܙܘܟܘ، ܡܢ ܟܣܝܡܝܬܘ، ܡܢ ܗܘܠܝܟܘ ܠܣܦܪܘ ܟܡܢܗܪܝܬܘ، ܡܢ ܟܣܝܡܝܬܘ، ܐܝܢܐ ܩܐ ܕܡܙܥܝܢܐ ܠܗ، ܡܢ ܕܣܝܡܝ ܠܐ ܟܡܓܪܢ ܕܦܬܚܝ ܠܒܝܗ ܠܡܝܢܐ ܘܒܒܝܢܐ، ܠܐܢܐ ܥܝܡܝܕܢ. ܡܘܚܐ ܗܘܘ ܚܒܪ̈ܢܐ ܐܥܡܝܗ، ܐܟܘܠܘ ܐܥܡܝܗ، ܡܨܠܘ ܐܥܡܝܗ، ܐܝܬܘ ܣܘܡܓܘܬܐ ܐܥܡܝܗ، ܢܦܩܘ ܐܥܡܝܗ. ܫܝܠܘ ܢܡܣܡܚܘ ܒܡܕܪܫܬܐ ܒܦܠܚܢܐ، دائما ܐܝ علاقة ܕܝܗ ܡܘ ܕܘ ܒܒܐ ܬܪܘܝܐ ܥܡ ܚܕܕܐ. ܒܚܒܪܘܬܬܐ ܓܘ ܩܡܪܝܬܘ ܐܢܐ ܥܝܡܬܟܘ. ܐܝ ܡܘ ܒܒܐ ܢܩܕ ܡܫܪܝܢܐ ܠܗ حق ܕܝܕܢ، ܢܩܕ ܚܙܝܢܐ ܐܝ ܡܘ ܒܒܐ ܟܡܝ ܐܚܢܣܬܐ ܟܬܠܢ حق ܕܥܝܫܝܢܐ. ܐܚܢܣܬܐ ܕܢܦܩܝܢܐ، ܐܚܢܣܬܐ ܕܡܢܗܪܝܢܐ. ܠܐ ܬܝܘܚܐ؟ ܢܩܕ غلبة ܟܝܬܘ ܡܕܢܐ، ܒܣ ܐܢܐ ܥܝܡ̈ܐ ܟܙܢܝܘ ܒܝܢ ܪܓܠܘܬܐ، ܠܐ ܬܝܘܚܐ؟ ܐܝܢܐ ܩܐ ܕܠܐ ܗܘܝܢܐ ܠܗ ܡܪܐ، ܐܝܢܐ ܩܐ ܕܠܐ ܡܫܝܠܝܢܐ ܠܗ ܡܢ ܐܟܝܠܘܟ، ܡܢ ܝܘ ܚܒܪܘܟ، ܐܝܡܐ ܐܬܬ، ܐܝܡܐ ܐܙܘܟ، ܦܬܬ ܣܦܪܐ ܡܢ ܟܣܝܡܬ، ܡܢ ܚܒܪ̈ܢܘܟ، ܐܝܢܐ ܩܐ ܕܠܐ ܡܫܝܠܝܢܐ ܠܗ ܗܘܚܐ، ܒܚܣܪܝܢܐ ܐܢܐ ܥܝܡܝܕܢ. ܗܘܝܢܐ ܠܗ ܚܒܪ̈ܢܐ. ܕܬܪܬܝ، ܢܩܕ ܣܪܐ ܐܚܢܟ ܕܐܝ ܡܘ ܒܒܐ، ܟܡܫܪܝܢܐ ܥܠ ܐܢܐ ܥܝܡܝܕܢ ܡܕܐ ܕܐܚܢܟ ܕܠܐ ܟܣܝܡܝܢܐ ܠܗ. ܡܩܕ ܡܫܪܝܢܐ ܥܠ ܡܕܐ ܕܠܐ ܟܣܝܡܝܢܐ ܠܗ، ܠܐ ܩܕܪܝܢܐ ܡܐܬܪܝܢܐ ܥܠ ܐܢܐ ܥܝܡܝܕܢ. ܐܒܪܝ ܠܐ ܫܬܐ ܓܓܪܐ، ܫܬܝܢܐ ܓܓܪܐ. ܐܒܪܝ ܠܐ ܡܫܬܥܐ ܕܩܘܡܪ، ܡܫܬܥܝܢܐ ܩܘܡܪ. ܐܒܪܝ ܠܐ ܟܘܐ ܕܦܝܫܬ ܒܐܬܪ ܡܛܪܚ ܣܪ ܐܘ ܠܦܬܬ ܣܦܪܐ، ܚܘܣ ܕܘ ܒܒܐ ܟܘܬܐ ܦܬܬ ܣܦܪܐ ܠܒܝܬܐ. ܐܝ ܕܪܒܐ ܩܕܪ ܡܐܬܪ ܥܠ ܐܘܢܐ ܥܝܡܝܕܐ؟ ܙܬܢ ܐܘ ܝܘܠܦܢܐ ܕܘ ܦܕܓܘܓܝ ܡܘ ܟܐܡܪ، ܠܝܬ ܣܢܝܩܘܬܐ ܕܡܬ ܠܘ ܒܪܝܕܘܟ ܡܢ ܣܝܡ. ܗܬܣܘܢ ܡܘ ܡܕܐ ܕܟܣܝܡܬ ܗܘܚܐ ܟܝܘܠܦ. ܐܝܢܐ ܩܐ ܕܠܐ ܫܬܐ ܓܓܪܐ، ܓܡܓܪܒ ܕܠܐ ܫܬܐ. ܐܝܢܐ ܩܐ ܕܠܐ ܡܣܥܪܬ، ܒܝܘܪܘ ܠܐ ܟܡܣܥܪ. ܐܝܢܐ ܩܐ ܕܠܐ ܦܝܫܬ ܦܬܬ ܣܦܪܐ ܕܐܡܪ ܒܒܝ ܕܝ ܗܘܚܐ ܝܘ. ܢܩܕ غلبة ܐܢܐ ܥܝܡ̈ܐ ܟܙܝܥܝ ܡܘ ܓܘܪܐ، ܐܝܢܐ ܩܐ ܕܟܘܢ ܥܠܝܡ̈ܐ ܩܝܐ، ܒܒܝܗ ܘܐܡܝܗ دائما ܒܩܠܐ ܝܢܐ. ܟܡܝ ܓܘܪܐ ܐܝ ܕܪܒܐ ܟܘܐ، ܠܐ ܬܝܘܚܐ؟ ܒܣ ܐܝܢܐ ܩܐ ܕܘܢ ܒܚܘܒܐ، ܒܚܢܝܐ، ܒܣܝܡܘܬܐ ܓܘܪܐ ܘܬܐ، ܐܢܐ ܥܝܡܬܐ ܕܡܝ ܡܪܬܐ ܡܕܐ ܡܒܪܟܐ ܝܘ. ܐܡܝܢܐ ܘܒܒܝܢܐ ܒܚܘܒܐ ܝܢܐ. ܠܐ ܬܝܘܚܐ؟ ܟܬܠܢ ܥܠܝܡ̈ܐ ܒܝܢܬܝܢܐ، ܕܬܝܢܐ ܠܪܟܐ ܠܐ ܥܠܝܡ̈ܐ. ܢܩܕ غلبة ܒܒܝܟܘ ܠܐ ܟܡܪܙܘܟ ܥܡ ܚܒܪ̈ܢܐ ܛܒ̈ܐ؟ ܟܡܝ، ܠܐ ܬܝܘܚܐ؟ ܢܩܕ ܒܒܝܟܘ ܟܡܝ ܠܐ ܢܦܩܝܬܘ غلبة ܠܪܘܐ، ܠܐ ܬܝܘܚܐ؟ ܗܘܚܐ ܟܡܝ. ܒܒܝܟܘ ܟܢܦܩ ܢܩܕ ܠܪܘܐ؟ ܢܩܕ ܟܢܦܩܝ ܐܘ ܠܐ؟ ܢܩܕ ܗܡ ܐܝ ܘܗܡ ܠܐ، ܠܐ ܬܝܘܚܐ؟ ܒܒܝܟܘ ܟܐܡܪ ܒܡܕܪܫܬܐ ܗܘܘ ܟܫܝܪ̈ܐ، ܠܐ ܬܝܘܚܐ؟ ܒܒܝܟܘ ܟܐܡܪ ܙܘܟܘ ܠܝ ܥܝܬܐ. ܒܣ ܐܝܢܐ ܩܐ ܕܐܡܪ ܙܘܟܘ ܠܝ ܥܝܬܐ، ܦܝܫ ܕܡܝܟܐ، ܡܢ ܟܠܙܡ ܣܝܡܝܬܘ؟ ܡܢ؟ ܗܐ؟ ܠܐ ܒܣ ܡܩܡܬ ܓܪܫ ܫܘܠܚܐ. ܐܘܟܝ؟ ܐܝܢܐ ܩܐ ܕܝܐ ܡܩܐ ܒܣܝܡܐ ܝܘ، ܐܝܢܐ ܩܐ ܐܝܩܪܬܐ، ܒܒܐ ܐܝܡܐ ܐܢܐ ܥܝܡ̈ܐ ܟܠܗ، ܕܙܢܝܘܟ ܕܐܝܩܪܬܐ ܠܝ ܥܝܬܐ، ܐܠܗܐ ܓܡܒܪܟ ܒܐܝܩܪܬܝܘ. ܐܝܩܪܬܐ ܢܥܡܬܐ، ܥܝܬܐ ܢܥܡܬܐ ܒܓܘ ܕܝ ܥܝܠܐ. ܡܩܐ ܒܣܝܡܐ ܝܘ. ܐܕܝܘܡ ܐܘܢܐ ܥܝܡܐ ܪܘܚܐ ܒܘ ܡܛܪܐ ܒܘ ܩܘܪܐ، ܕܙܝܘ ܠܝ ܥܝܬܐ، ܘܝܐ ܡܘ ܒܒܐ ܕܡܝܟܐ، ܠܐ ܬܝܘܚܐ؟ ܢܩܕ غلبة ܟܣܝܡܝܢܐ ܓܙܢ، ܟܡܝܢܐ ܐܢܐ ܥܝܡܐ ܥܠܝܡ̈ܐ ܠܐ ܟܘܬܢ ܠܝ ܥܝܬܐ. ܡܬܝܩܝܢܐ ܐܘ جيل ܕܡܘܠܕ ܬܘܪܥܒܕܝܢ ܕܘܬܝܘܐ ܓܡ ܠܐ ܗܘܐ ܥܝܬܐ ܘܬܐ. ܠܐ ܒܣ ܥܠܝܡ̈ܐ، ܢܩܕ ܐܘ جيل ܪܒܐ ܦܐܫ ܗܘ ܟܘܬܐ ܠܝ ܥܝܬܐ. ܡܘܚܐ ܐܘܢܐ ܟܢܛܪܢܐ ܐܘ ܡܝܕܢܐ، ܡܘ جيل ܪܒܐ ܕܟܝܬܘ ܪܝܚܐ ܒܣܝܡܐ ܕܘ ܐܬܪܝܕܢ ܐܘ ܒܪܝܟܐ، ܗܫ ܡܝܬܫ ܥܝܬܐ ܕܚܝܬܟܘ. ܗܬܘ ܡܕܘܡܐ، ܐܝܢܐ ܩܐ ܐܢܐ ܥܝܡ̈ܐ ܕܚܙܢ ܟܙܘܟܘ ܠܝ ܥܝܬܐ، ܗܢܣܬܐ ܟܝܠܦܝ. ܐܝܢܐ ܩܐ ܕܠܐ ܙܢܘ ܠܝ ܥܝܬܐ، ܠܝܒܢ ܕܝܠܦܝ، ܗܢܣܬܐ ܒܘ ܡܝܕܢܐ، ܠܐ ܬܝܘܚܐ؟ ܟܠ ܝܘܡܐ ܕܚܕܒܫܒܐ، ܝܘܡܐ ܕܐܠܗܐ، ܒܒܐ، ܐܡܐ، ܐܒܪܐ، ܒܪܬܐ، ܘܚܕܪܐ ܪܘܚܝܟܐ، ܕܐܬܝܬܐ ܠܝ ܥܕܬܐ. ܠܐܕܝܘܡ ܚܫܐ ܡܫܝܬܐ. ܡܩܐ ܒܣܝܡܐ ܝܘ، ܐܕܝܘܡ ܐܝܢܐ ܩܐ ܕܐܘܐ ܝܘܡܐ ܕܚܕܒܫܒܐ، ܐܝ ܥܝܕܐ ܟܠܗ ܕܡܚܣܝܢܐ ܕܐܬܝܢܐ ܠܝ ܥܕܬܐ. ܡܢ ܟܠܙܡ ܣܝܡܝܢܐ ܥܡ ܚܕ̈ܕܐ، ܟܠܙܡ ܕܡܨܠܝܢܐ ܒܘ ܒܝܬܐ ܥܡ ܚܕ̈ܕܐ، ܠܐܕܝܘܡ ܚܐ، ܘܡܩܡ ܕܐܟܠܝܢܐ ܟܡܢܐ ܝܒܢ ܒܫܡܝܐ ܡܩܡ ܡܘܟܠܐ، ܢܩܬ ܠܐ، ܢܩܬ ܐܝ ܘܢܩܬ ܠܐ. ܐܘܟܝ؟ ܟܠܙܡ ܐܝܢܐ ܩܐ ܕܡܝ ܕܐܟܠܝ ܠܐ ܐܒܘܢ ܒܫܡܝܐ، ܡܪܐ ܡܓܒܘܪ ܕܡܢܐ ܝܒܘܢ ܒܫܡܝܐ. ܐܝܢܐ ܩܐ ܕܦܩܝܬܘ ܡܘ ܒܝܬܐ ܨܠܝܒܐ. ܕܙܘܟܘ ܠܝ ܡܕܪܫܬܐ ܨܠܝܒܐ. ܡܩܡ ܕܡܚܝܬܘ ܣܡܝܬܘ ܨܠܝܒܐ ܕܡܝܬܝ ܐܒܘܢ ܒܫܡܝܐ. ܐܘܟܝ؟ ܐܝܢܐ ܩܐ ܕܐܬܐ ܘܚܬܘ ܨܘܡܐ، ܨܘܡܐ ܕܢܪܒܝ، ܕܡܘܠܕܐ، ܕܢܝܢܘܐ، ܕܫܠܝܚ̈ܐ، ܕܝܢ ܕܐܬܠܐ ܐܪܒܥܐ ܥܪܘܒܬܐ، ܕܐܝܡܐ ܟܠܙܡ ܓܪܒܝܢܐ ܕܨܝܡܝܢܐ، ܐܘܟܝ؟ ܨܝܡܝܢܐ، ܠܐ ܕܡܚܘܝܢܐ ܪܘܚܝܢܐ ܕܟܬܡܐ ܨܝܡܐ، ܐܠܗܐ ܗܘܟܐ ܟܘܒܥ ܡܢܝܢܐ. ܘܨܘܡܐ، ܛܘܪܐ ܕܥܪܝܢܐ ܠܐܠܗܐ. ܐܘܟܝ؟ ܘܨܘܡܐ، ܟܒܝܠܢ ܚܝܠܐ، ܕܡܬܟܪܝܢܐ ܐܢ ܢܩܨܢܝܬܝܢ. ܐܝܢܐ ܩܐ ܠܝ ܥܕܬܐ ܕܠܘ ܐܬܝܢܐ، ܕܠܘ ܡܨܠܝܢܐ، ܕܠܘ ܨܝܡܝܢܐ، ܐܝܡܢ ܕܡܬܟܪܢ ܕܟܬܢܐ ܚܛܝܐ، ܠܝܬ ܡܝܕܐ ܕܡܬܟܪܢ ܠܐܕܝܘܡ ܚܐ. ܐܘܟܝ؟ ܚܕܒܫܒܐ ܐܚܪܢܐ، ܚܕܒܫܒܐ ܚܕܬܝܐ. ܘܚܕ ܠܐ ܐܬܐ، ܡܪܘ ܠܗ، ܘܡܣܓܢܐ، ܐܘܕܐ ܒܘܣܛܐ ܕܣܘܪܝܝܐ ܣܐܬ، ܒܘܣܛܐ ܕܝ ܦܘܬܐ ܕܝ ܥܕܬܐ ܠܐܝܡܢ، ܐܘܕܐ غلبة، ܠܐ ܒܣ ܒܐܠܡܢܝܐ، ܠܐ ܒܐܠܡܢܝܐ، ܟܡܦܪܓܝ ܥܠܝܢܐ، ܗܢܣܬ ܟܫܡܥܝ ܫܓܠܝܬܐ. ܐܘܟܝ؟ ܡܩܐ ܒܣܝܡܐ ܝܘ، ܐܝ ܥܕܬܐ ܕܘܝܐ ܡܠܝܬܐ، ܡܩܐ ܒܣܝܡܐ ܝܘ ܐܘ ܟܗܢܐ، ܐܝܢܐ ܩܐ ܕܡܒܪܡ ܦܘܬܐ، ܐܝ ܥܕܬܐ ܕܘܝܐ ܡܠܝܬܐ، ܡܩܐ ܒܣܝܡܐ ܝܘ ܡܝܕܢܐ. ܗܪܝ ܬܪܬܝ ܫܢ̈ܐ ܘܦܠܓܐ، ܐܝ ܟܘܪܘܢܐ ܡܪܚܩ ܠܗ ܟܠܝܢܐ ܡܚܕܕܐ. ܚܙܘ ܐܝ ܟܘܪܘܢܐ ܟܠܙܡ ܕܘܝܐ ܗܪܓܐ ܠܟܠܝܢܐ، ܝܥܢܝ ܐܠܗܐ ܠܐ ܣܘܝܡ، ܝܥܢܝ ܕܐܬܐ ܢܩܚܪܬܐ ܡܝܕܐ ܕܡܪܚܩ ܠܗ ܬܪܬܝ ܫܢ̈ܐ ܬܠܬ ܫܢ̈ܐ ܐܚܪ̈ܢܐ. ܚܙܘ ܡܝܕܐ ܢܥܝܡܐ، ܒܠܒܠܐ ܒܪܝܬܐ ܟܠܗ. ܐܝ ܥܕܬܐ، ܐܡ ܡܕܪܫܘܬܐ، ܐ ܩܘܠܐ، ܐ ܨܠܘܬܐ، ܟܠ ܡܝܕܐ ܟܢܐ. ܠܐ ܩܕܪܝܢܐ ܚܙܝܢܐ ܚܕܕܐ، ܐܒܪܐ ܠܐ ܩܕܪ ܙܐ ܣܝ ܐܡܐ، ܠܐ ܩܕܪ ܙܐ ܣܘ ܒܒܐ. ܠܐ ܩܕܪܢܐ ܕܐܬܝܢܐ ܠܓܒܝܟܘ، ܠܐ ܩܕܪܝܬܘ ܕܐܬܝܬܘ ܠܝ ܕܝܪܐ. ܠܐ ܚܙܝܠܢ ܚܕܕܐ. ܐܘܕܐ، ܬܘܕܝ ܠܡܪܝܐ ܟܠܗ ܟܕܥܪ، ܗܘܝܢܐ ܡܪܐ ܪܘܚܝܢܐ، ܒܘ ܚܝܠܐ ܕܐܠܗܐ ܡܨܠܝܢܐ، ܡܨܠܝܢܐ، ܐܝ ܟܘܪܘܢܐ ܢܩܚܪܬܐ ܕܠܐ ܕܥܪܐ ܠܐܕܝܘܡ ܚܐ. ܘܚܕ ܡܐܬ ܒܘ ܟܐܒܐ ܕܝ ܟܘܪܘܢܐ، ܐܠܗܐ ܡܚܣܝܠܢ، ܡܠܝܡܢ، ܘܠܪܘܐ ܡܠܝܡܢ. ܘܚܕ ܟܝܘܠܐ ܘܢܝܚܠܐ ܬܘܕܝ ܠܡܪܝܐ، ܟܠܝܢܐ ܟܬܝܩܢܐ ܟܝܘܠܢ ܒܝ ܟܘܪܘܢܐ، ܟܡܫܟܪܝܢܐ ܐܠܗܐ ܥܠ ܟܠ ܡܝܕܐ. ܒܣ ܐܘܕܐ ܒܚܝܠܐ، ܒܚܝܠܐ ܟܠܝܢܐ ܡܚܕܕܐ. ܚܣܝܐ، ܐܒܘܢܐ، ܩܫܐ، ܘܡܘܬܒܐ ܕܝ ܥܕܬܐ، ܐ ܡܠܦܢ̈ܐ، ܐ ܫܡܫ̈ܐ، ܐ ܫܡܫܝܬܐ، ܒܚܝܠܐ، ܘܡܝܕܐ ܕܚܣܪܝܢܐ ܬܪܬܝ ܫܢ̈ܐ، ܬܠܬ ܫܢ̈ܐ، ܟܠܙܡ ܒܚܝܠܐ ܢܩܚܪܬܐ ܡܩܡܝܢܐ ܠܗ. ܠܐܕܝܘܡ ܚܐ، ܘܟܬܠܝ ܣܒܪܐ ܒܘ ܡܝܕܢܐ، ܘܡܝܕܐ ܕܥܝܫܝܢܐ، ܡܘ ܫܥܢܐ ܗܠ ܐܘܕܐ ܡܚܣܝ ܒܘ ܡܝܕܢܐ. ܦܬܝܚܝ ܥܕܬܘܬܐ، ܒܣ ܥܕܬܘܬܐ ܡܠܝܐ ܡܠܝܐ. ܗܢܝ ܫܒܬܐ ܟܪܚܢܐ ܐܠܡܢܝܐ ܟܠܗ. Heilbronn, Gießen, Paderborn, Delbrück, Aalen, ܗܪܟܐ، ܪܒܐ ܒܗܘܠܢܕܐ، ܡܫܐܠܠܗ، ܐܠܦܝܐ ܕܥܡܐ، ܚܙܝܠܝ ܒܟܡܐ ܝܘܡܢ̈ܐ. ܐܠܗܐ ܡܒܪܟ ܒܚܝܬܟܘ، ܐܠܗܐ ܡܢܛܐ ܥܐܕܐ ܒܪܝܟܐ، ܚܝܬܟܘ ܟܠܗ ܕܘܢ ܒܪܝܟܐ، ܒܪܝܟܐ ܗܘܢ. ܐܠܗܐ ܠܐ ܡܕܪܬܟܘ ܒܢܥܝܡܬܟܘ، ܝܥܢܝ ܐܝ ܙܢܓܢܐ ܕܟܠ ܐܡܐ ܘܒܒܐ ܘܐܒܪܐ ܐܝ ܒܪܬܝܐ. ܠܐܬܝܐ ܠܐ ܐܒܗܬܐ، ܠܐ ܐܘܡܐ، ܠܐ ܟܠܐ ܕܥܠܡܢܐ، ܐܢܐ ܒܢܝ̈ܕܝ ܘܐܢܐ ܒܢܬܝ̈ܕܝ ܕܘܢ ܒܘ ܕܪܒܐ ܕܐܠܗܐ، ܐܝ ܥܬܝܪܘܬܐ حقيقي ܗܬܝܐ. ܩܡ ܡܪܢ ܡܢ ܩܒܪܐ، ܡܗܝܡܢܝܢܢ ܘܡܘܕܝܢܢ. ܩܡ ܡܪܢ ܡܢ ܩܒܪܐ، ܡܗܝܡܢܝܢܢ ܘܡܘܕܝܢܢ. ܩܡ ܡܪܢ ܡܢ ܩܒܪܐ، ܡܗܝܡܢܝܢܢ ܘܡܘܕܝܢܢ. ܡܪܟܐ ܡܝ ܥܕܬܐ ܕܠܝܡܢ، ܟܘܒܥܢܐ ܕܡܫܕܪܢܐ ܐ ܬܗܢܝܬܐ ܕܝ ܥܐܕܐ ܕܝ ܩܝܡܬܐ، ܠܪܝܫܐ ܕܝ ܥܕܬܝܕܢ ܐܝ ܣܘܪܝܝܬܐ ܐܪܬܘܕܘܟܣܝܬܐ، ܕܝ ܩܕܝܫܘܬܐ ܕܡܪܢ ܡܪܝ ܐܓܢܬܝܘܣ ܐܦܪܝܡ ܬܪܝܢܐ، ܒܫܡܝ ܒܫܡܐ ܕܟܠܝܟܘ، ܕܐܠܗܐ ܕܡܕܡ ܠܗ ܘܒܝܠܗ صحة ܥܘܡܪܐ ܝܪܝܟܐ، ܠܐܢܐ ܐܒܗܬܐ ܚܣܝܐ ܟܠܗ ܕܝ ܥܕܬܐ، ܟܠ ܚܕ ܡܝ ܡܪܥܝܬܝܕܗ، ܠܐܢܐ ܐܚܢܢ ܟܗܢ̈ܐ ܕܝ ܡܪܥܝܬܝܕܢ، ܚܘܪܝܐ، ܩܫܝܫܐ، ܕܝܪܝܐ، ܫܡܫܢ̈ܐ، ܡܫܡܫܢܝܬܐ، ܡܠܦܢ̈ܐ، ܡܠܦܢܝܬܐ، ܘܡܘܬܒܝܕܢ ܘܥܝܠܝܐ، ܐ ܡܘܬܒܐ ܕܥܕܬܘܬܐ، ܐ ܣܝܥܬܐ ܕܥܠܝܡ̈ܐ، ܐ ܣܝܥܬܐ ܕܢܫ̈ܐ، ܟܠ ܚܕ ܕܟܬܥܒ ܒܝ ܥܕܬܐ ܩܕܝܫܬܐ ܕܐܠܗܐ، ܐܠܗܐ ܘܒܝܠܗ ܐܓܪܐ ܫܡܝܢܐ، ܛܠܒܝܢܐ ܠܢ ܥܐܕܐ ܒܪܝܟܐ، ܚܝ̈ܐ ܒܣܝܡ̈ܐ، ܘܥܘܡܪܐ ܝܪܝܟܐ ܠܟܠܝܟܘ، ܕܝܠܢܐܝܬ ܠܟܗܢܘܬܟܐ ܘܪܚܝܡܐ ܘܡܝܩܪܐ ܘܡܟܝܟܐ، ܐܒܘܢܐ ܩܫܐ ܥܙܝܙ ܓܢ. ܐܒܘܢܐ ܐܠܗܐ ܗܒܐ ܠܟ صحة، ܘܐܠܗܐ ܗܒܐ ܠܟ ܥܘܡܪܐ ܝܪܝܟܐ ܥܡ ܥܐܕܬ ܩܝܡܐ، ܥܡ ܒܝܬܘܝܐ، ܥܡ ܐܗܠ ܟܠܗ. ܓܕܘܢܐ ܐܬ ܐܒܘܢܐ ܕܟܬܠܟ ܝܓܠܒܝ ܟܬܬܘ ܐܒܘܢܐ ܚܝܢܐ، ܟܬܬܘ ܩܘܪܝܘܝܐ، ܐܠܐ ܟܠܗ ܝܢܐ ܚܝܢܐ ܕܚܕܕܐ ܝܢܐ. ܓܕܘܢܐ ܐܬܘ ܫܠܣ ܒܘ ܐܒܘܢܐ ܡܟܝܟܐ ܩܠܐ ܒܣܝܡܐ، ܘܐܒܘܢܐ ܟܬܠܗ ܓܘܕܐ ܩܘܝܬܐ ܥܡ ܡܠܦܢ̈ܐ، ܡܫܡܫܢ̈ܐ، ܡܫܡܫܢܝܬ̈ܐ، ܐܝ ܨܠܘܬܐ ܟܘܝܐ ܓܠܒܐ ܒܣܝܡܬܐ. ܐܠܗܐ ܡܕܡ ܐܘ ܐܒܘܢܐ، ܘܗܒܐ ܠܗ صحة ܠܐܫܢ̈ܐ ܓܠܒܐ، ܥܡ ܡܝܩܪܐ ܕܘ ܢܝܠ ܘܪܝܫܐ ܕܘ ܡܘܬܒܐ، ܥܡ ܗܕܡ̈ܐ ܕܘ ܡܘܬܒܐ ܟܠܗ، ܟܠ ܚܕ ܒܘ ܫܒܬܟܐ ܡܝܩܪܐ، ܚܘܒܬܟܐ ܘܐܝܩܪܬܟܐ ܪܒܐ ܝܘ ܒܠܒܝ، ܥܡ ܡܠܦܢ̈ܐ ܪܚܝܡܐ، ܡܠܦܢܐ ܠܚܬܐ، ܡܠܦܢܐ ܥܝܣܐ، ܥܡ ܡܠܦܢ̈ܐ ܟܠܝܟܘ، ܟܠ ܚܕ ܒܘ ܫܡܝܕܗ، ܟܠ ܚܕ ܕܟܬܥܒܕ ܒܡܕܪܫܬܐ، ܟܐܡܪ ܡܪܝ ܐܦܪܝܡ ܘܡܠܦܢܐ ܕܡܘܠܦ ܫܦܝܪܐ، ܣܡܗ ܪܒܐ ܒܡܠܟܘܬܐ. ܝܥܢܝ ܒܘܪܟܬܐ ܪܒ ܡܬܠܝܬܐ. ܬܘܕܝ ܐܒܘܢܐ، ܬܘܕܝ ܡܝܩܪܐ ܢܝܠ، ܬܘܕܝ ܡܠܦܢ̈ܐ ܪܚܝܡܐ، ܬܘܕܝ ܡܫܡܫܢ̈ܐ، ܘܬܘܕܝ ܡܫܡܫܢܝܬ̈ܐ، ܘܩܘܫܟܦܐ ܠܡܫܡܫܢ̈ܐ ܘܠܡܫܡܫܢܝܬ̈ܐ. ܒܫܡ ܐܒܐ ܘܒܪܐ ܘܪܘܚܐ ܩܕܝܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. ܒܡܒܣܡܘܬܟܘ ܐܒܘܢ ܥܠܝܐ، ܒܩܕܡܝܬܐ ܕܟܠ ܡܕܝ ܟܡܝܢܐ ܩܡ ܡܪܢ ܡܢ ܩܒܪܐ، ܡܗܢܝܢܢ ܡܘܕܝܢܢ ܫܪܝܪܐ ܐܬܟܘ. ܐܒܘܢ ܡܥܠܝܐ، ܐܕܝܘܡܐ ܝܘܡܐ ܕܥܐܕܐ ܕܩܝܡܬܐ ܕܡܪܝܕܢ ܝܘ، ܐܠܐ ܒܦܨܝܚܐ ܝܢܐ. ܐܠܐ ܦܝܐ ܕܐܕܝܘܡܐ ܐܬܘܬܘ ܘܚܕܝܪܘܬܘ ܒܝܢܬܢ ܬܪܘܟܘ ܐܝ ܦܨܝܚܘܬܝܕܢ ܓܠܒܐ ܝܪܒܐ. ܐܝ ܦܨܝܚܘܬܝܕܢ ܝܪܝܒܐ، ܥܒܕܠܢ ܐܘ ܥܐܕܐ ܥܡ ܚܕܕܐ، ܡܕܠܢ ܒܘܪܟܬܐ ܡܢܟܘ، ܘܥܠ ܡܝܨܬܝ ܐܒܢܘܬܝܕܢ ܘܐܢܪܢܝܕܢ، ܡܣܪܚܢܟܘ ܘܣܝܡܢܟܘ ܫܡܫܢ̈ܐ ܕܚܘܕܡܝ ܠܘ ܒܝܬܐ ܕܐܠܗܐ. ܐܕܝܘܡܐ ܓܠܒܐ ܦܨܝܚܐ ܝܢܐ ܐܒܘܢ ܡܥܠܝܐ، ܐܝ ܡܥܠܝܘܬܟܘ ܚܕܝܪܘܬܘ ܗܪ ܟܣܝܕܢ، ܡܘ ܝܘܡܐ ܕܐܬܘܬܘ ܠܐܠܡܢܝܐ ܠܐ ܟܘܟܠܘܬܘ. ܟܡܢܐ ܦܪܟܘ ܡܗܝܡܢ̈ܐ، ܩܕ ܐܝ ܕܪܒܐ ܐܘ ܙܪܥܐ ܐܘ ܐܟܘܪܐ ܡܩܡ ܕܕܥܪ، ܟܡܢܩܐ ܘܒܘ ܙܪܥܝܕܗ. ܟܡܢܩܐ ܒܘ ܙܪܥܐ ܓܠܒܐ ܛܒܐ، ܢܕܝܦܐ، ܘܒܦܪܟܘ ܒܘܙܠܗ ܒܝܪܥܐ، ܘܒܦܪܟܘ ܦܝܫܐ ܥܠ ܝܪܥܐ، ܕܢܩܐ ܦܝܪܐ ܓܕܒܐ. 30، 60 ܐܘ 100. ܘܗܘܟܣܝ ܐܒܘܢ ܡܥܠܝܐ ܬܘܕܝ ܠܟܪܘܙܘܬܟܘ، ܘܓܠܒܐ، ܓܠܒܐ ܦܨܝܚܐ ܝܢܐ ܒܬܫܡܫܬܟܘ، ܒܠܠܝܐ ܒܝܡܡܐ. ܒܬ ܕܪܒܐ ܒܡܪܥܝܬܐ ܕܐܠܡܢܝܐ ܓܠܒܐ ܪܒܬܐ ܝܘ. ܥܠܝܡ̈ܐ ܗܬܘ، ܥܠܝܡܘܬܬܐ ܟܛܪܝܢܐ، ܟܛܠܒܝܢܐ ܡܢ ܐܠܗܐ ܕܡܩܒܠܟܘ. ܐܠܐ ܐܘ ܐܢܫܐ ܡܩܕ ܗܘܝܐ ܥܠܝܡܐ، ܟܬܥܒ. ܟܬܥܒ ܙܒܢܐ ܟܬܥܒ ܡܘ ܚܝܠܝܕܗ، ܐܠܐ ܗܬܘ، ܟܡܝܕܘܬܘ ܚܝܠܬܟܘ ܡܘ ܡܪܝܕܢ ܝܫܘܥ ܡܫܝܚܐ، ܩܕ ܐܝ ܕܪܒܐ ܡܫܥܠܐ ܬܠܡܝܕܝܕܗ، ܡܫܥܠܐ ܡܣܒܪܢܝܕܗ ܟܪܙܐ ܘܠܐ ܟܠܢ ܥܝܢ ܗܘܟܐ. ܟܟܪܟܘܬܘ ܒܝܢܝ ܡܪܥܝܬܬܟܘ، ܘܩܕ ܐܝ ܕܪܒܐ ܐܕܝܘܡܐ ܚܙܐ ܠܢ، ܟܡܨܘܬܘ ܠܥܠܝܡ̈ܐ ܘܠܥܠܝܡܘܬܐ ܕܠܐ ܟܠܢ ܐܙܢ ܠܝ ܥܕܬܐ ܕܦܝܫܝ ܐܒܢ̈ܐ ܕܐܠܗܐ ܘܟܢܐ ܩܐ ܐܒܢ̈ܐ ܕܐܠܗܐ ܕܡܠܟܘܬܐ ܫܡܝܢܝܬܐ. ܐܒܘܢ ܡܥܠܝܐ ܟܛܠܒܝܢܢ ܟܘ ܚܝܢܐ ܓܝܪ̈ܐ، ܚܝܠܐ ܘܚܘܠܡܢܐ، ܟܠ ܦܨܝܚܘܬܐ ܘܓܠܒܐ ܟܡܢܐ ܒܫܡܝ ܘܒܫܡܐ ܕܝ ܥܕܬܐ ܕܝܘܠܕܬܐ ܕܐܠܗܐ ܟܠܗ، ܒܫܡܐ ܕܐܚܘܢܘܢܝ ܕܘ ܡܘܬܒܐ، ܬܘܕܝ ܠܘ ܡܬܝܬܟܘ، ܬܘܕܝ ܠܝ ܣܘܥܪܘܬܬܟܘ، ܬܘܕܝ ܠܝ ܒܘܪܟܬܬܟܘ، ܐܠܗܐ ܡܩܘܐ ܒܚܝܠܝܟܘ، ܩܘܫܟܦܐ ܠܐܒܘܢ ܡܥܠܝܐ. ܐܒܘܢ ܡܥܠܝܐ، ܟܕܥܘܬܘ ܟܝܕ ܢܩܘܨܐ ܝܢܐ ܐܒܢ̈ܐ ܒܢܬ̈ܐ ܡܩܡ ܪܘܚܝܐ ܕܙܢ ܠܝ ܥܕܬܐ. ܟܝܕ ܐܢܫ̈ܐ ܒܬܪܝ. ܘܐܬܐ ܘܕܝܘܬܝܕܢ ܐܪܒܐ، ܠܐ ܢܡܗܘܬܐ ܘܠܐ ܒܒܐ. ܟܡܐ ܕܝ ܬܥܒܐ ܥܠ ܪܘܚܝ، ܐܝ ܨܠܘܬܐ ܡܩܕ ܗܘܝܐ ܚܦܬܐ، ܐܝ ܨܠܘܬܐ ܡܩܕ ܗܘܝܐ ܡܘܟܪܬܐ ܡܢ ܫܘܓܠܢ̈ܐ ܕܗܘܠܗ ܐܒܘܢ ܡܥܠܝ ܟܘܛܪܐ ܢܐ ܫܘܓܠܢܬ̈ܐ. ܟܡܡܬܢ ܐܢܐ ܒܢ̈ܐ ܘܐܒܢܘܬܬ̈ܐ ܠܝ ܡܕܪܫܬܐ، ܟܡܡܬܢ ܠܝ ܨܠܘܬܐ. ܐܓܘ ܕܝܕܢ ܠܐ ܟܐܟܠܢ، ܐܝ ܡܕܪܫܬܐ ܕܝܕܢ ܠܐ ܟܐܟܠܝܬܐ. ܗܪܟܐ ܟܒܝܢܐ ܒܩܕܡܝܬܐ ܬܗܢܝܬܐ ܠܐܒܘܢ ܡܥܠܝܐ، ܕܗܘܟܐ ܒܫܡܫܐ ܒܫܡܫܝܘܬܢܝ ܕܡܣܪܚܢܟܘ ܐܒܘܢ ܡܥܠܝܐ، ܬܗܢܝܬܐ ܐܠܟܘ ܐܒܗ̈ܐ ܘܐܡܗ̈ܬܐ، ܟܕ ܐܝ ܕܪܒܐ ܟܠ ܐܒܪܐ ܘܒܪܬܐ ܡܢܝ ܟܛܪܘܬܐ ܕܗܘܐ ܫܡܥܐ ܢܗܝܪܐ ܒܥܕܬܐ ܕܐܠܗܐ ܕܘܒܐ ܒܗܪܐ. ܟܡܘܬܠܗ ܠܘ ܢܥܝܡܬܟܘ، ܐܘ ܝܘܡܐ ܕܟܡܘܬܘܬܠܗ ܠܝ ܡܕܪܫܬܐ، ܟܡܘܬܘܬܠܗ ܠܝ ܨܠܘܬܐ، ܟܡܘܬܠܗ ܚܬܐ ܕܐܝ ܥܕܬܐ ܕܪܡܚܠ. ܡܝܕܐ ܕܐܢܐ ܒܢܢܝ ܘܐܒܢܘܬܢܝ ܕܬܟܘ، ܕܠܐ ܡܘܬܘܬܢܐ ܠܝ ܡܕܪܫܬܐ ܘܕܠܐ ܡܘܬܘܬܢܐ ܠܝ ܥܕܬܐ، ܥܕܬܐ ܕܪܡܚܠ ܠܝܕܐ. ܐܟܘܪܝܣ ܕܟܠܢ، ܐܓܘܕܐ ܕܟܠܢ، ܘܒܘܫ ܓܠܢܐ ܟܡܗܢܢܟܘ ܥܡ ܢܥܝܡܬܟܘ، ܐܠܗܐ ܛܘܪܐ ܠܐܢܐ ܒܢ̈ܐ ܘܠܐܒܢܘܬܬܟܘ، ܘܦܨܝܚܐ ܝܢܐ ܐܦܟܘ ܥܠܝܡ̈ܐ ܘܥܠܝܡܬ̈ܐ، ܐܒܢܘܬܝܕܢ، ܐܢܐ ܒܢܝܕܢ ܕܐܕܝܘܡܐ ܠܐܒܘܢ ܡܥܠܝܐ ܡܣܪܚ ܠܟܘ. ܚܘܕܐ، ܠܐ ܛܥܘܬܘ ܗܬܐ، ܐܒܢܘܬܐ ܡܬܘܠ ܒܘܠܝܟܘ، ܒܣܒܪܬܐ ܕܐܕܝܘܡܐ، ܐܢ ܢܫ̈ܐ ܠܐ ܟܠܢ. ܐܢ ܢܫ̈ܐ ܪܗܝܛܝ ܠܘ ܩܒܪܐ ܕܡܪܢ، ܘܒܬܪ ܡܕܚܙܠܗ ܕܩܐܡ ܗܘܐ ܣܒܪܬܐ. ܘܗܬܘ، ܐܕܝܘܡܐ ܡܫܡܫܢܝܘܬܐ ܗܬܘ، ܗܘܘ ܡܠܦܢܝܘܬܐ ܛܒ̈ܐ. ܡܝܕܐ ܐܢܐ ܒܢ̈ܐ ܕܗܘܐ ܠܢ ܡܫܡܫܢ̈ܐ ܓܠܒܐ ܡܝܕܐ ܛܒ̈ܐ ܝܢܐ. ܐܠܐ ܕܗܘܐ ܠܢ ܡܫܡܫܢܝܬܐ ܡܠܦܢܝܬܐ ܝܢܐ. ܟܠ ܒܪܬܐ ܡܢ ܕܝܕܢ ܕܝܠܦܐ، ܐܝܢܐ ܩܐ ܐܝܡܐ ܟܡܝܕܘܠܗ ܙܒܢܐ ܕܡܠܦܐ ܐܢܐ ܥܡܝܕܐ ܨܘܡܐ، ܨܠܘܬܐ، ܘܡܝܕܐ ܕܟܠܙܡ. ܡܘܟܐ ܦܨܝܚܐ ܝܢܐ ܐܦܟܘ، ܟܕ ܐܝ ܕܪܒܐ ܕܐܢ ܢܫ̈ܐ ܪܗܝܛܝ ܠܘ ܩܒܪܐ ܕܡܪܢ، ܘܒܬܪ ܗܘܐ ܐܝ ܣܒܪܬܐ ܕܡܪܢ ܠܐ ܫܠܝܚ̈ܐ ܘܠܟܠ ܡܢ ܕܠܩܡ، ܗܘܟܐ ܣܬܝ ܗܬܘ ܕܐܠܗܐ ܕܨܘܒܐ ܝܘܡܐ ܕܗܘܬܘ ܐܡܗ̈ܬܐ، ܘܒܟܠ ܙܒܢܐ ܐܝ ܣܒܪܬܬܐ ܕܘܒܘܬܠܗ ܒܬܪ ܡܢܟܘ. ܐܠܗܐ ܛܘܪܐ، ܛܘܪܠܟܘ، ܘܗܬܘ ܣܬܝ ܐܒܢ̈ܐ ܡܫܡܫܢ̈ܐ، ܝܘܚܢܢ ܘܦܛܪܘܣ ܗܢܟ ܣܬܝ ܪܗܝܛܝ ܠܘ ܩܒܪܐ، ܘܒܬܪ ܗܘܐ ܣܒܪܬܐ ܥܡ ܗܘܟܐ. ܗܘܬܘ ܒܪܝܟܐ ܠܝ ܥܕܬܐ ܣܘܪܝܝܬܐ ܟܠܗ، ܗܘܬܘ ܒܪܝܟܐ ܠܝ ܥܕܬܐ ܕܝܘܬܬܐ ܕܐܠܗܐ ܬܪܟܐ، ܦܨܝܚܐ ܝܢܐ ܐܦܟܘ، ܐܠܗܐ ܛܘܪܠܟܘ، ܐܠܗܐ ܡܦܨܚܟܘ. ܢܩܚܪܬ ܐܒܘܢ ܡܥܠܝܐ ܬܘܕܝ ܠܝ ܣܘܥܪܘܬܬܟܘ، ܗܪܟܐ ܟܡܥܝܕܝܢܐ ܐܘ ܥܐܕܐ ܕܡܪܢ ܐܘ ܦܛܪܝܪܟܐ، ܡܪܢ ܡܪ ܐܬܢܣܝܘܣ ܐܦܪܝܡ ܬܪܝܢܐ، ܦܛܪܝܪܟܐ ܕܝ ܥܕܬܝܕܢ ܣܘܪܝܝܬܐ، ܟܡܝܢܐ ܩܡ ܡܪܢ ܡܢ ܩܒܪܐ، ܠܝ ܩܕܝܫܘܬܐ ܕܘܟܡܪܝܕܢ ܐܘ ܪܒܐ، ܘܥܐܕܐ ܒܪܝܟܐ ܐܠܗ ܘܠܝ ܥܕܬܐ ܣܘܪܝܝܬܐ ܕܥܠܡܐ ܟܠܗ. ܐܒܘܢ ܡܥܠܝܐ ܗܬ ܟܬܬ ܚܣܝܐ ܪܚܝܡܐ ܕܝ ܡܪܥܝܬܝܕܢ ܒܪܟܬܐ ܕܡܪܝܐ ܢܩܚܪܬܐ. ܥܐܕܐ ܒܪܝܟܐ، ܟܠ ܦܨܝܚܘܬܐ ܒܚܝܬܟܘ. ܟܡܥܝܕܝܢܐ ܐܘ ܥܐܕܐ ܕܐܚܘܢܘܢܢ ܕܘܡܘܬܒܐ ܕܝ ܥܕܬܐ، ܒܫܡܝܗ ܐܢ ܝܩܪ̈ܐ ܐܘ ܢܐܝܠ ܐܘ ܫܡܥܘܢ ܐܘ ܐܝܕܝܢ ܐܘ ܕܢܝܐܝܠ ܐܘ ܣܡܝ ܐܘ ܝܒܝܠ، ܡܝܩܪܬܐ ܕܝ ܝܘܠܝܐ ܕܝ ܐܠܝܙܒܬ، ܘܕܝ ܠܘܢܘܝ ܥܡܝ ܡܩܕܫܝܐ ܣܛܝܦܘ ܕܟܘܝܠܗ ܟܠܢܐ ܩܐ ܓܠܒܐ ܬܥܒܐ. ܟܡܥܝܕܝܢܐ ܐܘ ܥܐܕܐ ܕܡܠܦܢܝܕܢ ܕܟܘܝܠܗ ܓܠܒܐ ܬܥܒܐ، ܡܠܦܢܐ ܥܝܣܐ، ܡܠܦܢܐ ܠܚܕܐ ܘܟܠܗ ܐܢ ܡܠܦܢ̈ܐ ܕܟܡܥܘܢܢܗ ܟܠܢܐ ܩܐ ܒܘ ܙܒܢܐ ܕܟܘܝܠܗ. ܟܡܥܝܕܝܢܐ ܐܘ ܥܐܕܐ ܕܝ ܣܝܥܬܐ ܕܝ ܡܕܪܫܬܐ، ܕܝ ܣܝܥܬܐ ܕܘ ܚܘܕܪܐ، ܕܝ ܣܝܥܬܐ ܕܐܢ ܢܫ̈ܐ، ܕܝ ܣܝܥܬܐ ܕܝ ܥܠܝܡܘܬܐ، ܘܕܝ ܣܝܥܬܐ ܕܘ ܟܪܣ ܣܘܪܝܝܘܙܬ. ܟܡܝܢܐ ܢܩܚܪܬܐ ܩܡ ܡܪܢ ܡܢ ܩܒܪܐ، ܡܗܝܡܢܝܢܢ ܡܘܕܝܢܢ ܫܪܝܪܐܝܬ ܩܡ. ܥܐܕܐ ܒܪܝܟܐ ܢܩܚܪܬܐ ܠܟܠܟܘ، ܘܨܠܘܬܬܟܘ ܐܒܘܢ ܡܥܠܝܐ ܗܘܢ ܥܡ ܟܠܢ. ܢܩܚܪܬܐ ܒܫܡܐ ܕܝ ܥܕܬܐ ܕܝܘܠܕܬܐ ܘܒܫܡܝ ܟܘܡܢܐ ܒܪܟ ܡܪܝ ܒܫܝܢܐ ܒܫܠܡܐ، ܐܬܘܬܘ ܦܨܝܚܐ ܝܢܐ ܒܪܟ. ܡܢ ܥܠܡ ܘܥܠ ܕܪ ܕܪܝܢ ܬܫܒܚܬܐ. ܗܠܠܘܝܐ. ܡܢ ܡܠܟܐ ܘܚܫܢܐ ܕܚܘܣܝܐ ܠܥܒܕܝܗ ܡܪܐ ܐܠܗܐ، ܕܐܝܬ ܣܟܪܟܪܢ ܘܥܬܝܕܢܝܬܐ ܕܡܬܘܢ ܚܘܕܬܐ ܕܐܢܣܢ ܠܥܠܡܝܢ. ܐܡܝܢ. ܡܪܝܐ ܐܠܗܐ ܝܥܢܝ ܠܟܠ ܡܬܚܙܝܢܝܬܐ ܒܪܟ ܚܫܢܐ ܕܬܐܘܕܝ، ܕܢܟܒ ܡܣܦܪܐ ܘܕܡܐ ܝܩܝܪܐ، ܚܘܣܝܐ ܕܚܘܒܐ ܘܠܫܘܒܚܢܐ ܕܚܛܗ̈ܢ، ܘܠܓܠܝܘܬܐ ܕܐܩܙܡܝܟ ܡܪܢ ܘܐܠܗܢ ܠܥܠܡܝܢ. ܐܡܝܢ. ܡܪܚܡܘ ܕܐܠܗܐ ܪܒܐ، ܥܠ ܛܥܝܢܝ ܩܘܕܫܢ ܘܥܠ ܝܗܒܝܢ ܘܥܠ ܢܣܘܒܝܘܢ، ܘܥܠ ܟܠ ܡܢ ܕܠܒܫܬܐ ܘܬܩܒܘܢ، ܒܬܪܝܘܢ ܠܥܠܡܐ ܘܠܥܠܡ ܥܠܡܝܢ. ܫܘܒܚܢܐ، ܫܘܒܚܢܐ. ܡܪܢ ܘܐܠܗܢ ܦܪܘܩܐ ܕܝܢܢ ܝܫܘܥ ܡܫܝܚܐ ܠܥܠܡܝܢ ܫܘܒܚܢܐ. ܦܓܪܐ ܩܕܝܫܐ ܕܐܟܠܢܢ، ܘܕܡܐ ܡܚܣܝܢܐ ܕܫܬܝܢܢ، ܠܐ ܠܕܝܢܐ ܠܐ ܠܐܙܠܬܐ ܢܐܒܘܠܢ، ܐܠܐ ܠܚܝ̈ܐ ܘܠܦܘܪܩܢܐ ܕܟܠܢ ܪܚܡ ܥܠܝܢ. ܡܘܕܝܢܢ ܠܘܟ ܡܪܝܐ ܐܠܗܢ، ܪܒܐ ܐܝܬ ܡܕܝܢܢ ܛܝܒܘܬܟ، ܕܐܕܘܬܢ ܐܬܪܚܡ ܥܠܝܢ. ܡܢ ܡܘܦܝܢܢ ܠܛܒܘܬܝ ܕܘܟ ܐܠܗܝ ܕܝܢ ܘܒܣܝܡܐ ܥܠܦܘܬܐ ܕܦܘܪܩܢܐ ܕܚܠܨܢ ܕܗܒܠܘܟ ܠܢ، ܫܒܚܘܟ ܕܟܠܙܡ ܡܢܟܒ̈ܐ ܕܡܩܪܒ ܠܘܟ. ܟܕ ܕܥܝܦܝ ܕܢ ܟܕܟܝܒܢ ܣܘܕܝܢܐ ܘܡܘܕܝܢܐ ܡܫܒܚܝܢܐ ܠܘܟ. ܠܘ ܝܚܝܕܝܐ ܒܪܝܕܘܟ ܘܠܘ ܪܘܚܐ ܕܘܟ ܩܕܝܫܐ، ܐܕܐ ܘܒܟܠ ܙܒܢܐ ܘܠܥܠܡܝܢ. ܐܡܝܢ. ܪܚܡܘ. ܫܠܡܐ ܠܟܠܟܘܢ. ܥܡ ܪܘܚܐ ܕܝܠܘܟ. ܐܠܘܟ ܝܫܘܥ ܡܫܝܚܐ، ܘܟܡܘܕܝܢܐ ܘܡܬܟܫܦܝܢܐ ܠܛܒܘܬܝܕܘܟ ܘܠܪ̈ܚܡܝܕܘܟ ܟܕܢܐ ܓܠܒܐ. ܡܚܠܦ ܘܦܘܪܩܢܐ ܘܬܟܠܝܨܐ ܕܥܠܡܐ ܟܠܗ. ܡܚܠܦ ܘܢܛܪܢ ܕܐܢܝ ܕܗܒܐ ܚܝܝܢܐ ܘܐܪܚܐ ܕܐܢܝ ܒܝ. ܡܚܠܦ ܘܬܣܒܝܥܐ ܕܟܦܝܢܐ ܘܕܒܪܐ ܕܥܘܙܐ. ܡܚܠܦ ܐܝܣܥܪܘܬܐ ܘܦܠܩܐ ܕܟܐܒܐ ܘܒܘܝܝܐ ܕܟܠ ܐܝܢܐ ܕܟܕܢܐ ܡܥܝܩܐ. ܕܒܛܒܘܬܝܕܘܟ ܦܠܩܝܐ ܘܗܘܚܝܐ ܒܪ̈ܚܡܝܕܘܟ ܓܠܒܝܢܐ. ܒܪܟ ܠܥܡܝܕܘܟ ܘܢܛܪ ܘܡܣܬܪ ܠܝܘܪܬܘܬܝܕܘܟ ܒܨܠܝܒܝܕܘܟ ܘܙܟܝܐ ܕܟܬܝܐ ܓܠܒܐ. ܡܛܠ ܕܐܠܘܟ ܟܡܠܝܩܐ ܘܐܝܣܓܕܬܐ ܠܘܠܕܝܕܘܟ ܘܠܪܘܚܝܕܘܟ ܩܕܝܫܐ ܕܒܟܠ ܙܒܢܐ ܘܠܥܠܡܝܢ. ܐܡܝܢ. ܝܘܡܐ ܕܚܘܫܒܐ ܩܝܡ ܚܕܡܝܟܐ ܡܚܣܠܝ ܘܡܪܝܡ ܒܝܢ ܡܝ̈ܬܐ، ܫܘܒܚܐ ܪܒܐ ܕܠܓܬܝܡ. ܣܓܕܝܢܐ ܘܡܫܒܚܝܢܐ ܠܝ، ܢܚܬܣܡ ܠܗ ܦܘܪܩܢܐ ܠܐܪܥܢܐ ܘܠܫܡܝܢܐ، ܡܪܐ ܠܟܠܢ ܡܦܨܚ ܠܗ. ܡܪܢ ܐܬܪܚܡ ܥܠܝܢ، ܒܪܘܬ ܒܩܝܘܡܬܗ ܚܪܪ ܠܢ. ܡܫܝܚܐ ܕܒܩܝܡܬܗ ܦܪܩܢ، ܚܣܠܢ ܘܥܢܝܕܢ. ܙܠܘܢ ܠܫܠܡܐ ܟܕ ܚܘܕܝܬܘܢ، ܪܘܕܝܬܘܢ، ܘܥܠܡ ܐܝܢܐ ܕܡܝܢܐ ܡܘܕܝܢܘܬܐ.